ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ ܘܗܡܘܢܐ ܝܘܚ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚܐ ܘܣܠܡܬ، ܘܒܛܠܒܐ ܝܘܚ ܡܚܠܝܬܐ ܡܢ ܟܠ ܚܕ ܡܢܘܟܘܢ، ܡܣܒܒ ܐܕܝܘܡ ܚܘܪܙܢ ܡܘܪܟܠ ܗܘܐ ܠܗ، ܐܝܬ ܗܘܐ ܠܢ ܚܕܟܡܐ ܟܬܪ̈ܐ ܬܟܢܝܩܝ̈ܐ، ܐܝܢܐ ܡܢܕܪܫ ܥܡܘܟܘܢ ܝܘܚ ܘܪܒܐ ܒܚܕܝܐ ܝܘܚ ܘܐܝܬ ܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܓܘ ܫܘܪܝܐ ܪܒܢ ܓܗܬ ܠܗ ܠܡܕܟܘܪܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ، ܚܘܪܙܐ ܚܝܐ ܒܐܬܝܐ ܝܢܐ ܥܠ ܐܝܬܘܬܐ ܒܡܨܥܝܘܬܐ ܕܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ، ܗܘ ܕܝܠܗ ܓܘ ܐܬܪܐ ܕEngland. ܗܡ ܗܕܐ ܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܥܠ ܡܝܩܪܐ ܕܢܝܐܝܠ ܣܥܕܐ، ܗܘ ܕܝܠܗ ܡܚܙܘܝܐ ܚܘܒܐ ܘܣܢܕܬܐ ܩܐ ܗܓܝܢܐ ܐܬܘܪܝܐ، ܘܗܡ ܗܕܐ ܡܝܩܪܐ ܐܛܠܐ ܝܘܚܢܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܘܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ، ܥܡܝ ܝܠܗ ܡܠܦܢܐ ܡܘܚܒܐ، ܥܒܘܕܐ ܟܫܝܪܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܝܩܪܐ ܣܡܝܪ ܚܘܫܒܐ، ܘܐܪܚܐ ܕܐܝܩܪܐ ܕܚܘܪܙܐ ܕܐܕܝܘܡ ܝܠܗ ܡܚܘܪܐ، ܝܠܗ ܓܠܝܘܢܝܐ، ܝܠܗ ܝܗܘܕܝܐ، ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ ܘܬܘܕܝܬܢܝܐ، ܡܝܩܪܐ ܥܕܝܠ ܕܢܘ. ܐܕܝܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ ܟܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܕܪܝܢ ܫܠܡܐ ܡܢ ܩܕܡܝܬܐ ܥܠ ܡܝܩܪܐ ܣܡܝܪ ܚܘܫܒܐ، ܘܡܢ ܒܬܪ ܗܕܐ ܩܒܠܚ ܠܗ ܒܫܝܢܐ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܡܝܩܪܐ ܥܕܝܠ ܕܢܘ. ܫܠܡܐ ܥܠܘܟܘܢ ܘܪܒܐ ܒܚܕܝܐ ܝܘܚ ܩܕ ܐܕܝܘܡ ܝܬܘܢ ܥܡܢ ܡܝܩܪܐ ܥܕܝܠ. ܗܘܝܬ ܒܣܝܡܬܐ ܪܒܐ، ܒܫܝܢܐ ܘܒܫܠܡܐ ܡܝܩܪܬܐ ܓܢܐ ܘܡܝܩܪܐ ܣܡܝܪ ܘܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܘܗܘܝܬܘܢ ܒܣܝܡ̈ܐ ܪܒܐ، ܐܝܬ ܠܝ ܐܝܩܪܐ ܘܫܘܗܪܐ ܓܘ ܕܐܝܐ ܬܦܩܬܐ. ܒܣܝܡܐ ܪܒܐ. ܪܒܝ ܣܡܝܪ. ܚܬܐ ܝܩܝܪܬܐ ܓܢܐ، ܩܪܝܬ ܠܝ ܟܫܝܪܐ، ܒܣ ܐܝܬ ܒܫܘܬ ܟܫܝܪܬܐ ܪܒܐ ܕܡܬܘܝܐ ܡܢ ܕܐܢܟ ܩܐ ܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܗܘܝܬ ܒܣܝܡܬܐ ܪܒܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܝ ܩܐ ܟܠܗ ܒܢܝ̈ ܐܘܡܬܝ ܓܘ ܕܘܟܬܐ ܕܝܢܐ. ܐܕܝܘܡ ܝܘܡܐ ܐܢܐ ܝܬܝܒܐ ܝܘܢ ܩܡ ܬܪܥܐ، ܣܒܒ ܪܒܐ ܚܡܐ ܝܠܗ ܠܐܟܐ ܟܣܠܢ ܓܘ ܡܠܟܘܬܐ ܕܣܘܝܕܢ، ܝܠܗ ܕܪܓܐ ܕܫܚܝܢܘܬܐ ܡܛܝܬܐ ܝܠܗ 31، ܘܠܐܟܐ ܠܐ ܡܛܝܐ ܪܒܐ ܗܕܟܐ ܒܨܘܪܐ. ܡܢ ܗܕܟܐ ܠܝܬ ܠܢ ܡܩܝܪܢܬܐ ܕܗܘܐ ܠܓܘܝܐ، ܓܘܝܐ ܚܡܐ ܝܠܗ، ܡܢ ܗܕܟܐ ܟܬܒ ܠܝ ܠܐܟܐ ܩܡ ܬܪܥܐ، ܐܝܬ ܠܝ ܣܒܪܐ ܒܬ ܓܘ ܕܫܘܠܐ ܕܠܐ ܗܘܐ ܠܢ ܩܛܪ̈ܐ ܓܘ ܕܐܝܐ ܦܪܣܬܢ. ܡܢܕܝ ܬܪܝ، ܩܒܘܠܘܢ ܒܫܝܢܐ ܐܚܘܢܝ ܡܝܩܪܐ ܪܒܝ ܥܕܝܠ ܕܢܘ، ܪܒܐ ܐܝܩܪܐ ܝܠܗ ܕܐܬܐ ܠܘܟ ܥܡܢ ܓܘ ܕܐܝܐ ܬܦܩܬܐ ܕܐܕܝܘܡ. ܐܚܢܢ ܐܡܝܢܐܝܬ ܟܐ ܡܫܪܚ، ܟܐ ܒܘܩܪܢ ܒܡܕܥܢܬܐ ܝܢ ܡܕܝܥܬܐ ܒܘܬ ܓܢܐ، ܘܗܕܟ ܒܛܠܒܘܢ ܡܢ ܡܝܩܪܘܬܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܥܕܝܠ ܕܢܘ، ܐܝܟܐ ܝܬܘܢ ܗܘܝܐ، ܐܝܟܐ ܝܬܘܢ ܚܝܐ، ܘܕܐܟܝ ܗܘܐ ܠܗ ܚܪܬܐ ܗܘܐ ܠܘܟܘܢ ܓܘ ܡܕܝܢܬܐ ܕܣܝܕܢܝ، ܒܐܬܪܐ ܕܐܘܣܬܪܠܝܐ، ܘܗܪ ܗܕܟ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܪܗܛܐ ܕܩܪܝܢܘܟܘܢ ܓܘ ܡܕܪ̈ܫܝܬܐ ܦܪ̈ܝܫܐ، ܘܪܗܛܐ ܕܦܘܠܚܢܢܘܟܘܢ. ܦܩܕܘܢ، ܡܝܩܪܐ ܥܕܝܠ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܗܠܒܬ ܒܗܦܟܐ ܐܚܢܢ ܠܐܟܐ ܩܪܬܐ ܝܠܗ ܒܗܦܟܐ ܕܝܘܟܘܢ. ܐܢܐ ܥܕܝܠ ܕܢܘ ܝܘܢ، ܒܪܝܐ ܝܘܢ ܓܘ ܡܘܨܠ، ܡܕܝܢܬܐ ܕܡܘܨܠ، ܓܘ ܢܝܢܘܐ، ܒܫܢܬܐ ܕ1956. ܓܘ ܡܕܪܫܬܐ ܫܪܘܝܬܐ ܩܪܝܐ ܓܘ ܗܪ ܓܘ ܡܘܨܠ ܒܓܢܐ، ܒܫܢܬܐ ܕܦܪܩ ܠܝ ܫܪܘܝܬܐ، ܡܕܪܫܬܐ ܫܪܘܝܬܐ، ܥܒܝܪܝ ܓܘ ܒܝܬ ܕܪܫܐ ܟܗܢܝܐ ܩܐ ܕܦܝܫܢ ܗܘܐ ܩܫܐ، ܩܪܐ ܠܝ ܬܡܐ 4 ܫܢ̈ܐ ܘܚܪܬܐ ܦܠܛ ܠܝ، ܗܠܒܬ ܬܡܐ ܩܪܐ ܠܢ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܣܒܒ ܡܕܒܪܢܘܬܐ ܕܐܘܐ ܒܝܬ ܕܪܫܐ ܝܗܘܐ ܒܝܕ ܐܒܗ̈ܐ ܕܘܡܝܢܝܟܝ̈ܐ، ܩܪܐ ܠܢ ܠܫܢܐ ܦܪܢܣܝܐ، ܩܪܐ ܠܢ ܠܫܢܐ ܕܝܢ، ܠܫܢܐ ܕܓܢܢ، ܘܩܪܐ ܠܢ ܡܢ ܕإنجليزي ܩܪܐ ܗܘܐ ܠܢ ܠܫܢܐ ܥܪܒܝܐ ܒܦܪܝܫܘܬܐ، ܝܥܢܝ قواعد ܘܐܢܐ ܡܢܕܝܢ̈ܐ، ܛܘܪܣ ܡܡܠܠܐ ܕܐܢܐ ܠܫܢ̈ܐ. ܒܬܪ ܐܪܒܥ ܫܢ̈ܐ ܠܝ ܡܢ ܒܝܬ ܕܪܫܐ، ܡܬܡܡ ܠܝ ثانوية، ܝܥܢܝ ܗܪ ܓܘ ܡܘܨܠ، ܘܚܪܬܐ ܚܫ ܗܘܐ ܠܝ ܠܒܓܕܕ ܒܫܢܬܐ ܕ1978، 79، ܩܐ ܩܪܝܢܐ ܓܘ ܒܝܬ ܨܘܒܐ ܕܒܓܕܕ، ܓܘ ܟܠܢܝܬܐ ܕܐܡܢ̈ܐ ܫܦܝܪ̈ܐ، ܘܩܪܐ ܠܝ ܒܦܪܝܫܘܬܐ ܒܝܡܐ ܕܫܒܪ̈ܐ. ܬܡܡ ܗܘܐ ܠܝ ܒܬܪ ܚܕ ܐܪܒܥ ܚܡܫܐ ܫܢ̈ܐ ܡܢ ܐܝܟ ܩܪܘܬܢܐ ܓܘ ܓܝܣܐ ܥܝܪܩܝܐ، ܥܕܢܐ ܕܦܠܫܐ ܕܐܝܪܢ ܘܥܝܪܩ. ܚܪܬܐ ܦܠܛ ܗܘܐ ܠܢ ܩܐ ܕܡܬܡܡܢ ܗܘܐ ܕܘܪܫܐ ܕܝܝ ܠماجستير، ܘܫܩܠ ܗܘܐ ܠܝ ماجستير ܗܪ ܓܘ ܐܡܢ̈ܐ ܕܫܒܪ̈ܐ، ܟܬܒܬܐ ܓܘ ܒܝܡܐ ܕܡܘܩܪܒܐ ܓܘ ܥܝܪܩ، ܒܝܡܐ ܕܫܒܪ̈ܐ. ܗܝܓܗ ܚܒܛ ܗܘܐ ܠܢ ܡܢ ܚܒܪ̈ܢܐ ܓܘ ܒܓܕܕ، ܓܘ ܒܝܬ ܣܡܟ̈ܐ ܕܬܡܐ ܘܒܦܪܝܫܘܬܐ ܓܘ ܟܢܘܫܬܐ ܕܐܫܘܪ ܒܢܝܦܠ، ܥܡ ܣܦܪ̈ܐ ܘܣܝܘܡ̈ܐ ܓܘ ܚܘܝܕܐ ܥܝܪܩܝܐ ܘܚܘܝܕܐ ܣܘܪܝܝܐ، ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܘܫܩܠ ܠܢ ܝܗܒܠ ܠܢ ܡܘܚܕܕܐ ܘܝܠܘܦ̈ܐ ܐܬܘܪ̈ܝܐ ܓܘ ܟܠܗ ܒܝܬ ܨܘܒܐ ܕܒܓܕܕ، ܒܝܬ ܨܘܒܐ ܕمستنصرية ܘتكنولوجية، ܦܠܛܚ ܗܘܐ ܚܕܟܡܐ ܓܗ̈ܐ ܡܘܚܕܕܐ ܚܕ ܚܘܦܛܐ، ܡܩܪܒܚ ܗܘܐ ܚܕܟܡܐ ܡܢܕܝܢ̈ܐ، ܝܥܢܝ ܒܥܕܢܐ ܡܘܩܪܒܐ ܠܢ ܚܕ ܚܙܘܐ ܕܪܡܝܐ، ܐܢܐ ܘܚܕ ܚܒܪܝ ܝܠܗ ܐܕܝܐ ܒܐܪܝܙܘܢܐ، ܡܝܩܪܐ ܙܝܢ ܣܛܘܪܣ، ܛܒܬܐ ܬܟܪܝ ܠܗ. ܡܢ ܕܗܝܓܗ ܡܫܘܪܐ ܗܘܐ ܠܝ ܩܪܝܐ ܘܟܬܒܐ ܘܥܒܕ ܠܢ ܚܘܦܛܐ ܪܒܐ ܒܡܕܒܪܢܘܬܐ ܓܘ ܟܢܘܫܬܐ ܕܐܫܘܪ ܒܢܝܦܠ، ܐܝܬ ܗܘܐ ܡܟܘܦܫܬܐ ܟܠܗ ܡܘܪܕܢܐ ܘܣܦܪ̈ܐ ܘܣܝܘܡ̈ܐ، ܐܝܬ ܗܘܐ ܚܕ ܩܢܛܪܘܢ ܘܥܒܕ ܠܗ ܚܕ ܓܡܥܬܐ ܕܟܠܗ ܡܘܪܕܢܐ ܓܘ ܥܝܪܩ، ܓܘ ܛܘܪܐ، ܓܘ ܕܫܬܐ ܕܢܝܢܘܐ، ܓܘ ܒܓܕܕ، ܟܠܗ ܡܘܚܕܕܐ ܝܘܚ ܗܘܐ ܦܠܚܐ، ܩܡ ܐܣܪܐ ܠܢ ܒܘܚܕܕܐ، ܘܗܝܓܗ ܝܥܢܝ ܦܘܠܚܢ̈ܐ، ܫܘܫܛ̈ܐ، ܘܒܫܢܬܐ ܕ2004، ܒܬܪ ܡܐ ܕܥܒܕ ܗܘܐ ܠܝ ܡܕܒܪܢܘܬܐ ܕܬܠܦܙܝܘܢ ܐܫܘܪ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܒܓܕܕ، ܦܠܛ ܗܘܐ ܠܝ ܠܣܘܪܝܐ، ܗܘܐ ܠܢ ܬܡܐ ܬܠܬܐ ܫܢ̈ܐ، ܘܚܪܬܐ 2007 ܡܛܐ ܗܘܐ ܠܢ ܠܐܘܣܬܪܠܝܐ، ܘܗܠ ܐܕܝܘܡ ܝܘܚ ܒܚܦܘܛܐ، ܘܠܐ ܡܚܦܘܠܐ ܡܢ ܟܠ ܛܠܒܬܐ ܘܟܝܬܐ ܡܢ ܛܘܟܣ̈ܐ، ܡܢ ܫܘܬܐܣ̈ܐ، ܒܡܩܪܒܬܐ ܕܫܥܪ̈ܐ ܕܚܘܦܛ̈ܐ ܐܚܪ̈ܢܐ، ܐܝܐ ܒܓܕܝܡܘܬܐ ܐܘܐ ܝܘܢ. ܒܣܝܡܐ، ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܐܚܘܢܝ ܪܒܝ ܥܕܠ. ܚܬܐ ܓܢܐ. ܒܣܝܡܐ ܪܒܐ ܡܝܩܪܐ ܥܕܠ، ܪܒܐ ܡܘܕܥܢܘܬܐ ܩܕܡܬܐ ܝܗܒܠ ܠܘܟܘܢ ܒܘܬ ܓܢܘܟܘܢ، ܘܡܘܡܛܝ ܠܢ ܡܚܙܚ ܗܘܐ ܚܕܟܡܐ ܫܟܠ̈ܐ ܩܕ ܡܛܝ ܠܗܘܢ ܥܠ ܐܝܕܢ ܒܡܨܥܝܘܬܐ ܕܝܘܟܘܢ. ܐܕܝܐ ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܗܘ ܠܫܢܐ ܟܡ ܒܣܝܡܐ، ܠܫܢܐ ܕܝܡܐ. ܐܝܡܢ ܝܠܝܦܘܬܘܢ، ܕܐܟܝ ܝܠܝܦܘܬܘܢ، ܘܗܘܝܘܟܘܢ ܠܗ ܟܬܪܐ ܝܢ ܠܐ؟ ܗܩܕܡ. ܘܓܘ ܡܘܕܝ ܡܕܪܫܝܬܐ؟ ܒܣܝܡܬܐ ܪܒܐ ܥܠ ܐܘܐ ܒܘܩܪܐ. ܗܠܒܬ ܡܘܕܟܪܝ ܒܫܘܪܝܐ ܩܕ ܓܘ ܒܝܬ ܕܪܫܐ ܟܗܢܝܐ ܓܘ ܡܘܨܠ ܩܪܐ ܗܘܐ ܠܝ ܠܫܢܐ ܝܡܝܐ. ܚܪܬܐ ܡܫܘܪܐ ܗܘܐ ܠܝ ܐܝܟ ܟܕ ܝܘܢ ܗܘܐ ܝܠܘܦܐ، ܐܝܓܗ ܕܥܒܝܪܝ ܓܘ ܥܕܬܐ، ܡܫܘܪܐ ܠܝ ܡܩܪܘܝܐ ܝܠ̈ܐ ܙܥܘܪ̈ܐ ܒܡܕܪܫܬܐ ܫܪܘܝܬܐ، ܡܩܪܘܝܐ ܓܘ عطل، ܝܥܢܝ ܓܘ عطلة ܒܛܠܢܐ، ܡܩܪܘܝܐ ܠܗܢ ܝܘܠܦܢܐ ܡܫܝܚܝܐ ܘܡܢ ܕܠܫܢܐ، ܝܥܢܝ ܩܪܝܬܐ ܘܟܬܒܬܐ. ܚܪܬܐ ܓܘ ܒܝܬܐ ܐܚܢܢ ܗܪ ܗܡܙܡܬܢ ܝܠܗ ܣܘܪܬ، ܡܢ ܝܡܝ ܘܒܒܝ. ܐܚܢܢ ܒܫܪܫܐ ܕܝܢ ܝܠܗ ܡܢ ܡܬܐ ܕܒܝܪܬܐ، ܝܠܗ ܚܕܐ ܡܬܐ ܙܥܘܪܬܐ ܪܒܐ، ܓܘ ܡܫܛܚܐ ܕܪܘܣܬܩܐ ܕܫܝܚܢ، ܝܥܢܝ ܥܣܦܢܝ، ܘܫܢܬܐ ܕ56 ܐܚܢܢ ܨܠܝܐ ܝܘܚ ܠܡܘܨܠ، ܘ40 ܫܢܬܐ ܐܢܐ ܝܘܢ ܒܪܝܐ ܓܘ، ܘܚܒܝܛܚ ܬܡܐ ܡܢ ܚܕܟܡܐ ܒܝܬܘ̈ܬܐ ܕܗܘܝ ܗܘܘ ܡܬܘܬܒ̈ܐ، ܝܥܢܝ ܥܪܝܩܐ ܡܢ ܡܬܘ̈ܬܐ ܘܐܬܝܐ ܬܡܐ ܗܪ ܒܠܫܢܐ ܣܘܪܬ، ܚܘܪ̈ܢܐ، ܢܫܘ̈ܬܐ، ܚܙܡܢ̈ܐ. ܚܪܬܐ ܐܝܓܗ ܕܗܘܐ ܠܢ ܓܘ ܒܓܕܕ، ܐܝܓܗ ܕܚܫ ܠܝ ܠܒܓܕܕ، ܬܦܩ ܠܝ ܒܐܢ ܣܦܪ̈ܐ ܘܣܝܘܡ̈ܐ ܓܘܪ̈ܐ، ܐܠܝܣ ܡܬܝ، ܐܕܝܒ ܓܘܓܐ، ܪܘܒܝܢ ܒܝܬ ܫܡܘܐܝܠ، ܘܝܠܝܡ ܐܘܫܥܢܐ، ܢܡܪܘܕ ܨܠܝܒܘ، ܐܢܝ ܕܐܝܬ ܗܘܐ ܠܗܘܢ ܢܣܝܢܐ ܓܘ ܟܬܒܬܐ ܩܐ ܡܢܝ ܘܩܡ ܗܝܪܝ ܠܝ ܘܩܡ ܝܗܒܝ ܠܝ ܠܒܐ ܩܕ ܡܫܪܢ ܟܬܒܢ ܐܘܦ ܐܢܐ ܓܘ ܕܐܘܐ ܠܫܢܐ. ܐܢܐ ܟܬܒܢ ܒܠܫܢܐ ܥܪܒܝ ܪܒܐ، ܐܝܢܐ ܒܦܪܝܫܘܬܐ ܡܢܚܐ ܕܝܘܢܢ ܗܘܙܝܐ ܛܠܒ ܠܝ ܟܕ ܗܘܐ ܓܘ ܣܝܥܬܐ ܕܣܝܘܡܘܬܐ ܕܡܓܠܬܐ ܕܚܘܝܕܐ ܕܣܦܪܐ ܣܘܪܝܝܐ، ܛܠܒ ܠܗ ܡܢܝ ܚܕ ܡܫܘܚܬܐ ܕܟܬܒܢܗ، ܘܟܬܝܒܐ ܘܬܘܠܢ ܕܪܫܠܢ ܡܚܕܕܐ ܘܩܡ ܐܡܪ ܠܝ ܚܕܟܡܐ ܪ̈ܙܐ ܕܟܬܒܬܐ ܘܚܕܟܡܐ ܡܢܕܝܢ̈ܐ ܩܕ ܡܕܪܣܚ ܠܗ ܐܢ ܚܠܛܬ ܘܢܦܝܠܐ ܓܘܗ. ܗܝܓܗ ܦܠܛ ܗܘܐ ܠܗ ܒܫܢܬܐ 81، ܦܠܛ ܗܘܐ ܠܗ ܐܝ ܡܫܘܚܬܐ ܩܕܡܝܬܐ ܕܝܘܢ ܟܬܝܒܐ ܠܗ ܒܣܘܪܬ ܓܘ ܡܓܠܬܐ. ܘܒܬܪ ܕܗܝܓܗ ܦܝܫܠܗ ܠܝ ܠܒܐ ܩܕ ܟܬܒܢ، ܩܕ ܬܡܡܢ ܐܘܐ ܪܚܛܐ ܘܐܘܐ ܡܙܠܬܐ ܕܟܬܒܬܐ ܒܠܫܢܐ ܕܝܢ، ܐܘܐ ܠܫܢܐ ܕܝܠܗ، ܡܐ ܐܡܪܢ، ܝܥܢܝ ܝܠܗ ܚܕ ܣܗܡܐ ܡܢ ܠܒܢ، ܚܕ ܩܛܥܐ ܡܢ ܠܒܢ. ܡܢ ܗܕܟ ܗܘܐ ܠܝ ܡܚܦܛܢܐ ܩܕ ܟܬܒܢ ܠܐ ܒܣ ܫܥܪ̈ܐ، ܡܣܒܒ ܪܒܐ ܟܬܒܝ ܫܥܪ̈ܐ، ܡܫܘܪܐ ܠܝ ܟܬܒܐ ܡܢܕܝܢ̈ܐ ܐܚܪ̈ܢܐ، ܛܐܠܝܬ̈ܐ، ܬܘܢܝ̈ܐ ܝܪ̈ܝܟܐ، ܟܬܒ ܠܝ ܫܥܪܐ ܬܐ ܫܒܪ̈ܐ، ܟܬܒ ܠܝ ܬܘܢܝܬܐ ܬܐ ܫܒܪ̈ܐ، ܡܓܘܪܒ ܠܢ ܟܠ ܕܐܟܝ ܬܘܝܐ ܩܕ ܡܠܚ ܣܦܝܩܘܬܐ ܕܐܝܬ ܓܘ ܚܩܠܐ ܕܣܦܪܝܘܬܐ ܕܝܢ. ܥܕܬܐ ܝܗܘܐ ܚܕ ܣܗܡܐ ܡܢ ܐܢ ܣܗܡܐ ܕܗܘܐ ܠܒܐ ܒܙܘܕܐ ܘܩܡ ܝܗܒܐ ܠܢ ܡܘܕܥܢܘܬܐ ܒܙܘܕܐ، ܡܣܒܒ ܝܢ ܗܘܐ ܩܪܝܐ ܓܘ ܣܡܝܢܪ، ܓܘ ܒܝܬ ܕܪܫܐ ܟܗܢܝܐ، ܘܡܢ ܕܗܝܓܗ ܝܘܢ ܡܫܡܘܫܐ ܓܘ ܥܕܬܐ. ܗܪ ܓܘ ܥܕܬܐ ܐܢܐ ܟܬܒ̈ܐ ܘܡܢܕܝܢ̈ܐ، ܝܥܢܝ، ܗܘܐ ܠܗ ܩܐܠܢ ܡܘܕܥܢܘܬܐ ܒܘܫ ܥܡܩܘܬܐ ܓܘ ܠܫܢܐ. ܪܒܐ ܡܕܥܢܘܬܐ ܛܝܡܢܬܐ ܡܘܩܪܒ ܠܘܟܘܢ ܪܒܝ ܥܕܠ. ܘܗܕܝܐ ܐܢܐ ܐܝܬܠܝ ܚܕ ܡܢܝܢܐ ܕܒܘܩܪ̈ܐ ܥܠ ܡܫܘܚܬܐ. ܝܕܥܢ ܟܬܝܒܐ ܝܬܘܢ ܘܦܪܝܣܐ ܝܬܘܢ ܚܕ ܡܢܝܢܐ ܕܟܘܢܫ ܡܘܫܚܬܐ. ܐܢܐ ܡܛܝܐ ܝܠܗ ܠܐܝܕܝ ܐܗܐ ܟܘܢܫ ܡܘܫܚܬܐ ܬܚܘܬ ܟܘܢܝܐ ܚܛܛ̈ܐ ܕܟܝܢܝ، ܛܠܝܒܘܢ ܗܘܐ ܠܗ ܡܢ lulu.com. ܘܗܕܝܐ ܒܚܫܒܢ ܡܫܪܚ ܠܗ ܕܫܡܥܚ ܛܘܦܣܐ ܕܚܕܐ ܡܫܘܚܬܐ، ܫܡܥܚ ܚܕܐ ܡܫܘܚܬܐ ܛܘܦܣܐ ܕܡܘܫܚܬܐ ܕܪܒܝ ܥܕܠ. ܚܬܐ ܓܢܐ، ܡܨܚ ܫܡܥܚ ܚܕܐ ܡܫܘܚܬܐ؟ ܡܫܘܚܬܝ ܝܠܗ ܢܘܪܐ ܕܡܚܪܐ. ܡܚܠܘܢ ܡܘܫܚܬܐ ܘܡܚܪܐ، ܠܐ، ܠܐ ܡܡܪܘܬܘܢ ܐܬܪܐ. ܡܚܠܘܢ ܡܘܫܚܬܐ ܘܡܚܪܐ، ܠܐ، ܠܐ ܡܡܪܘܬܘܢ ܐܬܪܐ. ܠܒܚ ܠܗ ܒܗܘܢܐ ܣܒܪܐ ܕܙܒܢܐ، ܡܛܘܠ ܠܫܢܐ، ܚܫܢܐ، ܕܪܒܢܐ، ܡܨܠܢ ܐܝܟ ܓܘܡܪܐ، ܛܟܣܐ ܕܡܕܚ ܢܘܪܐ ܕܫܥܪܐ. ܓܘ ܫܥܪܝ ܩܦܝܬܐ ܦܠܫܐ ܥܡ ܢܩܫܬܐ، ܢܩܫܬܐ ܡܚܝܐ ܠܒܝ ܘܠܒܐ. ܡܫܚܠܦܐ ܢܩܫܬܐ ܠܢܫܩܬܐ، ܢܫܩܬܐ ܥܒܕ ܠܗ ܐܠܝ ܕܝܫܬܐ، ܘܠܒܚ ܠܗ ܒܓܪܐ ܢܘܪܐ ܕܫܥܪܐ ܘܚܝܐ ܠܝ ܚܝܪܐ. ܡܩܕܘܢ ܡܘܫܚܬܐ ܘܡܚܪܐ، ܠܐ، ܠܐ ܡܡܠܘܬܘܢ ܥܦܪܐ. ܡܩܕܘܢ ܚܝ̈ܐ ܘܦܪܩܘ ܠܝ، ܡܩܕܘܢ ܩܢܝ̈ܐ ܘܡܣܪܩܘ ܠܝ، ܡܣܪܩܘ ܡܢ ܐܪܥܐ ܕܝܘܬܐ، ܒܨܠܝܒܝ ܘܒܚܢܛܦܬܐ ܕܕܡܐ، ܒܬܩܢܢ ܫܥܪܐ ܘܒܚܝܢ ܚܝܪܐ. ܠܐ ܥܒܕ ܠܗ ܫܒܘܩ ܡܢ ܡܚܪܐ. ܐܢ ܝܠܗ ܡܚܪܐ ܗܕܟܐ، ܚܘܙܝ ܡܚܘܪܐ ܗܘܢ ܗܘܐ، ܕܩܡ ܥܡܠܝܩܐ ܟܠܢ ܗܘܐ، ܒܗܝ ܡܕܝܢܝܘܬܝ ܘܠܫܢܐ ܥܬܝܪܬܐ ܝܠܗ ܘܕܪܡܢܐ. ܛܪܘܕܘܢ ܡܢ ܡܕܝܢܘܟܘܢ ܡܚܘܪܐ، ܒܗܝ ܕܠܝܬ ܟܪܡܐ، ܕܙܪܥܚ ܒܝܬܢܝܬܐ ܘܩܝܡܐ ܫܠܡܐ. ܛܪܘܕܘܢ ܡܢ ܡܕܝܢܘܟܘܢ ܡܚܘܪܐ، ܒܗܝ ܕܟܠܗ ܐܬܪܐ ܦܝܫܠܗ ܩܛܡܐ ܘܫܚܘܪܐ. ܒܢܝ̈ ܐܬܪܝ ܚܙܩ ܠܗܘܢ، ܒܢܝ̈ ܐܬܪܝ ܚܙܩ ܠܗܘܢ ܨܘܒ ܓܠܘܬܐ، ܘܕܘܟܪܢܐ ܫܒܩ ܠܗܘܢ ܥܠ ܬܪܥܐ ܘܙܩܘܦܬܐ. ܫܥܪܝ ܘܡܡܠܝ ܪܫܡ ܠܗܘܢ ܚܐܪܘܬܝ ܥܠ ܬܪܥܐ ܘܓܘܕܢ̈ܐ ܬܡܐ. ܡܢܗܘܢ ܒܩܥ ܠܗܘܢ ܓܘܡܪܐ ܕܕܡܝ، ܠܒܚ ܠܗ ܫܥܪܐ ܘܚܝܐ ܠܝ ܚܝܪܐ. ܡܩܕܘܢ ܡܘܫܚܬܐ ܘܡܚܪܐ، ܠܐ، ܠܐ ܡܡܠܘܬܘܢ ܐܬܪܐ. ܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܘܟܘܢ ܡܚܘܪܐ ܡܘܚܒܐ. ܐܝܟ ܕܚܙܐ ܠܢ ܓܘ ܕܐܝܐ ܡܫܘܚܬܐ، ܘܐܦ ܓܘ ܕܐܗܐ ܟܘܢܫ ܡܘܫܚܬܐ، ܒܟܬܒܐ ܝܬܘܢ ܡܚܪܐ ܫܪܝܐ، ܝܢ ܚܐܪܐ، ܝܢ ܒܕܝܪܐ، ܡܐ ܐܡܪܝ ܠܗ. ܟܕ ܝܕܥܚ ܐܝܬܠܢ ܬܪܝ ܐܕܫ̈ܐ ܕܡܚܪܐ، ܚܕ ܝܠܗ ܡܚܪܐ ܟܠܣܝܟܝܐ، ܝܢ ܗܘ ܕܗܘܐ ܒܩܦܝܬܐ، ܘܐܝܬܠܢ ܡܚܪܐ ܒܕܝܪܐ، ܝܢ ܡܚܪܐ ܚܐܪܐ. ܠܐܟܐ ܚܙܝܐ ܝܘܢ ܟܕ ܟܬܒܐ ܝܬܘܢ ܡܚܪܐ ܚܐܪܐ. ܡܨܬ ܝܗܒܬ ܠܢ ܥܠܬܐ ܩܡܘܕܝ ܡܓܘܒܐ ܠܘܟܘܢ ܐܗܐ ܐܕܫܐ ܕܡܚܪܐ ܩܕ ܟܬܒܝܬܘܢ ܒܝܗ؟ ܐܘܐ ܒܘܩܪܐ ܝܠܗ ܐܘܡܢܝܐ ܘܥܡܘܩܐ ܝܠܗ ܓܘ ܐܘܡܢܘܬܐ ܕܫܥܪܐ. ܒܣܝܡܐ ܪܒܐ ܠܐܘܐ ܒܘܩܪܐ. ܟܬܒܬܐ ܕܫܥܪܐ ܗܠܒܬ ܟܠܣܝܟܝܐ ܝܠܗ ܐܝܟ ܕܝܕܥܚ ܡܢ ܐܝܟ ܠܫܢ̈ܐ ܐܚܪ̈ܢܐ ܐܝܬ ܟܠܣܝܟܝܐ ܩܕ ܝܠܗ ܟܝܠܐ ܘܩܦܝܬܐ ܘܩܢܘܢ̈ܐ ܕܝܣܪܝ ܠܗ ܡܚܘܪܐ ܩܕ ܟܬܒ ܓܘ ܚܕ ܫܒܝܠܐ ܘܠܐ ܦܠܛ ܡܢܗ، ܘܒܦܪܝܫܘܬܐ ܐܢ ܐܡܘܬ̈ܐ ܕܝܠܗ ܩܪܝܒܐ ܠܠܫܢܢ ܐܝܟ ܠܫܢܐ ܥܪܒܝܐ، ܕܚܝܐ ܡܢܝܗܝ ܓܘ ܐܬܪܐ ܕܡܕܢܚܐ ܡܨܥܝܐ، ܐܢܝ ܐܝܬܠܗܘܢ ܫܥܪܐ ܟܠܣܝܟܝܐ، ܐܝܬ ܒܗ ܩܢܘܢ̈ܐ ܪܒܐ ܩܫܝ̈ܐ ܘܪܒܐ ܥܣܩܐ ܠܟܬܒܬܐ ܓܘܝܗܝ. ܐܚܢܢ ܟܠܣܝܟܝܐ ܕܝܢ ܝܗܘܐ ܚܕܟܡܐ ܒܘܫ ܣܢܝܬ، ܒܘܫ ܝܗܘܐ ܕܪܝܐ ܓܘ ܚܕܟܡܐ ܩܠܒ̈ܐ، ܒܢܝܐ ܠܗܘܙܐ، ܠܐ ܒܢܝܐ ܠܐܝܐ ܬܢܝܬܐ ܩܛܥܚ ܠܗ ܘܡܠܚܝܡܚ ܠܗ ܡܢ ܐܬܪܐ ܐܚܪܢܐ، ܝܢ ܡܠܚܝܡܚ ܠܗ ܡܢ ܬܢܝܬܐ ܐܚܪܬܐ. ܐܢܐ ܓܘ ܠܫܢܐ ܥܪܒܝܐ ܐܝܬ ܗܕܟ ܡܢܕܝ ܘܝܗܒܝ ܠܗ ܚܕܟܡܐ مصطلح، ܚܕܟܡܐ ܫܡܢ̈ܐ ܩܐ ܕܐܢܐ ܚܫܚܬܐ ܕܝܠܗ ܬܪܘܨܐ ܠܗ ܘܡܬܘܒܐ ܩܢܘܢ̈ܐ ܦܪ̈ܝܫܐ ܓܘ ܟܠ ܒܝܬܐ، ܕܐܝܬ ܬܪܝ ܩܥܒܐ، ܐܘ ܩܕܡܝܐ ܘܐܘ ܬܪܝܢܐ، ܘܒܢܝܐ ܝܠܗ ܟܠ ܚܕ ܡܢܝܗܝ ܝܠܗ ܒܢܝܐ ܠܚܕܟܡܐ ܩܢܘܢ̈ܐ ܩܕ ܡܚܘܪܐ ܓܪܓ ܐܙܠ ܒܬܪܝܗܝ. ܐܚܢܢ ܡܫܘܚܬܐ ܕܝܢ ܡܢ ܐܟܕܝܐ ܘܣܘܡܪܝܐ ܐܝܟ ܕܐܡܪܝ ܒܨܘܝܐ، ܝܠܗ ܒܢܝܐ ܠܗܘܙܐ، ܝܥܢܝ ܒܢܝܐ ܐܝܟ ܕܐܝܓܗ ܕܝܠܗ ܟܬܝܒܐ ܐܘܐ ܫܥܪܐ ܩܐ ܙܡܪܐ. ܝܠܗ ܚܐܪܘܬܐ ܒܙܘܕܐ ܡܢ ܩܠܒ̈ܐ، ܡܢ ܕܐܢ ܩܠܒ̈ܐ ܘܐܢ ܩܢܘܢ̈ܐ ܘܐܢ ܡܢܕܝܢ̈ܐ ܕܝܠܗ ܡܘܬܒܐ ܩܕ ܒܢܝܬܐ ܕܡܕܒܫܬܐ ܕܚܒܪ̈ܢܐ ܒܚܕܕܐ ܝܢ ܡܪܐ ܚܕ ܦܬܓܡܐ، ܩܕ ܗܘܐ ܬܢܝܬܐ، ܟܠ ܬܢܝܬܐ ܒܓܢܗ ܝܫܩܠܐ ܣܘܟܠܐ ܒܓܢܗ ܘܠܐ ܡܐܟ ܠܫܢ̈ܐ ܐܚܪ̈ܢܐ ܩܕ ܬܢܝܬܐ ܒܠܟܐ ܕܠܐ ܫܩܠܐ ܣܘܟܠܐ ܕܓܢܗ ܘܦܪܝܫܐ ܘܨܦܝܐ، ܐܠܐ ܐܢ ܡܕܒܫܬܐ ܡܢ ܕܐܝܐ ܐܚܪܬܐ. ܣܒܒ ܩܛܥܝ، ܚܕܟܡܐ ܡܢ ܚܫܚܬ̈ܐ ܩܛܥܝ ܠܗ ܬܪܝ ܐܘ ܡܕܒܫܝ ܠܗ ܒܐܢܝ ܐܚܪ̈ܢܐ ܕܝܠܗ ܐܬܝܐ ܒܬܪ ܡܢܝܗܝ. ܫܥܪܐ ܚܐܪܐ ܐܘ ܐܝܟ ܕܝܬ ܐܡܪܐ ܠܗ ܡܫܘܚܬܐ ܒܕܝܪܬܐ، ܐܝܬ ܦܘܪܫܘܢܝܐ ܒܝܠ ܕܐܢܝ ܬܪܘܝ. ܒܕܝܪܬܐ ܝܠܗ، ܡܫܘܚܬܐ ܒܕܝܪܬܐ ܝܠܗ، ܩܪܝ ܠܗ ܡܫܘܚܬܐ ܐܝܢܐ ܝܠܗ ܫܪܝܐ، ܝܠܗ ܡܚܡܢܠܐ ܫܪܝܐ، ܐܝܟ ܕܐܡܪܚ ܠܗ نثر، مقال، ܐܝܢܐ ܒܚܕ ܠܫܢܐ ܒܣܝܡܐ. ܫܥܪܐ ܚܐܪܐ ܐܝܬ ܠܗ ܩܢܘܢܐ، ܐܝܬ ܠܗ ܟܝܠܐ، ܐܝܬ ܠܗ ܡܘܣܝܩܝ، ܐܝܬ ܠܗ ܚܕܟܡܐ ܪܬܡܐ ܦܪܝܫܐ، ܘܐܝܬ ܠܗ ܟܠܝܬܐ، ܐܝܬ ܒܗ ܟܠܝܬܐ، ܐܝܬ ܒܗ ܬܡܡܬܐ، ܐܝܬ ܒܗ ܬܢܝܐ، ܐܝܬ ܒܗ ܡܢ ܕܐܢܝ ܩܠܒ̈ܐ ܕܝܠܗ ܐܝܕܝܐ ܓܘ ܡܚܪܐ ܓܘܢܐܝܬ ܓܘ ܥܠܡܐ، ܐܘܦ ܠܫܢܢ ܐܝܬ ܠܗ. ܒܐܢܝ ܙܒܢ̈ܐ ܐܚܪ̈ܝܐ، ܒܦܪܝܫܘܬܐ ܐܢ ܡܨܚ ܐܡܪܚ ܡܕܪܫܬܐ ܕܒܓܕܕ، ܟܕ ܟܢܘܫܬܐ ܕܐܫܘܪ ܒܢܝܦܠ ܘܫܘܬܦܘܬܐ ܐܬܘܪܝܬܐ ܩܡ ܡܢܗ، ܐܝܬ ܗܘܐ ܐܢܐ ܡܘܪ̈ܕܢܐ ܕܗܘܝ ܓܡܝܥܐ ܬܡܐ، ܐܝܟ ܕܐܝܓܗ ܕܣܘܙܓܪܗܘܢ ܩܕ ܐܕܝܘܡ ܣܢܝܩܐ ܝܘܚ ܕܟܬܒܚ ܒܠܫܢܐ ܚܕܬܐ، ܒܚܕ ܡܡܠܠܐ، ܒܚܕ ܣܘܠܓܙܐ ܦܪܝܡܐ ܨܦܝܐ. ܡܢ ܗܕܟ ܟܬܒܠܢ ܒܙܘܕܐ ܓܘ ܐܗܐ ܫܒܝܠܐ. ܐܢܐ ܐܝܬ ܠܝ ܚܕܟܡܐ ܢܣܝܢ̈ܐ ܓܘ ܟܬܒܬܐ ܕܟܠܣܝܟܝܐ، ܘܡܨܢ ܢܩܪܢ ܠܘܟܘܢ ܚܕܟܡܐ ܒܬ̈ܐ ܡܢ ܡܫܘܚܬܐ ܟܬܝܒܐ ܠܝ، ܒܐܢ ܠܟ ܟܡܐ ܕܐܡܪܬ. ܝܥܢܝ ܐܝܐ ܫܡܐ ܕܡܫܘܚܬܐ ܝܠܗ، I love you as much as you think، ܝܥܢܝ ܟܡܐ ܕܚܫܒܬ ܒܥܝܢܟ. ܗܠܒܬ ܐܝܓܗ ܕܐܡܪܚ ܟܠܣܝܟܝܐ، ܝܥܢܝ ܠܐ ܝܠܗ ܣܘܟܠܐ ܕܝܗ، ܝܥܢܝ ܠܐ ܝܠܗ ܡܥܢܝܐ ܕܝܗ إنه ܟܬܒܚ ܒܠܫܢܐ ܥܬܝܩܐ، ܠܫܢܐ ܕܟܬܒ̈ܐ ܣܦܪ̈ܝܐ ܩܕܡܝ̈ܐ، ܠܐ. ܟܬܒܚ ܒܠܫܢܐ ܕܐܕܝܘܡ ܣܦܪܝܐ، ܒܝܠ ܫܪܫܝܐ ܥܬܝܩܐ ܘܒܝܠ ܗܡܙܡܬܐ ܕܒܝܬܐ ܐܡܪܚ. ܐܢ ܥܝܢܬܟ ܫܘܡܪ̈ܝܐ ܓܘܪ̈ܐ، ܨܚܝܐ ܒܝܠ ܓܒܝܢܐ ܘܓܒܝܢܐ، ܘܥܝܢܝ ܦܪܚܘܢܝܬܐ ܦܠܓܘ ܚܘܪ̈ܐ، ܦܪܬܘܠܐ ܠܒܝ ܫܝܢܐ. ܙܡܪܢ ܪܒܐ ܒܐܢܟ ܟܡܐ ܕܐܡܪܬ، ܐܠܐ ܠܐ ܩܪܒܢ ܟܦܝܢܐ. ܕܠܐ ܕܝܟ ܐܢܬ ܓܪܡܝ ܝܘܬ ܒܫܝܪܐ، ܘܠܒܝ ܒܚܘܒܟ ܝܩܘܪܐ ܘܬܒܝܢܐ. ܠܝܬ ܚܕ ܕܐܡܪ ܡܚܘܙܐ ܓܡܝܪܐ، ܐܚܘܬܝ ܚܪܬܐ ܒܐܝܕܐ ܥܝܢܐ. ܠܐ، ܠܝܬ ܚܕ ܕܐܡܪ ܠܝ ܡܦܠܛ ܚܒܪܐ، ܡܟܦܘܫܐ ܡܢ ܣܡܠܐ ܘܡܢ ܝܡܝܢܐ. ܠܒܝ ܡܨܘܬܢ ܥܡ ܒܪܝܐ ܡܢ ܒܗܪܐ، ܦܠܝܛܐ ܡܢ ܫܡܫܐ ܡܘܠܗܝܐ ܫܚܝܢܐ. ܠܒܝ ܩܡܟ ܡܨܘܬܢ ܡܟ ܥܬܝܪ̈ܐ، ܘܟܠܢ ܩܡ ܫܪܫܟ ܝܢ ܩܡ ܚܪܫܟ ܕܥܕܬܐ ܐܦ ܓܘܝܢܐ. ܗܕܟܐ ܝܠܗ ܐܝܐ، ܝܠܗ ܒܝܬܐ ܡܐܟ ܕܐܡܪܝ، ܨܕܪܐ ܘܚܨܐ، ܬܪܝ ܣܗܡ̈ܐ، ܐܠܐ ܟܬܝܒ̈ܬܝ ܣܗܡܐ ܙܘܕܐ ܝܠܗܝ ܦܫܝܪ̈ܐ ܚܐܪ̈ܐ، ܕܚܫܒܝ ܚܕܟܡܐ ܐܢܫ̈ܐ ܩܕ ܠܐ ܒܗ ܟܝܠܐ، ܠܐ ܒܗ ܩܦܝܬܐ، ܠܐ، ܐܝܬ ܒܗ ܫܥܪܐ ܚܐܪܐ، ܐܝܬ ܒܗ ܟܝܠܐ، ܐܝܢܐ ܟܝܠܐ ܝܠܗ ܒܘܫ ܚܐܪܐ ܡܢ ܟܝܠܐ ܕܐܡܪܚ ܐܚܢܢ، ܣܒܒ ܫܥܪܐ ܕܝܢ ܝܠܗ ܢܩܫܬܐ ܘܐܝܬ ܒܗ ܫܩܐ، ܝܥܢܝ ܝܠܗ ܬܢܝܬܐ ܚܕ ܚܒܪܐ ܕܐܝܬ ܠܗ ܣܘܟܠܐ ܒܓܢܗ، ܘܢܩܫܬܐ ܝܠܗ ܟܡܐ ܝܠܗ ܒܢܝܐ ܐܝ ܕܥܡܐ ܝܢ ܐܘ ܫܩܐ، ܟܡܐ ܢܩܫܬܐ ܐܝܬ ܒܗ. ܐܢ ܐܝܬ ܒܗ ܬܪܝ ܡܐܟ ܒܝܬܐ، ܐܝܬ ܒܗ ܬܪܝ ܢܩܫܬܐ، ܘܗܕܟܐ ܬܠܝܬܝܐ ܘܪܒܝܥܝܐ ܘܚܡܝܫܝܐ ܘܐܚܪ̈ܢܐ. ܫܥܪܐ ܚܐܪܐ ܐܝܬ ܒܗ ܟܝܠܐ، ܐܝܬ ܒܗ ܡܘܣܝܩܝ ܓܘܝܬܐ، ܐܝܬ ܒܗ ܪܬܡܐ، ܐܝܬ ܒܗ ܐܢ ܐܘܡܢܘܬܐ ܕܟܬܒܬܐ ܕܫܥܪܐ ܓܘ ܠܫܢ̈ܐ ܐܚܪ̈ܢܐ ܐܝܬ ܓܘ ܠܫܢܢ، ܬܢܝܐ، ܟܠܝܬܐ، ܡܢ ܕܐܢܐ ܡܢܕܝܢ̈ܐ. ܣܗܡܐ ܙܘܕܐ ܢܝܫܢ ܝܗܘܐ ܩܕ ܫܥܪܐ ܡܛܐ ܒܐܝܐ ܐܘܪܚܐ ܚܫܒܚ ܝܡܛܐ ܒܘܫ ܓܠܕܐ، ܒܘܫ ܣܢܐܝܬ ܘܒܘܫ ܨܦܝܐ، ܘܫܥܪܢ ܝܗܘܐ ܣܗܡܐ ܙܘܕܐ ܩܪܝܐ، ܝܩܪܚ ܠܗ ܩܐ ܐܢܫ̈ܐ، ܣܒܒ ܠܝܬ ܠܢ ܪܒܐ ܩܪܝܢ̈ܐ ܩܕ ܩܪܝ ܠܗ ܟܠܗ ܡܢܕܝܢ̈ܐ ܕܡܚܘܪܐ ܕܝܠܗ ܟܬܒܐ ܠܗ. ܪܒܐ ܪܒܐ ܒܣܝܡܐ، ܪܒܐ ܡܕܥܢܘܬܐ ܛܝܡܢܬܐ ܡܘܩܪܒ ܠܘܟܘܢ ܠܐܟܐ ܥܠ ܫܥܪ̈ܐ ܘܡܘܫܚܬܐ. ܡܐܟ ܕܡܕܟܪܘܟܘܢ ܩܕ ܐܝܐ ܡܫܘܚܬܐ ܟܠܣܝܟܝܬܐ، ܐܚܢܢ ܠܐ ܝܠܗ ܡܥܢܝܐ ܒܬ ܟܬܒܚ ܠܗ ܒܠܫܢܐ، ܩܪܚ ܠܗ ܠܫܢܐ ܥܬܝܩܐ ܝܢ ܠܫܢܐ ܕܥܕܬܐ، ܐܠܐ ܐܚܢܝ ܒܟܬܒܐ ܝܘܚ ܒܠܫܢܐ ܕܪܝܐ. ܘܐܝܐ ܡܫܘܚܬܐ ܗܠܒܬ ܐܝܬ ܠܗ ܩܢܘܢ̈ܐ. ܐܘ ܩܢܘܢܐ ܒܘܫ ܚܝܠܢܐ ܝܠܗ ܟܝܠܐ ܩܕ ܠܐܟܐ ܡܐܟ ܕܐܡܝܪܘܟܘܢ، ܐܢ ܠܐ ܗܘܐ ܟܝܠܐ ܬܪܝܨܐ، ܒܬ ܦܠܛܐ ܡܫܘܚܬܐ ܫܢܝܙܬܐ، ܒܬ ܡܒܝܢܐ ܫܢܝܙܘܬܐ. ܘܩܦܝܬܐ ܡܙܝܘܕܐ ܝܠܗ ܡܢ ܣܩܠܐ ܕܡܫܘܚܬܐ، ܐܝܢܐ ܩܦܝܬܐ ܠܐ ܝܠܗ ܛܠܝܒܬܐ ܩܕ ܗܘܝܐ ܓܘ ܕܐܝܐ ܡܫܘܚܬܐ ܟܠܣܝܟܝܬܐ ܕܐܟܝ ܐܡܪܐ ܝܠܗ. ܩܐ ܛܘܦܣܐ، ܐܢ ܚܙܚ ܪܒܐ ܡܢ ܟܬܒ̈ܢ ܕܐܟ ܡܪ ܢܪܣܝ ܘܡܪ ܐܦܪܝܡ، ܟܬܝܒܐ ܝܢܐ ܕܠܐ ܩܦܝܬܐ، ܒܣ ܩܦܝܬܐ ܡܙܝܘܕܐ ܝܠܗ ܡܢ ܣܩܠܐ ܕܡܫܘܚܬܐ. ܘܗܪ ܗܕܟ ܡܐܟ ܕܝܬܘܢ ܐܡܪܐ ܩܕ ܐܝܐ ܡܫܘܚܬܐ ܒܢܝܬܐ ܝܠܗ ܠܡܢܝܢܐ ܕܗܓܝܢ̈ܐ، ܐܝܬ ܟܡܐ ܐܕܫ̈ܐ ܕܡܫܘܚܬܐ، ܒܢܝܬܐ ܝܠܗ ܠܡܢܝܢܐ ܕܩܘܦܣܐ ܓܘ ܟܠ ܚܠܩܐ، ܘܡܢܝܢܐ ܕܗܓܝܢ̈ܐ ܓܘ ܟܠ ܩܘܦܣܐ. ܐܝܢܐ ܡܫܘܚܬܐ ܒܕܪܬܐ ܒܘܫ ܐܝܬ ܠܗ ܚܐܪܘܬܐ. ܐܝܢܐ ܡܐܟ ܕܡܘܕܟܪܝ ܓܘ ܕܐܝܐ ܟܠܣܝܟܝܬܐ، ܐܝܡܢ ܕܟܬܒܐ ܠܐ ܝܠܗ ܒܫܠܡܐ ܠܩܢܘܢܐ ܕܡܫܘܚܬܐ، ܡܒܝܘܢܐ ܝܠܗ ܡܫܘܚܬܐ ܫܢܝܙܬܐ، ܐܢ ܗܘܝܐ ܩܪܝܬܐ ܝܢ ܟܬܝܒܬܐ. ܐܝܢܐ ܒܘܩܪܝ ܝܠܗ ܓܘ ܕܐܝܐ ܡܫܘܚܬܐ ܐܚܪܬܐ، ܐܦ ܐܝܐ ܗܕܟ ܐܢܐ ܠܐ ܝܕܥܢ ܩܢܘܢܐ ܕܝܗ ܕܐܟܝ ܝܢܐ، ܕܐܟܝ ܝܠܗ ܟܝܠܐ ܕܝܗ، ܒܣ ܐܦ ܬܡܐ ܗܕܟ ܝܠܗ ܐܝܡܢ ܟܝܠܐ ܫܡܛܐ ܝܠܗ، ܡܒܝܘܢܐ ܝܠܗ ܡܫܘܚܬܐ ܫܢܝܙܬܐ ܝܢ ܠܐ؟ ܓܘ ܫܥܪܐ ܣܘܪܝܝܐ ܐܡܪܚ، ܝܥܢܝ ܓܘ ܫܥܪܐ ܕܟܬܒܚ ܠܢ ܐܚܢܢ ܓܘ ܠܫܢܢ، ܚܐܪܘܬܐ ܕܟܝܠܐ، ܟܝܠܐ ܝܠܗ ܐܝ، ܐܡܪܚ ܐܚܢܢ ܐܝܬܠܢ ܡܫܚܬܐ، ܝܥܢܝ ܡܫܘܚܬܐ ܝܠܗ، ܘܐܝ ܡܫܘܚܬܐ ܝܠܗ ܡܐܟ ܕܝܠܗ ܩܪܝܐ ܠܗ ܫܡܢ̈ܐ، ܐܝܓܗ ܕܐܡܪܚ ܡܫܘܚܬܐ ܐܦܪܝܡܝܬܐ، ܝܢ ܡܫܘܚܬܐ ܒܠܝܬܐ، ܝܥܢܝ ܒܠܝ ܕܝܠܗ ܟܬܝܒܐ ܓܘܗ، ܝܢ ܡܪܝ ܐܦܪܝܡ ܝܠܗ ܟܬܝܒܐ ܠܗ، ܐܘ ܝܩܪܚ ܠܗ ܫܒܝܥܝܬܐ، ܚܡܝܫܝܬܐ، ܬܠܝܬܝܬܐ، ܬܪܝܢܝܬܐ، ܗܕܟܐ ܡܢܕܝ. ܝܠܗ ܫܥܪܐ ܝܠܗ ܒܢܝܐ ܡܢ ܬܠܬܐ ܝܢ ܚܡܫܐ ܝܢ ܫܒܥܐ، ܐܡܪܚ ܫܒܥܐ ܢܩܫܬܐ، ܐܘ ܫܒܥܐ ܙܘܥ̈ܐ. ܐܢ ܫܒܥܐ ܢܩܫܬܐ ܡܨܬ ܐܬܝ ܦܪܫܬ ܠܗ، ܐܡܪܬ ܚܕ ܦܬܓܡܐ ܐܝܒܗ ܗܪ ܫܒܥܐ ܡܚܕܕܐ، ܘܚܕ ܚܒܪܐ ܐܝܒܗ ܫܒܥܐ ܡܚܕܕܐ، ܝܢ ܐܡܪܬ ܬܪܝ ܒܚܡܫܐ، ܝܢ ܬܠܬܐ ܒܐܪܒܥܐ، ܝܢ ܐܪܒܥܐ ܒܬܠܬܐ، ܐܝܐ ܐܝܬ ܠܘܟ ܚܐܪܘܬܐ ܓܘܗ ܪܒܐ. ܐܢܬ ܕܐܟܝ ܡܕܪܣܬ ܠܗ. ܘܐܚܢܢ ܟܠ ܒܝܬܐ، ܒܠܟܐ ܗܘܐ ܚܕ ܫܩܐ، ܒܠܟܐ ܗܘܐ ܬܪܝ، ܒܠܟܐ ܗܘܐ ܬܠܬܐ. ܓܘ ܟܠܣܝܟܝܬܐ ܐܢ ܒܢܬ ܗܘܐ ܒܝܬܐ ܡܢ ܬܠܬܐ ܫܩ̈ܐ، ܓܪܓ ܟܠܗ ܡܫܘܚܬܐ ܐܙܠܐ ܗܘܐ ܠܬܠܬܐ ܫܩ̈ܐ، ܝܢ ܠܐܪܒܥܐ ܫܩ̈ܐ. ܝܢ ܐܡܪܚ ܐܢ ܐܙܠ ܗܘܐ ܡܐܟ ܡܪܝ ܢܪܣܝ، 12 ܢܩܫܬܐ، ܟܠܗ ܡܫܘܚܬܐ ܝܐܙܠܐ ܠ12 ܢܩܫܬܐ، ܐܠܐ ܚܕܟܡܐ ܡܢܕܝܢ̈ܐ ܫܢܙܝ̈ܐ ܝܐܬܝ ܠܡܕܪܣܐ ܓܘ ܩܪܝܬܐ، ܓܘ ܗܘܣ، ܝܢ ܓܘ ܡܡܛܝܬܐ، ܓܘ ܡܡܛܝܬܐ ܕܣܘܟܠܐ ܓܘ ܩܪܝܬܐ. ܫܥܪܐ ܚܝܪܐ، ܡܨܬ ܫܩܐ ܝܢ ܒܝܬܐ ܥܒܕܬ ܚܕ ܫܩܐ ܝܢ ܬܪܝ ܝܢ ܬܠܬܐ، ܐܝܐ ܝܠܗ، ܝܥܢܝ، ܟܐ ܪܚܫܚ ܠܗ ܐܚܢܢ. ܪܒܐ ܪܒܐ ܨܦܝܝ. ܒܚܫܒܢ ܕܝܐ ܡܛܐ ܠܗ ܥܕܢܐ ܕܫܡܥܚ ܚܕܐ ܡܫܘܚܬܐ ܐܚܪܬܐ ܡܢ ܕܐܢܝ ܛܘܦܣ̈ܐ ܕܡܘܫܚܬܘܟܘܢ ܝܩܝܪ̈ܐ. ܦܚܠܬܐ ܐܕܝܐ، ܚܕ ܬܪܝ ܕܩܝܩ̈ܐ ܥܕܢܐ ܝܗܒܚ ܩܐ ܗܝܪܢܢ. ܐܚܟܝ ܐܢܐ ܡܕܟܪܢ ܩܕ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܠܗ ܡܝܩܪܐ ܥܕܝܠ ܕܢܘ، ܘܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ page ܕܗܓܝܢܐ ܐܬܘܪܝܐ ܓܘ Facebook، ܥܠ channel ܕܗܓܝܢܐ ܐܬܘܪܝܐ ܓܘ YouTube، ܘܗܡ ܗܕܐ ܥܠ website hegienaatoraia.com. ܘܐܕܝܐ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܐܢ ܗܝܪܢܢ ܗܙܪ ܠܗܘܢ ܒܬ ܚܙܚ ܚܕܐ video ܘܫܡܥܚ ܠܗ ܡܫܘܚܬܐ ܕܡܝܩܪܐ ܥܕܝܠ. ܪܥܘܫܘܢ ܣܗܕܝ̈ܢ ܘܩܘܡܘܢ، ܐܚܢܢ ܒܚܝܐ ܐܠܘܟܘܢ ܣܢܝܩܐ. ܪܥܘܫܘܢ ܣܗܕܝ̈ܢ ܘܩܘܡܘܢ، ܐܚܢܢ ܒܚܝܐ ܐܠܘܟܘܢ ܣܢܝܩܐ. ܒܥܕܢܘܟܘܢ ܙܡܝܪܢ ܙܡܪܐ، ܦܨܚܚ ܟܠܢ ܣܘܪ̈ܝܐ، ܐܚܢܢ ܥܠܝܡ̈ܐ ܠܕܥܬܝܕ ܓܫܪܐ، ܐܝܬܠܢ ܐܬܪܐ ܕܗܒܐ ܘܡܒܬܪܐ. ܚܙܐ ܠܢ ܝܘܡܐ ܚܘܪܐ ܘܐܦ ܝܘܡܐ ܡܪܝܪܐ، ܩܝܛܢ ܝܗܘܐ ܪܒܝܥܝܐ ܘܣܬܘܢ ܝܗܘܐ ܢܝܣܢܝܐ. ܘܚܩܠܬܢ ܡܓܘܢ̈ܐ ܙܪܕܐ ܕܗܒܝܐ، ܥܦܪܢ ܡܢ ܟܝܢܐ ܡܕܡܘܟܘܢ ܝܗܘܐ ܫܬܝܐ، ܘܩܝܘܡܢ ܒܐܝܕܗ ܐܬܐ ܪܡܬܐ. ܐܡܪܚ ܗܘܐ ܒܝܬ ܢܗܪܝܢ ܠܩܕܡܐ، ܬܫܥܝܬܟ ܕܦܝܬܐ ܚܘܪܐ، ܘܥܡ ܚܕܕܐ ܒܙܡܪܚ ܚܕܝܐ، ܚܘܫ ܒܝܬ ܢܗܪܝܢ ܠܩܕܡܐ. ܙܡܝܪܢ ܒܝܬ ܢܗܪܝܢ، ܐܬܪܝ ܝܘܬ ܠܐ ܡܢܫܢܟ. ܐܕܝܘܡ ܣܗܕܝ̈ܢ ܡܐ ܙܡܪܚ، ܬܚܘܬ ܨܠܝܒܐ ܘܟܘܟܒܝܬܐ ܒܗܪܢܬܐ، ܡܢ ܝܪ̈ܝܟܐ ܫܢ̈ܐ ܟܫܚ ܠܢ ܘܫܗܐ ܠܢ ܕܕܪܥܢܢ̈ܐ، ܕܥܒܕܚ ܐܬܪܢ ܒܘܫ ܡܥܬܪܐ، ܘܦܠܚ ܦܐܪܐ ܕܐܪܥܐ، ܘܐܦ ܓܘ ܥܐܕܐ ܡܫܘܬܦ ܠܢ ܒܚܘܒܐ ܟܠܢ ܘܒܚܕܕܐ ܘܒܚܕܘܬܐ، ܘܒܠܒܐ ܦܬܝܚܐ ܩܒܠ ܠܢ ܠܐܬܘܝܐ ܡܢ ܩܦܪܐ ܘܒܪܝܐ، ܘܡܝܐ ܕܬܪܘܝ ܢܗܪ̈ܘܬܐ ܡܘܫܬܐ ܠܢ، ܘܐܢ ܩܙܒ̈ܐ ܒܘܫ ܦܫܝܠܐ ܡܘܚܠ ܠܢ، ܘܐܢܝ ܩܙܒ̈ܐ ܒܘܫ ܦܫܝܠܐ ܡܘܚܠ ܠܢ، ܘܒܠܒܝܒܘܬܐ ܩܡ ܩܒܠܝ ܠܢ، ܘܗܠ ܡܨܐ ܠܗܘܢ ܬܚܘܬ ܐܩܠܬܝܗܝ ܩܡ ܕܝܫܝ ܠܢ. ܐܕܝܘܡ ܣܗܕܝ̈ܢ ܡܐ ܙܡܪܚ، ܪܥܘܫܘܢ ܣܗܕ̈ܐ ܢܩܘܡܘܢ. ܐܚܢܢ ܒܚܝܐ ܐܠܘܟܘܢ ܣܢܝܩ̈ܐ. ܠܐ، ܠܐ ܡܒܪܣܝܡܘܬܘܢ. ܣܢܝܩ̈ܐ ܝܘܚ ܐܠܘܟܘܢ. ܠܝܬܠܢ ܦܝܫܐ ܓܘܪ̈ܐ ܡܪ ܨܕܪ̈ܢܐ ܦܘܚ̈ܐ ܘܡܪ̈ܐ ܪ̈ܘܫܢܐ ܦܬܝ̈ܐ، ܗܝܡܢܘ ܐܠܝ، ܣܢܝܩ̈ܐ ܝܘܚ ܕܡܟܦܫܘܬܘܢ ܕܡܘܟܘܢ ܘܒܥܝܢܐ ܕܒܥܠܕܒܒ̈ܐ ܡܪܝܣܘܬܘܢ. ܐܕܝܘܡ ܠܐ ܦܝܫ ܚܕ ܓܘ ܢܝܢܘܐ، ܠܐ ܦܝܫ ܚܕ ܢܛܘܪܐ ܕܫܘܪܘܟܘܢ، ܠܐ ܦܝܫ ܚܕ ܕܡܠܐ ܦܘܢܕܐ ܩܡ ܪܫܘܟܘܢ، ܠܐ ܦܝܫ ܚܕ ܕܡܫܬܐ ܙܪܥܘܟܘܢ، ܠܐ ܦܝܫ ܚܕ ܕܫܐܫ ܕܪܓܘܫܬܐ ܕܡܝܩܢ̈ܐ ܘܝܠ̈ܐ ܙܥܘܪ̈ܐ ܥܝܢܝܗܝ ܬܠܝܐ ܒܘܟܘܢ. ܡܢ ܒܣܪܘܟܘܢ ܒܢܐ ܠܘܟܘܢ ܓܫܪܐ، ܡܢ ܓܪܡܘܟܘܢ ܚܫܠ ܠܘܟܘܢ ܙܝܢܐ، ܘܡܢ ܪܘܚܘܟܘܢ ܐܬܐ ܠܗܝ ܪܫܐ ܪܫܢ، ܢܫܪܐ ܒܬܪ ܢܫܪܐ، ܢܛܪܐ ܫܪܘܬܢ ܘܡܪܕܘܬܢ، ܘܩܐ ܝܘܡܐ ܩܡ ܩܡܘܟܘܢ ܛܥܝܢܐ ܐܬܐ ܕܡܢܬܐ، ܦܝܫܠܗ ܬܡܐ ܙܡܪܬܢ ܒܝܬ ܢܗܪܝܢ، ܐܬܪܝܘܬ ܒܝܬ ܢܗܪܝܢ. ܚܘܪܘܢ ܡܢ ܠܥܠ ܚܒܪ̈ܢܝ ܠܢܝܢܘܐ، ܚܘܪܘܢ ܡܢ ܠܥܠ ܚܒܪ̈ܢܝ ܢܝܢܘܐ. ܚܝܐ ܝܘܚ ܐܕܝܘܡ ܒܙܒܢܐ ܕܣܝܦܐ، ܘܐܩܠܬ̈ܐ ܕܡܪ̈ܘܬܢ ܢܦܝܠܐ ܒܟܬܘܐ. ܗܐ ܩܛܪܐ ܝܬܒ ܠܗ ܠܣܟܬܐ، ܘܚܫܠܝܬܐ ܕܟܠܘܢܬܐ ܚܕܝܐ ܒܝܠܚܬܐ ܒܛܫܘܐ ܡܬܘܐ، ܘܡܢܝܗܝ ܫܩܝܠܐ ܓܢܝܒܐ. ܪܥܘܫܘܢ ܣܗܕܝܢ ܘܡܚܡܠܘܢ، ܪܥܘܫܘܢ ܣܗܕܝܢ ܘܡܚܡܠܘܢ، ܬܡܠ ܡܫܘܕܪܢ ܐܝܙܓܕܐ ܣܗܕ̈ܐ ܡܢ ܬܠ ܟܐܦ̈ܐ، ܘܬܪܝ ܒܝܒܠ̈ܐ ܬܠܝܠܐ ܕܒܓܕܝܕܐ، ܘܥܠܝܡܬܐ ܡܪܐ ܣܗܪܐ ܩܘܕ ܝܬܒܢ ܒܫܘܦܟ، ܘܥܠܝܡܬܐ ܡܪܐ ܣܗܪܐ ܩܘܕ ܝܬܒܢ ܒܫܘܦܘܟ ܐܝܟ ܡܠܐܟܬܐ ܕܫܘܦܪܐ. ܩܘܪܒܢܘܟܘܢ، ܚܠܦܘܟܘܢ ܡܣܝܡܘܢ ܒܠܐ ܐܠܝܗܝ. ܩܘܪܒܢܘܟܘܢ ܡܣܝܡܘܢ ܒܠܐ ܐܠܝܗܝ. ܕܡܥ̈ܐ ܒܥܝܢ̈ܐ ܕܝܡܬ̈ܐ ܪ̈ܨܝܦܐ، ܘܪܫܐ ܕܢܫܘܬܝܗܝ ܗܠ ܕܐܗܐ ܟܐܦܐ. ܒܣܦܪܐ ܝܘܢ ܕܠܐ ܬܒܥ ܠܗܝ ܐܚܪ̈ܢܐ، ܘܦܝܫܚ ܒܚܫܐ ܘܐܦ ܬܘܪܝܢ ܓܠܝܦܐ، ܕܐܟܝ ܠܒܘ̈ܬܐ ܠܐ ܦܝܫܝ ܨܠܝܦܐ، ܘܡܒܩܪܚ ܐܘ ܒܘܩܪܢ ܘܐܚܢܢ ܚܝܦܐ، ܠܡܐ ܛܝܡܐ ܐܢܫܝܐ ܗܘܠܗ ܡܩܘܠܦܐ، ܐܝܟܐ ܝܠܗ ܪ̈ܫܢܐ ܕܐܗܐ ܥܠܡܐ، ܘܥܠܢ̈ܐ ܘܡܪ̈ܝ ܚܝܠܐ ܘܝܠܝܦܐ. ܪܥܘܫܘܢ ܣܗܕܝܢ ܘܩܘܡܘܢ. ܐܚܢܢ ܒܚܝܐ ܐܠܘܟܘܢ ܣܢܝܩ̈ܐ. ܡܩܘܚܝܬܢ ܨܘܒܘܟܘܢ ܝܣܝܩ̈ܐ. ܬܪ̈ܥܢܐ ܕܫܝܘܠ ܒܠܥܝ ܡܪܝܕܐ ܡܪܝܩ̈ܐ. ܛܠܒܐ ܝܘܚ ܠܫܘܒܚܘܟܘܢ ܕܦܐܫ ܐܠܦ̈ܐ ܕܫܢ̈ܐ. ܐܠܐ ܠܐ ܕܒܩܘܬܘܢ ܠܗ ܐܠܢ، ܐܢ ܦܝܫܠܗ ܬܡܐ ܙܡܪܬܢ ܒܝܬ ܢܗܪܝܢ ܐܬܪܝܘܬ ܠܐ ܡܢܫܢܟ. ܐܘ ܒܠܝܠܐ ܥܡ ܛܢܐ ܡܕܡܕܝܡܟ، ܝܐ ܐܚܘܢܝ، ܩܬܘܟ ܒܝܕܟ ܒܐܝܕܐ ܕܓܢܝ ܣܩܝܪܐ ܠܝ. ܒܠܝܠܘ̈ܬܐ ܗܝܟ ܠܐ ܛܠܥ ܠܝ، ܒܐܝܕܐ ܕܓܢܝ ܡܣܝܐ ܠܝ. ܠܐ ܕܒܩܘܬܘܢ ܠܗ ܐܠܢ، ܢܫܐ ܠܢ ܙܡܪܝܬܢ، ܐܘ ܙܡܪܝܬܢ ܩܡ ܢܫܝ ܠܢ. ܡܦܩܢܐ ܐܚܪܢܐ ܩܬܠܐ ܒܒܢܝ̈ ܥܡܘܟܘܢ، ܣܗܕܝܢ، ܥܝܢܘܟܘܢ ܠܐ ܚܙܝ. ܒܬܪ ܚܕܕܐ ܫܝܪܬܐ، ܒܬܪ ܫܝܪܬܐ ܘܟܪܘܢ ܒܬܪ ܟܪܘܢ. ܕܠܐ ܪܥܝܐ ܒܛܘܪ̈ܢܐ ܫܪܝܕܐ، ܕܠܐ ܠܚܡܐ ܠܐܘܪ̈ܚܬܐ ܢܦܝܠܐ، ܠܡܐ ܟܬܝܒܐ ܝܠܗ ܗܕܟܐ ܛܠܚ ܘܛܠܝ ܡܠܬܝ؟ ܠܡܐ ܥܠܡܐ ܫܬܝܩܐ، ܠܡܐ ܥܠܡܐ ܫܬܝܩܐ ܘܚܫܐ ܠܚܘܕܝ ܕܒܝܩܐ؟ ܘܩܐ ܝܘܡܢ ܦܝܫܠܗ ܠܒܬܪܐ ܒܐܝܕܗ ܐܬܐ ܕܡܢܬܐ ܘܛܥܝܢܢܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܩܐ ܕܐܝܐ ܡܫܘܚܬܐ ܛܝܡܢܬܐ. ܐܝܩܪܐ ܘܪܘܡܪܡܐ ܩܐ ܣܗܕ̈ܢ ܓܢܒܪ̈ܐ. ܐܚܘܢܝ عادل، ܝܕܥܚ ܐܝܬ ܪܒܐ ܡܫܘܚܝ̈ܬܐ ܕܗܘܝ ܟܬܝܒ̈ܐ، ܐܝܬ ܚܕܟܡܐ ܙܡܪ̈ܐ ܫܩܠܝܢܐ ܘܙܡܪܝܢܐ. ܐܝܬ ܠܘܟܘܢ ܡܫܘܚܝ̈ܬܐ ܙܡܝܪ̈ܐ، ܝܢ ܟܬܝܒܘܬܘܢ ܡܫܘܚܝ̈ܬܐ ܗܪ ܩܐ ܙܡܪܐ، ܝܢ ܐܢ ܡܫܘܚܬܐ ܟܬܝܒܐ ܠܘܟܘܢ ܘܐܢܫ̈ܐ ܛܠܒܢܐ ܡܢܘܟܘܢ ܩܕ ܙܡܪܝ ܠܗ؟ ܐܢܐ ܠܐ ܝܘܢ ܟܬܒܐ ܕܫܥܪ̈ܐ ܕܙܡܪ̈ܝܬܐ. ܘܫܥܪܝ ܣܗܡܐ ܙܘܕܐ ܐܝܟ ܕܫܡܥ ܠܘܟܘܢ ܐܝܐ ܡܫܘܚܬܐ ܚܕܟܡܐ ܝܪ̈ܝܟܐ ܝܗܘܝ. ܩܐ ܙܡܪ̈ܝܬܐ، ܚܕ ܛܪܐ، ܬܪܝ ܛܪ̈ܐ، ܬܠܬܐ ܛܪ̈ܐ، ܟܐ ܫܩܠܝ ܠܗ ܙܡܪ̈ܐ ܩܕ ܙܡܪܝ ܠܗ، ܒܙܘܕܐ ܠܐ ܡܨܝ ܥܒܕܝ، ܠܝܬܠܢ ܐܢ ܙܡܪ̈ܝܬܐ ܕܫܩܠܝ ܥܕܢܐ ܝܪܝܟܬܐ، ܒܣܒܒ ܙܡܪܬܐ ܗܕܟܐ ܝܠܗ. ܐܝܢܐ ܐܝܓܗ ܕܟܬܒ ܠܝ ܩܐ ܫܒܪ̈ܐ ܡܫܘܚܬܐ، ܦܪܣ ܗܘܐ ܠܝ ܚܕ ܟܘܢܫ ܡܫܘܚܬܐ ܙܓܐ ܕܐܬܪܐ ܒܫܢܬܐ ܕ1998. ܐܠܐ ܠܛܘܪܐ، ܗܠܒܬ ܛܘܪܐ ܝܗܘܐ ܦܪܝܫܐ ܡܢ ܩܢܛܪܘܢ ܕܒܓܕܕ، ܐܝܬ ܗܘܐ ܠܗ ܝܥܢܝ، ܡܐ ܐܡܪܝ ܠܗ، ܫܘܠܛܢܐ ܝܬܝܐ، ܡܫܘܪܐ ܗܘܐ ܠܗ ܬܡܐ، ܘܙܘܥܐ ܘܒܢܝ̈ ܥܡܢ ܡܫܘܪܐ ܠܗ ܥܒܕܐ ܡܕܪܫܝܬܐ ܘܩܪܝܐ ܘܟܬܒܐ ܘܫܘܫܛ̈ܐ ܐܚܪ̈ܢܐ. ܫܩܠ ܗܘܐ ܠܗ ܚܕܟܡܐ ܡܢ ܕܐܢ ܡܫܘܚܬܐ ܘܩܡ ܙܡܪܝ ܠܗ، ܩܡ ܥܒܕܝ ܠܗ ܗܘܙܐ ܘܩܡ ܙܡܪܝ ܠܗ ܝܠ̈ܐ ܙܥܘܪ̈ܐ ܓܘ ܚܕ ܙܘܝܚܐ ܕܢܦܩܬܐ ܝܢ ܦܪܩܬܐ ܕܫܢܬܐ ܕܪܫܝܬܐ. ܚܕ ܡܢܝܗܝ ܡܨܢ ܐܢܐ ܩܪܢ ܝܗܘܐ ܠܝܡܐ، ܘܚܕܐ ܐܚܪܬܐ ܝܗܘܐ ܠܚܕܘܬܐ ܕܥܐܕܐ ܕܡܘܠܕܐ ܕܡܪܢ. ܝܡܐ ܝܐܡܪܢ: ܝܡܝ، ܝܡܝ، ܟܡܐ ܫܦܝܪܬܐ، ܝܡܝ، ܝܡܝ، ܟܡܐ ܡܪܚܡܢܬܐ، ܐܢ ܩܦܠܐ ܠܝ ܒܕܪܥܢܢ̈ܐ، ܪܥܫܢ ܒܠܒܐ ܪ̈ܚܡܐ ܘܚܢܢ̈ܐ، ܡܪܡܢ ܐܢܐ ܗܝ ܒܥܘܬܐ، ܝܡܝ ܡܨܠܢ ܛܠܚ ܨܠܘܬܐ، ܕܦܝܫܐ ܛܠܢ ܣܛܘܢܐ ܕܒܝܬܐ، ܝܡܝ ܗܘܝܬ ܠܥܠܡ ܢܛܝܪܬܐ. ܐܝܐ ܩܡ ܥܒܕܝ ܗܘܘ ܠܗ ܗܘܙܐ، ܩܡ ܙܡܪܝ ܗܘܘ ܠܗ، ܝܠܗ ܓܘ YouTube ܐܢ ܡܨܝ ܐܢܫ̈ܐ ܩܕ ܚܙܝ ܠܗ ܘܡܫܡܥܝ ܠܗ ܕܝܗ. ܚܕܐ ܙܡܪܬܐ ܐܚܪܬܐ ܥܒܕ ܗܘܐ ܠܗ، ܝܠܗ ܒܫܡܐ ܕܙܓܐ. ܙܢܓܠ ܙܓܐ، ܙܢܓܠ ܙܓܐ، ܡܫܡܥ ܩܠܐ ܠܟܠ ܒܪܝܬܐ، ܙܘܓܐ ܘܓܪܩܕܐ ܙܡܪܐ ܒܙܗܝܪܘܬܐ، ܘܙܐ ܘܩܙܐ ܘܝܘܙܐ ܙܥܘܪܐ، ܙܪܝܙܐ ܪܘܙܐ، ܡܙܓ ܙܪܥܐ، ܡܙܓ ܙܪܥܐ، ܡܘܙܐ ܘܠܘܙܐ، ܠܣܘܟܐ ܕܣܬܘܐ ܬܠܓܐ ܙܗܝܐ. ܗܕܟܐ ܐܢܐ ܒܘܫ ܣܢܝܬܝ ܝܠܗ ܩܐ ܡܠܚܡܬܐ ܘܩܐ ܡܬܒܬܐ ܕܗܘܙܐ ܐܠܗ ܩܕ ܙܡܪܝ ܠܗ، ܦܝܫܐ ܙܡܪܬܐ، ܝܥܢܝ ܙܡܪܝ ܠܗ ܐܢܫ̈ܐ. ܙܡܪ̈ܝܬܐ ܐܝܬܠܝ ܐܢܐ ܟܬܝܒܢ ܙܡܪ̈ܝܬܐ، ܐܝܢܐ ܠܐ ܝܘܢ ܦܪܝܣܐ ܠܗ ܘܠܐ ܝܘܢ ܗܘܝܠܗ ܠܗ ܩܐ ܚܕ، ܗܠ ܕܝܢ ܢܛܝܪܐ ܠܗ، ܒܠܟܐ ܕܚܕ ܝܘܡܐ ܡܬܚܡܢܢ ܩܕ ܥܒܕܢ ܚܕ ܟܬܒܐ ܕܙܡܪ̈ܝܬܐ. ܪܒܐ، ܪܒܐ، ܪܒܐ ܨܦܝܝ. ܐܕܝܐ ܐܢܐ ܒܣ ܦܝܫܐ ܠܝ ܒܘܩܪܐ ܐܚܪܝܐ ܕܝܠܗ ܒܘܬ ܡܫܘܚܬܐ. ܠܐ ܝܕܥܢ ܐܢ ܐܝܬܠܢ ܡܫܘܚܬܐ ܐܚܪܬܐ ܡܛܘܝܒܬܐ ܩܕ ܡܚܙܚ ܠܗ ܠܐܟܐ، ܠܐ ܝܕܥܢ ܓܢܐ. ܒܣ ܒܘܩܪܝ ܝܠܗ، ܟܡܐ ܟܬܒ̈ܐ ܕܡܫܘܚܬܐ ܦܪܝܣܘܬܘܢ، ܛܒܝܥܘܬܘܢ ܘܦܪܝܣܐ، ܣܒܒ ܡܕܟܪܝ ܡܢ ܩܕܡ ܥܕܢܐ ܡܢ ܫܘܪܝܐ، ܐܢܐ ܡܛܝܐ ܠܗ ܠܐܝܕܝ ܐܗܐ ܟܬܒܐ، ܐܘ ܟܘܢܫ ܡܫܘܚܬܐ، ܒܫܡܐ ܩܛܥܬܐ ܕܟܝܢܝ. ܟܡܐ ܟܬܒ̈ܐ ܕܡܫܘܚܬܐ ܝܬܘܢ ܦܪܝܣܐ، ܘܐܝܟܐ ܡܨܝ ܕܦܝܫܝ ܩܢܝܐ؟ ܡܢ ܕܒܬܟܪܝ، ܐܢܐ ܛܠܒ ܗܘܐ ܠܝ ܐܘܐ ܡܢ lulu.com، ܐܢ ܝܗܒܬ ܠܢ ܡܕܥܢܘܬܐ ܘܓܘ ܕܗܝ ܥܕܢܐ ܚܕܬܐ ܓܢܐ ܚܙܝܢܬ ܠܢ ܡܫܘܚܬܐ ܐܚܪܬܐ ܩܕ ܦܪܣܚ ܠܗ ܡܢ ܩܕܡ ܕܐܙܠܚ ܠܒܘܩܪ̈ܐ ܐܚܪ̈ܢܐ. ܒܣܝܡܐ ܪܒܐ. ܐܢܐ ܟܬܝܒܢ ܟܘܢܫ ܡܫܘܚܬܐ، ܐܝܟ ܕܐܡܪܘܟ، ܩܛܥܬܐ ܕܟܝܢܝ، ܐܘ ܕܦܠܛ ܗܘܐ ܠܗ ܒ2017. ܐܝܬܠܝ ܐܘܦ، ܐܝܟ ܕܐܡܪ ܗܘܐ ܠܝ ܩܡ ܥܕܢܐ، ܙܓܐ ܕܐܬܪܐ ܝܠܗ ܟܘܢܫ ܡܘܫܚܬܐ ܩܐ ܫܒܪ̈ܐ، ܒܫܢܬܐ ܕ1998، ܘܟܬܒ ܗܘܐ ܠܝ ܚܕ ܟܘܢܫ ܐܚܪܢܐ، ܕܝܠܗ ܒܐܢܚ ܟܡܐ ܕܐܡܪܬ، 2012، ܘܐܘܦ 2012 ܦܪܣ ܗܘܐ ܠܝ ܚܕ ܟܘܢܫ ܡܘܫܚܬܐ ܐܚܪܢܐ ܝܠܗ ܙܡܝܪܬܐ ܘܠܚܡܐ ܣܡܝܩܐ، ܘܩܛܥܬܐ ܕܟܝܢܝ ܒܬܪ ܕܗܝܓܗ 2017، ܐܢܐ ܓܘܢܐܝܬ ܐܢܐ ܝܠܗ ܫܥܪ̈ܐ. ܒܣܝܡܐ، ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܥܕܝܠ، ܒܣܝܡܐ ܪܒܐ ܪܒܝ ܣܡܝܪ. ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܥܕܝܠ ܕܢܘ، ܘܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ ܩܕ ܝܬܘܢ ܥܡܢ. ܥܡܢ ܐܕܝܐ ܝܢܐ ܒܚܙܝܢ ܘܒܫܡܥܝܢ ܣܦܪ̈ܐ، ܡܚܘܪ̈ܐ ܘܐܘܡܢ̈ܐ ܕܐܘܡܬܐ ܐܬܘܪܝܬܐ، ܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ، ܡܝܩܪܐ ܐܠܒܪܬ ܐܘܪܗܝ، ܡܝܩܪܐ ܐܫܥܝܐ ܩܝܐ، ܡܝܩܪܐ ܕܫܬܘ ܐܠܪܝܗܢܝ. ܫܠܡܢ، ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ. ܘܗܡ ܗܕܟܐ ܥܡܢ ܝܠܗ ܕܐܟܝ ܟܠ ܥܕܢܐ ܡܝܩܪܬܐ ܡܪܝܡ ܘܪܕܐ، ܘܡܩܪܘܒܐ ܝܘܚ ܫܠܡܢ ܩܐ ܡܝܩܪܬܐ ܡܪܝܡ. ܐܝܢܐ ܐܕܝܐ ܐܙܠܚ ܠܐ ܩܕܡܐ ܓܘ ܚܘܪܙܢ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ ܕܐܟܝ ܦܘܩܕ ܠܗ ܪܒܝ ܣܡܝܪ، ܘܡܢ ܒܬܪ ܗܕܐ ܕܥܪܚ ܘܒܬ ܗܘܚ ܥܡܘܟܘܢ ܘܒܬ ܬܡܡܚ ܠܗ ܚܘܪܙܢ. ܕܪܐ ܥܡ ܚܕ ܡܡܠܠܚܬܐ ܕSBS، ܐܝܢܐ SBS ܕܐܕܝܘܡ. ܒܬ ܗܘܚ ܥܡ ܡܝܩܪܐ ܥܕܝܠ ܕܢܘ. ܦܩܕ ܪܒܝ ܥܕܝܠ. ܪܡܫܘܟܘܢ ܛܒܐ، ܐܪܚܢ ܡܝܩܪ̈ܐ. ܩܘܒܠ ܛܝܒܘܬܐ ܠܡܝܩܪܐ ܢܝܢܘܣ ܟܟܘ، ܡܕܒܪܢܐ ܕܚܘܪܙܐ ܐܬܘܪܝܐ ܕSBS، ܒܘܟܝܠܘܬܐ ܠܦܪܫܬܐ ܕܝܝ، ܩܕ ܝܗܒܢ ܐܗܐ ܡܡܠܠܐ ܒܫܡܝ ܘܒܫܡܐ ܕܪܚܡܢ ܬܓܠܬ ܝܘܢ ܪܘܡܝܠ. ܝܐ ܐܠܗܝ، ܟܡܐ ܣܦܪܝ ܗܘܘ ܕܫܡܥܝ ܐܡܘܪܐ ܢܝܚܐ ܫܠܝܐ ܡܪܝܙܬܐ ܕܝܘܡܬܐ ܕܬܠܬܒܫܒܐ ܒܪܡܫܐ، ܩܠܐ ܡܢ ܪܚܩܐ ܐܠܐ ܐܘܪܢܐ ܓܘ ܠܒܐ. ܟܡܐ ܡܘܒܨܪܐ ܗܘܐ ܡܢ ܝܘܩܪ̈ܐ ܘܥܣܩܘܬ̈ܐ ܕܚܙܚ ܗܘܐ ܠܗܘܢ ܕܦܠܛܝ ܗܘܘ ܓܘ ܦܬܢ ܓܘ ܝܘܕܥܐ ܘܝܠܦ ܠܢ ܡܢܗ. ܐܪܢܫܐ ܟܘܕ ܡܝܬܐ ܝܠܗ ܦܪܩܐ ܝܠܗ؟ ܠܐ، ܚܕ ܐܝܟ ܘܝܠܣܢ ܝܘܢܢ ܠܐ ܝܠܗ ܦܪܩܐ. ܠܐܟܐ ܒܥܝܢ ܡܩܪܒܢ ܚܕܟܡܐ ܡܢ ܣܗܕܘܬܝ. ܢܨܝܚܘܬܐ ܓܘ ܚܝ̈ܐ ܟܐ ܐܬܝܐ ܡܢ ܦܘܠܚܢܐ ܩܫܝܐ، ܨܢܝܬܐ ܠܚܡܬܐ، ܥܡ ܡܘܗܒܬܐ، ܡܗܝܪܘܬܐ، ܝܕܥܬܐ، ܝܘܠܦܢܐ، ܗܘܢܐ ܦܬܝܚܐ، ܐܝܩܪܐ ܕܓܢܐ. ܗܕܟܐ ܡܢܚܐ ܡܨܐ ܠܗ ܓܘ ܫܢ̈ܐ ܕܚܝܘܬܗ ܕܡܠܚܡ ܟܠ ܐܢܝ ܡܝܬܪ̈ܬܐ ܡܚܕܕܐ ܘܒܢܐ ܦܪܨܘܦܝܘܬܐ ܦܪܝܫܬܐ. ܐܡܝܪܗ: ܐܢܫܐ ܟܐ ܝܠܦ ܡܢ ܚܝܘܬܗ. ܟܘܕ ܦܠܚ ܠܗ ܓܘ ܝܘܕܥܐ، ܐܡܝܢܐܝܬ ܡܒܩܪ ܗܘܐ ܓܢܗ: ܡܐ ܡܘܩܪܒ ܠܝ ܘܡܐ ܡܨܢ ܡܩܪܒܢ؟ ܠܐ ܥܒܪ ܗܘܐ ܠܣܬܘܕܝܘ ܐܠܐ ܘܗܘܐ ܡܘܪܝܙܐ ܟܠ ܣܢܝܩܘܬܐ ܕܚܘܪܙܐ ܕܗܘ ܝܘܡܐ، ܗܠ ܕܩܝܩܬܐ ܘܗܠ ܕܩܝܩܐ ܐܚܪܝܐ. ܘܓܘ ܒܠܗ ܕܡܣܒܥ ܚܝܠ ܕܫܡܘܥܐ. ܒܪܢܫܐ ܟܐ ܝܠܦ ܟܠ ܝܘܡܐ. ܗܕܟܐ ܚܕ ܡܢ ܡܢܕܝܢ̈ܐ ܕܟܐ ܬܚܡܢܢ ܗܘܐ ܒܗ، ܝܠܦ ܠܝ ܡܢܗ، ܕܝܠܗ ܘܠܐ ܕܗܘܐ ܐܣܝܐ ܓܘ ܚܝ̈ܐ ܕܒܪܢܫܐ ܓܘܢܐܝܬ، ܘܐܝܟ ܝܘܕܥܝܐ ܦܪܝܫܐ، ܝܘܠܦܢܐ ܗܠ ܝܘܡܐ ܐܚܪܝܐ ܓܘ ܚܝ̈ܐ ܕܐܢܫܐ. ܥܡ ܠܦܐ ܕܚܝ̈ܐ ܘܚܕܟܡܐ ܓܗ̈ܐ ܥܠ ܥܠܫ ܥܫܐ ܣܦܝܢܬܐ، ܬܚܡܢ ܗܘܐ ܕܐܟܝ ܝܠܦ ܨܚܝܐ ܒܗܝ ܥܕܢܐ ܘܕܐܟܝ ܫܪܐ ܩܛܪܐ. ܝܕܥܝܬܘܢ، ܐܝܬ ܠܗ ܛܥܢܬܐ ܕܥܝܢܐ ܟܠ ܕܘܟܐ، ܘܡܢܘܣܐ ܠܗܘܢ ܐܢܫ̈ܐ ܕܡܦܠܛܝ ܠܗ ܐܝܟ ܚܕ ܓܢܝܢܐ ܠܗܘ ܓܒܐ ܝܢ ܠܗܘ ܓܒܐ ܐܚܪܢܐ، ܐܠܐ ܒܗܘܢܐ ܘܚܟܡܬܐ ܫܒܝܩ ܠܗ ܠܐܢܝ ܕܩܢܝ ܕܚܘܪܙܐ ܠܝܬ ܠܗ ܓܢܝܬܐ ܘܠܐ ܡܨܛܠܝܢܘܬܐ ܝܢ انحياز. ܘܗܝܡܢܘܬܐ ܝܗܘܐ ܓܠܝܘܢܝܐ ܘܠܐ ܕܗܘܐ ܕܒܝܩܐ ܒܐܝܬܝܩܘܢ، ethics، ܘܕܘܒܪܐ ܕܓܠܝܘܢܘܬܐ. ܗܕܟܐ ܒܬܪ ܚܕܟܡܐ ܫܢ̈ܐ ܗܘܐ ܠܗ ܡܕܪܫܬܐ ܓܘ ܝܘܕܥܐ، ܘܝܗܘܐ ܓܫܪܐ ܡܡܛܝܢܐ ܠܚܕܕܐ ܒܢܝ̈ ܥܡܢ ܒܘܪܒܝܙܐ ܐܦ ܓܘ ܚܕ ܐܬܪܐ. ܠܐ ܝܗܘܐ ܝܘܕܥܝܐ ܐܣܬܪܠܝܐ ܠܚܘܕܗ، ܘܠܐ ܐܬܘܪܝܐ ܠܚܘܕܗ، ܐܠܐ ܝܗܘܐ ܝܘܕܥܝܐ ܬܒܝܠܝܐ، ܘܦܘܠܚܢ̈ܐ ܘܚܘܕܪ̈ܐ ܘܡܠܘܐ̈ܐ ܘܬܦܩܝܬ̈ܐ ܟܠܝܗܝ ܟܐ ܣܗܕܝ ܠܐܘܐ ܡܢܕܝ. ܝܗܘܐ ܡܚܘܙܐ، عاشق ܕܝܘܕܥܐ، ܠܡܡܠܠܐ ܚܐܪܐ، ܠܐܘܡܬܐ ܚܕܐ، ܘܗܘܢܐ ܦܬܝܚܐ، ܡܩܒܠܢܐ ܕܟܠ ܪܥܝܢܐ ܡܢ ܐܝܡܐ ܦܪܨܘܦܐ ܕܗܘܐ. ܪܒܐ ܓܗ̈ܐ ܡܒܩܪ ܗܘܐ ܥܠ ܪܥܝܢܘܟ ܓܘ ܦܠܢ ܡܢܕܝ، ܝܢ ܦܠܢ ܗܡܙܡܬܐ، ܝܢ ܚܘܪܙܐ، ܬܦܩܬܐ، ܡܡܠܠܐ ܘܫܪܟܐ ܡܢ ܟܠ ܚܕ. ܪܒܐ ܓܗ̈ܐ ܬܢܐ ܗܘܐ ܡܘ ܪܥܝܢܘܟ، ܡܣܒܒ ܒܐܢ ܝܕܥܢ ܚܠܛܝ، ܐܢ ܠܐ ܝܕܥܢ ܚܠܛܝ، ܦܝܫܢ ܬܢܝܐ ܐܠܝܗܝ. ܐܢ ܠܐ ܝܕܥܢ ܚܠܛܝ، ܕܐܟܝ ܡܕܪܣܢܝܗܝ؟ ܚܕ ܝܘܡܐ ܠܐ ܥܒܪ ܗܘܐ ܐܢ ܠܐ ܗܘܐ ܗܘܐ ܡܬܝܐ ܚܕܐ ܡܘܕܥܢܘܬܐ ܚܕܬܐ. ܝܗܘܐ ܬܚܪܢܐ ܕܣܝܩܘܡܐ ܕܓܕܫ̈ܐ ܘܩܘܡܝܬ̈ܐ ܡܫܘܚܠܦ̈ܐ ܕܚܝܘܬܐ ܕܒܪܢܫܐ، ܐܡܐ ܕܫܢ̈ܐ ܩܕܡ ܗܕܝܐ، ܘܣܝܩܘܡܐ ܕܪܝܐ ܠܩܘܡܝܬ̈ܐ ܕܗܘܐ ܠܗܘܢ ܓܘ ܐܬܪ̈ܘܬܐ ܒܐܢܐ ܫܢ̈ܐ، ܘܓܘ ܥܠܡܐ ܓܘܢܐܝܬ، ܐܘ ܓܘ ܡܕܢܚܐ ܡܨܥܝܐ ܦܪܝܫܐܝܬ، ܘܗܕܟ ܐܝܟܢܝܘܬܐ ܕܐܘܡܬܢ. ܘܦܝܫ ܠܗ ܝܕܝܥܐ ܐܝܟ ܡܗܓܝܢܐ ܠܐ ܓܘ ܚܩܠܐ ܕܣܝܣܐ ܠܚܘܕܗ. ܥܒܕ ܠܗ ܡܢ ܓܢܗ ܪܘܝܚ ܝܕܥܬܐ، ܝܢ ܐܝܟ ܕܐܡܪܝ ܠܗ encyclopedia، ܩܘܝܐ ܒܝܬܐ، عصامي، ܐܝܬ ܗܘܐ ܠܗ ܒܘܥܕܘܬ ܚܝܪܐ، ܝܢ بعد نظر. ܐܝܟ ܡܫܬܐܠܢܐ ܓܘ ܚܘܪܙܐ، ܠܐ ܚܙܐ ܠܢ ܚܕ ܝܘܡܐ ܕܐܝܬ ܠܗ ܫܒܗܪܢܘܬܐ ܐܘ ܡܦܠܘܚܐ ܐܢܐ ܘܐܢܐ. ܦܫܝܛܐ ܝܗܘܐ ܓܘ ܡܫܬܐܠܢܘܬܐ ܐܠܢ. ܡܛܪܨ ܗܘܐ ܚܠܛܐ ܕܝܢ ܒܒܣܝܡܘܬܐ، ܒܐܝܩܪܐ، ܘܐܡܪ ܗܘܐ ܠܝܬ ܒܪܢܫܐ ܕܠܐ ܚܠܛ. ܗܕܟܐ ܡܢ ܪܘܚܐ ܡܟܝܟܬܐ ܝܗܘܐ. ܐܡܪ ܗܘܐ ܘܗܘ ܒܘܪܣܝܡܐ ܟܐ ܒܪܝ ܬܪܩܠܝܬܐ ܓܘ ܫܘܠܐ ܕܝܘܕܥܐ. ܐܢ ܣܢܩ ܠܘܟܘܢ، ܡܚܒܪܘ ܠܝ ܘܡܗܡܙܡܚ. ܗܕܟܐ ܒܦܫܝܛܘܬܐ. ܐܕܝܘܡ ܒܬܪ ܦܪܫܬܐ ܡܢܢ، ܒܩܘܪܐ ܝܘܚ: ܡܢܝ ܡܗܕܐ ܠܢ ܠܦܪܫܐ ܒܝܢܬ ܠܒܐ ܘܩܠܦܐ؟ ܨܦܝܘܬܐ، ܫܦܝܘܬܐ، purity، ܘܡܠܦ ܠܢ ܕܗܘܚ ܙܪܝܙܐ ܐܦ ܥܠ ܕܩܝܩܬܐ ܙܥܘܪܐ ܙܥܘܪܐ. ܟܠ ܦܘܨܠܐ ܕܚܝܘܬܐ ܕܦܝܫܝ ܐܡܝܪܐ ܠܐܟܐ، ܠܐ ܡܠܝ ܡܕܟܪܬܝܗܝ ܠܡܚܙܘܝܐ ܫܘܦܐ ܘܕܘܟܬܐ ܫܪܝܪܬܐ ܓܘ ܠܒܐ ܕܚܒܪ̈ܢܐ ܘܡܚܒܢ̈ܐ ܘܠܒܢ ܐܚܢܢ. ܦܪܨܘܦܐܝܬ ܡܒܩܪܢ، ܐܘܐ ܐܢܫܐ ܗܕܟܐ ܒܠܝܓܐ ܓܘ ܚܝܘܬܗ، ܦܘܠܚܢ̈ܐ ܫܘܬܦܝ̈ܐ، ܒܝܬܘܬܐ ܒܚܕ ܓܒܐ ܕܡܣܬܐ، ܘܡܪܕܘܬܐ ܘܥܠܡܐ ܘܚܝܨܘܬܐ ܘܚܘܪܙܐ ܐܬܘܪܝܐ ܕܦܪܣܩܠܐ ܒܓܒܐ ܐܚܪܢܐ ܕܡܣܬܐ، ܕܐܟܝ ܡܠܚܡ ܗܘܐ ܠܗܘܢ؟ ܚܣܪܢ ܚܕ ܒܟܝܪܐ، ܚܬܝܬܐ، ܓܙܝܪܐ ܡܢ ܓܙܝܪ̈ܐ ܕܦܠܫܐ ܓܘ ܐܝܐ ܚܝ̈ܐ. ܡܝܩܪ̈ܐ، ܐܢ ܒܟܐ ܠܘܟܘܢ ܐܠܗ، ܫܒܘܩ ܝܒܫܝ ܕܡܥܘܟܘܢ. ܒܗܝ ܗܘ ܕܝܘܬܘܢ ܒܒܟܝܐ ܐܠܗ، ܫܩܠ ܠܗ ܚܕ ܫܘܦܐ ܪܡܐ ܓܘ ܐܗܐ ܐܘܡܬܐ. ܐܝܩܪܐ ܝܗܘܐ ܩܐܠܝ ܕܟܠܐ ܠܝ ܐܕܝܘܡ ܡܘܕܟܪܝ ܚܕ ܣܗܡܐ ܡܢ ܣܗܕܘܬܝ. ܐܠܐ ܐܢܬ ܦܝܫܬ ܓܘܪܐ ܘܪܡܐ ܓܘ ܥܝܢܝ. ܘܝܠܣܢ ܝܘܢܢ. ܡܝܩܪܐ ܥܕܝܠ، ܕܐܟܝ ܦܘܩܕ ܠܘܟܘܢ ܐܕܝܐ، ܫܩܠ ܚܕ ܫܘܦܐ ܪܡܐ ܓܘ ܐܘܡܬܐ ܐܬܘܪܝܬܐ. ܐܠܗܐ ܡܢܚ ܠܗ ܘܝܠܣܢ ܝܘܢܢ، ܢܝܚܐ ܥܠ ܪܘܚܐ ܕܐܗܐ ܦܪܨܘܦܐ ܩܕ ܒܫܪܪܐ ܫܩܠ ܠܗ ܚܕ ܫܘܦܐ ܪܡܐ ܘܫܒܩ ܠܗ ܫܡܐ ܘܕܟܪܐ ܒܣܝܡܐ. ܐܢ ܐܝܬܠܘܟܘܢ ܚܕ ܡܢܕܝ ܡܙܝܕܝܬܘܢ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ ܘܥܒܕܢ ܗܘ ܒܘܩܪ̈ܐ ܐܚܪ̈ܢܐ، ܦܩܕܘܢ. ܗܘܝܬ ܒܣܝܡܬܐ ܪܒܐ. ܗܠܒܬ ܡܢܕܝ ܕܐܡܪܚ، ܥܠ ܡܢܚܐ ܘܝܠܣܢ ܝܘܢܢ ܝܠܗ ܚܕܟܡܐ ܠܐ ܡܨܚ ܝܗܒܚ ܐܘ ܡܢܕܝ، ܐܘ ܕܡܛܐ ܠܗ ܐܠܗ ܘܐܘ ܝܘܩܪܐ ܕܫܩܠ ܠܗ ܠܓܢܗ ܘܡܘܪܘܚ ܠܗ ܝܘܕܥܐ ܐܬܘܪܝܐ ܒܗܘ ܕܪܓܐ ܘܩܡ ܦܪܣ ܠܗ ܓܘ ܥܠܡܐ ܟܠܗ. ܒܗܝܒܝ ܝܘܚ ܩܕ ܗܘܐ ܚܕ ܛܘܦܣܐ ܩܐ ܟܠܗ ܝܘܕܥܝ̈ܐ ܓܘ ܥܠܡܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܥܕܝܠ ܕܢܘ. ܥܡܢ ܝܢܐ ܪܒܐ ܡܢ ܒܢܝ̈ ܐܘܡܬܢ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ، ܘܥܡܢ ܝܠܗ ܡܚܘܪܬܐ ܐܬܘܪܝܬܐ ܡܝܩܪܬܐ ܓܟܠܝܢ ܒܝܬܝܘ. ܫܠܡܢ ܚܘܒܢ ܘܐܝܩܪܢ ܥܙܝܙܬܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܡܝܩܪܐ ܥܕܝܠ، ܒܘܩܪܝ ܝܠܗ ܒܘܬ ܫܘܝܬܐ ܝܢ ܩܨܬܐ. ܝܕܥܢ ܫܒܘܩ ܡܢ ܫܥܪ̈ܐ ܟܬܝܒܐ ܝܬܘܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܡܨܝܬܘܢ ܝܗܒܝܬܘܢ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܫܘܠܐ ܕܥܒܝܕܘ ܝܬܘܢ ܘܢܝܫܘܟܘܢ ܘܡܘܕܝ ܥܣܩܘܝܬ̈ܐ ܚܙܝܐ ܝܬܘܢ؟ ܐܩܕܡ. ܒܣܝܡܬܐ ܪܒܐ. ܚܕ ܚܩܠܐ ܐܚܪܢܐ ܝܠܗ ܚܩܠܐ ܣܦܪܝܘܬܐ ܪܒܐ ܥܡܘܩܐ. ܟܬܝܒܐ ܠܝ ܬܘܢܝܐ ܡܢ ܫܢܬܐ ܕ1999 ܓܘ ܒܓܕܕ، ܘܟܬܒܐ ܟܘܢܫܐ ܩܕܡܝܐ ܕܡܘܦܠܛ ܗܘܐ ܠܝ ܝܢ ܦܪܣ ܗܘܐ ܠܝ ܝܗܘܐ ܬܘܢܝܐ ܟܪܝܐ، ܝܗܘܐ ܫܥܪܐ ܕܕܗܒܐ، ܒܫܢܬܐ 2002 ܦܠܛ ܗܘܐ ܠܗ. ܘ2001 ܐܝܬ ܗܘܐ ܬܘܢܝܐ ܡܢ ܟܬܒܐ ܩܕܝܫܐ، 365 ܬܘܢܝܐ ܡܢ ܟܬܒܐ ܩܕܝܫܐ، ܐܘܐ ܡܬܘܪܓܡܐ ܝܗܘܐ ܡܢ ܠܫܢܐ ܥܪܒܝܐ ܠܐܬܘܪܝܐ. ܥܡܗ ܚܕ CD، ܚܕ طبعة ܨܡܝܕܐ ܝܢ CD، ܩܕ ܐܘ ܕܫܡܥ ܠܗ ܘܚܙܐ ܟܬܒܬܐ ܐܘ ܬܒܥ ܠܗ ܟܬܒܬܐ ܡܢ ܕܩܪܝܬܐ، ܕܫܡܥ ܠܗ ܫܡܥܐ. ܗܕܟ ܟܬܝܒܐ ܠܝ ܦܪܣܢܬܐ ܕܐܪܡܘܢܬܐ، ܚܕ ܟܘܢܫܐ ܐܚܪܢܐ ܕܬܘܢܝܐ، ܘܟܬܝܒܐ ܠܝ ܫܘܥܝܬ̈ܐ ܝܪ̈ܝܟܐ ܬܪܝ، ܚܕ ܡܢܝܗܝ 2011 ܒܝܬ ܢܘܪܐ، ܘܐܝ ܕ2020 ܙܪܝܩܘܬܐ ܡܢ ܐܢܐ ܫܘܥܝܬ̈ܐ ܝܪ̈ܝܟܐ. ܢܝܫܐ ܕܟܬܒܬܐ ܕܬܘܢܝܐ، ܢܝܫܐ ܕܣܦܪܝܘܬܐ ܝܠܗ ܐܘ ܩܕܡܝܐ، ܐܘ ܢܝܫܐ ܕܣܦܪܝܘܬܐ. ܡܢܕܝ ܕܬܪܝ، ܐܚܢܢ ܓܘ، ܐܝܟ ܕܡܘܕܟܪܝ ܓܘ ܫܘܪܝܐ، ܓܘ ܟܢܘܫܬܐ ܕܐܫܘܪ ܦܢܝܦܠ ܓܘ ܒܓܕܕ، ܝܘܚ ܗܘܐ ܟܬܒ̈ܐ ܟܠܢ ܫܩܠܚ ܗܘܐ ܪܥܝܢܐ ܕܚܕܕܐ، ܕܪܫܚ ܗܘܐ ܡܚܕܕܐ. ܚܙܐ ܠܢ إنه ܡܨܚ ܐܚܢܢ ܩܕ ܡܠܚ ܣܦܝܩܘܬܐ ܕܐܝܬܠܢ ܓܘ ܣܦܪܝܘܬܐ، ܣܒܒ ܣܦܪܝܘܬܐ ܝܠܗ ܪܒܐ ܚܩܠܐ، ܪܒܐ ܡܘܕܥܢܘܬܐ ܦܪܝܫܐ ܦܪܝܫܐ، ܐܘܪ̈ܚܬܐ ܘܫܒܝܠܐ ܕܡܩܪܒܬܐ ܕܗܝ ܣܦܪܝܘܬܐ، ܫܒܘܩ ܡܢ ܫܥܪ̈ܐ، ܡܡܠܠܐ، ܓܠܝܘܢܘܬܐ، ܬܘܢܝܐ ܟܪܝܐ، ܬܘܢܝܐ ܝܪܝܟܐ ܝܢ ܫܘܥܝܬܐ، ܝܢ ܛܐܠܝܬܐ، ܘܐܘܦ ܓܘ ܐܘܡܢܘܬܐ، ܓܘ ܐܡܢܐ ܕܣܝܢܡܐ، ܓܘ ܬܠܦܙܝܘܢ، ܓܘ ܝܘܕܥܐ، ܟܠܗ ܐܢܐ ܡܢܕܝܢ̈ܐ ܕܪܫ ܗܘܐ ܠܢ ܩܕ ܟܠ ܕܐܝܬܠܗ ܡܨܝܬܐ ܩܕ ܟܬܒ ܚܕ ܡܢܕܝ، ܫܒܘܩ ܡܫܪܐ ܟܬܒ ܚܕ ܡܢܕܝ، ܩܐ ܫܒܪ̈ܐ ܐܘ ܩܐ ܓܘܪ̈ܐ. ܡܢ ܗܕܟ، ܢܝܫܐ ܕܬܪܝ ܝܗܘܐ ܡܠܝܐ ܕܣܦܝܩܘܬܐ ܕܐܝܬ ܓܘ ܕܐܢܐ ܚܩܠܐ. ܘܐܢܐ ܐܝܬ ܗܘܐ ܠܝ ܢܣܝܢܐ ܩܕ ܟܬܒܢ ܬܘܢܝܬܐ، ܡܫܘܪܐ ܠܝ ܟܬܒܐ ܬܘܢܝܬܐ، ܘܥܡ ܕܐܝܬ ܪܒܐ ܣܦܪ̈ܐ ܘܣܝܘܡ̈ܐ ܝܩܝܪ̈ܐ ܕܒܢܝ̈ ܥܡܢ ܕܝܠܗ ܟܬܝܒܐ ܘܝܠܗ ܓܢܒܪ̈ܐ ܓܘ ܟܬܝܒܬܐ ܕܝܗܝ. ܒܣܝܡܐ ܪܒܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܐܝܬܠܢ ܩܪܝܢܐ، ܐܝܬܠܢ ܡܚܒܢ̈ܐ ܕܐܢܝ ܟܬܒ̈ܐ، ܘܐܢ ܐܢܫ̈ܐ ܡܚܒܝ ܬܢܝ، ܒܡܘܕܝ ܐܘܪܚܐ؟ ܗܠܒܬ ܐܘܐ ܒܘܩܪܐ ܝܠܗ ܪܒܐ ܝܩܘܪܐ، ܣܒܒ ܐܚܢܢ ܟܐ ܟܬܒܚ، ܐܚܢܢ ܟܐ ܦܪܣܚ، ܐܚܢܢ، ܐܢܐ ܚܕ ܡܢ ܓܒܐ ܕܓܢܝ، ܠܝܬ ܠܝ ܬܚܡܢܬܐ ܪܒܐ إنه ܟܡܐ ܟܐ ܩܪܝ ܐܘ ܟܡܐ ܟܐ ܫܩܠܝ ܐܘ ܟܬܒܐ ܘܟܐ ܩܢܝ ܠܗ. ܐܢܐ ܢܝܫܝ ܩܕܡܝܐ ܝܠܗ ܩܕ ܗܘܝܬ ܟܬܒ̈ܐ ܘܚܪܬܐ ܒܐܬܝ ܩܪܘܝܐ. ܝܥܢܝ ܩܪܘܝܐ ܓܪܓ ܚܙܐ ܡܢܕܝܢ̈ܐ ܘܦܪܫ ܐܘ ܡܢܕܝ ܕܒܥܐ ܠܗ ܘܡܓܒܐ ܐܘ ܡܢܕܝ ܕܒܥܐ ܩܪܐ ܠܗ. ܡܢ ܗܕܟ، ܒܝܬ ܐܪ̈ܟܐ ܓܪܓ ܗܘܐ ܠܢ ܩܕܡܝܐ، ܚܪܬܐ ܦܫܛ ܐܝܕܐ ܘܩܪܘܝܐ ܩܕ ܫܩܠ ܚܕ ܟܬܒܐ ܡܢ ܕܗܝ ܒܝܬ ܐܪ̈ܟܐ. ܐܢ ܕܝܠܗ ܕܥܕܠ ܕܢܘܢ، ܐܢ ܕܗܘܐ ܣܝܘܡ̈ܐ ܐܚܪ̈ܢܐ ܟܫܝܪ̈ܐ. ܢܝܫܐ ܠܝܬ ܠܢ ܩܪ̈ܝܐ ܪܒܐ، ܒܨܘܪܐ ܝܠܗ، ܐܝܢܐ ܟܠ ܚܕ ܕܩܪܐ ܚܕ ܡܢܕܝ ܘܡܝܕܥ ܠܗ ܐܘ ܟܬܒܐ ܕܝܠܗ ܩܪܝܐ ܚܕ ܡܢܕܝ، ܐܦܢ ܗܘܐ ܚܕ ܣܗܡܐ ܡܢ ܟܬܒܐ، ܠܐ ܟܠܗ ܟܬܒܐ، ܝܠܗ ܝܗܒܠܬܐ ܕܠܒܐ ܩܐ ܕܗܘ ܟܬܒܐ، ܐܢܐ ܒܚܫܒܬܝ. ܥܠܬܐ ܕܠܝܬ ܩܪܘܝܐ ܐܘ ܠܝܬ ܩܪܝܢܐ، ܡܣܒܒ ܝܕܥܚ ܐܝܟܢܝܘܬܐ ܕܡܠܬܢ ܕܚܝܠܐ ܓܘܗ، ܡܫܢܝܬܐ ܡܢ ܕܘܟܬܐ ܠܕܘܟܬܐ، ܥܪܩܐ ܡܢ ܕܘܟܬܐ ܠܕܘܟܬܐ، ܠܐ ܒܨܘܪܘܬܐ ܕܡܕܪܫܝܬܐ، ܐܢ ܐܝܬ ܡܕܪܫܝܬܐ ܚܕ ܬܪܝ ܬܠܬܐ ܝܠܗ، ܓܘ ܐܬܪܐ ܕܥܝܪܩ ܡܫܘܪܐ ܠܗ ܡܢ 91، ܘܓܘ ܐܬܪ̈ܘܬܐ ܐܚܪ̈ܢܐ ܝܠܗ ܡܫܪܘܝܐ ܦܪܣܐ ܠܫܢܐ ܘܡܩܪܘܝܐ ܠܫܢܐ، ܘܐܕܝܐ ܒܐܘܪ̈ܚܬܐ ܕFacebook ܘYouTube ܘܫܒܝܠܐ ܬܩܢܝܩܝܐ ܡܫܘܪܐ ܠܗ ܐܢܫ̈ܐ ܒܘܫ ܡܣܘܡܐ ܒܠܐ ܩܕ ܕܥܪܝ ܘܝܠܦܝ ܓܢܝܗܝ، ܐܦܢ ܕܝܠܗ، ܝܥܢܝ ܒܫܢ̈ܐ ܐܚܪ̈ܝܐ ܕܐܢܫܐ ܕܝܠܗ ܡܛܝܐ ܘܟܝܚܐ ܠܓܢܗ ܘܚܕܟܡܐ ܥܣܩܐ ܝܠܗ ܩܕ ܡܫܪܐ ܝܠܦ ܐܝܟ ܝܠܐ ܙܥܘܪܐ. ܐܝܢܐ ܐܘܪܚܐ ܝܠܗ ܡܦܠܘܚܐ ܠܗ ܐܝܐ ܘܝܠܗ ܚܕ ܡܢܕܝ ܡܚܕܝܢܐ، ܘܒܕܥܬܝܕ ܒܗܘܐ ܩܪܝܢܐ، ܐܝܢܐ ܓܪܓ ܗܘܝܬ ܟܬܒ̈ܐ ܩܡ ܐܝܕܐ ܩܕ ܡܨܝ ܐܢ ܩܪܝܢܐ ܕܡܓܒܝ ܟܬܒ̈ܐ ܘܫܩܠܝ ܝܘܬܪܢܐ ܡܢܝܗܝ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܦܪܓܢܢ ܡܘܚܒܐ، ܥܡܘܟܘܢ ܝܢܐ ܡܝܩܪܢܘܟܘܢ ܘܡܚܒܢܘܟܘܢ ܓܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܘܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܥܕܝܠ ܕܢܘ ܡܢ ܣܝܕܢܝ. ܪܒܝ ܣܡܝܪ، ܒܚܫܒܢ ܐܝܬܠܘܟ ܒܘܩܪܐ. ܗܐ، ܒܣܝܡܬܐ. ܡܐܟ ܕܚܙܐ ܠܢ ܠܐܟܐ، ܪܒܝ ܥܕܝܠ، ܐܝܬܠܘܟܘܢ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ ܒܬܪܘܝ ܐܕܫ̈ܐ ܡܐܟ ܕܚܙܐ ܠܢ، ܟܠܣܝܟܝܬܐ ܘܒܕܪܬܐ، ܘܐܝܬܠܘܟܘܢ ܡܘܗܒܬܐ ܕܟܬܒܬܐ ܕܫܘܥܝܬܐ. ܟܬܒܬܐ ܕܫܘܥܝܬܐ ܠܐ ܝܠܗ ܚܕ ܡܢܕܝ ܦܫܝܛܐ، ܒܥܝܐ ܝܠܗ ܪܒܐ ܥܕܢܐ ܘܒܥܝܐ ܝܠܗ ܪܒܐ ܬܚܡܢܬܐ ܥܡܝܩܬܐ. ܒܘܩܪܐ ܠܐܟܐ ܝܠܗ، ܐܝܡܢ ܪܓܫ ܠܘܟܘܢ ܩܕ ܐܝܬ ܗܘܐ ܠܘܟܘܢ ܐܝܐ ܡܘܗܒܬܐ؟ ܗܠܒܬ ܡܘܗܒܬܐ ܒܠܚܘܕ ܠܐ ܝܠܗ ܡܠܝܢܬܐ، ܩܐ ܟܬܒܬܐ ܣܢܝܩܐ ܝܠܗ ܐܢܫܐ ܐܦ ܠܚܕ ܕܪܓܐ ܥܠܝܐ ܕܠܫܢܐ. ܘܒܚܙܝܐ ܝܘܚ ܘܚܙܐ ܠܢ ܓܘ ܟܬܒܝܬܘܟܘܢ ܠܐܟܐ ܘܡܢܕܝ ܕܡܩܪܘܒ ܠܘܟܘܢ ܩܕ ܐܝܬ ܠܘܟܘܢ ܚܕ ܕܪܓܐ ܥܠܝܐ ܕܠܫܢܐ، ܡܢ ܗܕܟܐ ܡܨܝܬܘܢ ܟܬܒܝܬܘܢ ܟܬܒܝܬܐ. ܐܝܢܐ ܡܘܗܒܬܐ ܪܒܐ ܐܠܨܝܬܐ ܝܠܗ. ܡܢ ܐܝܡܢ ܐܚܬܘܢ ܟܡܐ ܫܢ̈ܐ ܪܓܫ ܠܘܟܘܢ ܩܕ ܐܝܬ ܠܘܟܘܢ ܐܝܐ ܡܘܗܒܬܐ؟ ܡܚܕܕܐ ܪܓܫ ܠܘܟܘܢ ܩܕ ܐܝܬ ܠܘܟܘܢ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ ܘܟܬܒܬܐ ܕܫܘܥܝܬܐ، ܝܢ ܐܬܐ ܠܗܘܢ ܐܢܝ ܡܘܗܒܝܬ̈ܐ ܪܓܫ ܠܘܟܘܢ ܒܝܗܝ ܓܘ ܥܕܢܬ̈ܐ ܦܪ̈ܝܫܐ ܝܢ ܫܢ̈ܐ ܦܪ̈ܝܫܐ؟ ܡܝܩܪܐ ܣܡܝܪ، ܡܘܗܒܬܐ ܕܐܘܡܢܘܬܐ، ܐܡܢܐ، ܐܝܟ ܡܡܬܠܢܐ، ܐܝܟ ܡܩܪܒܢܐ، ܐܝܟ ܟܠܝܬܐ ܩܡ ܐܢܫ̈ܐ ܘܗܘܐ ܠܘܟ ܠܒܐ ܩܕ ܡܨܘܬܬ. ܐܢܐ ܪܓܫ ܠܝ ܒܗ ܡܢ ܡܕܪܫܬܐ ܫܪܘܝܬܐ، ܡܢ ܣܕܪܐ ܕܐܪܒܥܐ ܚܡܫܐ، ܗܝܓܗ ܡܫܘܪܐ ܗܘܐ ܠܝ ܚܙܝܐ ܓܢܝ ܐܝܬ ܠܝ ܠܐ ܝܕܥܢ، ܚܕ ܡܢܕܝ ܝܠܗ ܙܝܦܐ ܠܝ، ܚܕ ܡܢܕܝ ܝܠܗ ܐܡܪܐ ܠܝ ܫܩܘܠ ܐܝܐ ܘܪܩܐ ܘܐܝܐ ܩܠܡܐ ܘܟܬܘܒ ܚܕ ܡܢܕܝ. ܟܬܒܢ ܚܕ ܡܢ ܦܬܓܡ̈ܐ ܟܪ̈ܝܐ ܙܥܘܪ̈ܐ ܗܕܟ ܓܘ ܡܕܪܫܬܐ ܫܪܘܝܬܐ. ܚܪܬܐ ܫܩܠܢ ܗܘܐ ܡܢ ܚܕܟܡܐ ܟܬܒ̈ܐ ܚܕ ܦܬܓܡܐ ܒܣܡ ܗܘܐ ܠܝ ܟܬܒܢ ܗܘܐ ܠܗ ܠܚܕ ܘܪܩܐ. ܠܐ ܡܟܦܫܢ ܗܘܐ ܠܗ، ܐܝܢܐ ܒܣ ܟܬܒܢ ܗܘܐ ܠܗ. ܗܕܟܐ ܪܓܫ ܠܝ ܒܓܢܝ ܐܘܦ ܪܫܡܐ، ܡܠܦܢܐ ܕܝܢ ܓܘ ܡܕܪܫܬܐ ܫܪܘܝܬܐ ܝܗܘܐ ܡܩܪܘܝܐ ܠܢ ܠܫܢܐ ܐܢܓܠܝܙܝܐ ܘܪܫܡܐ، ܐܝܟ ܕܐܡܪܚ ܬܪܒܝܬܐ ܐܡܢܝܬܐ. ܚܙܐ ܠܗ ܩܕ ܐܝܬ ܠܝ ܚܕ ܡܘܗܒܬܐ ܓܘ ܪܫܡܐ، ܦܪܫ ܗܘܐ ܠܝ ܡܢ ܝܠܘܦ̈ܐ ܘܩܡ ܛܠܒ ܗܘܐ ܠܗ ܡܢܝ ܩܕ ܦܝܫܢ ܒܬܪ ܦܪܩܬܐ ܕܕܪܫܐ ܩܕ ܥܒܕܢ ܚܕܟܡܐ ܠܘܚ̈ܐ ܩܕ ܡܬܒ ܠܗ ܓܘ ܚܕ ܒܝܬ ܓܠܚܐ ܘܡܬܒ ܠܗ ܓܘ ܡܕܪܫܬܐ ܘܡܚܙܐ ܠܗ ܩܐ ܝܠܘܦ̈ܐ ܘܡܠܦܢ̈ܐ. ܐܝܢܐ ܐܢܐ ܚܝܢ ܗܘܐ ܪܚܩܐ ܓܘ ܚܕ ܦܢܝܬܐ ܕܪܓܙܠܝܐ ܓܘ ܡܘܨܠ، ܘܡܕܪܫܬܢ ܝܗܘܐ مدرسة المنذرية، ܝܗܘܐ ܠܕܦܢܐ، ܝܥܢܝ ܛܦܝܬܐ ܓܘ ܥܕܬܐ ܕܡܪܝ ܫܡܥܘܢ ܡܘܨܠ، ܝܗܘܐ ܓܘ ميدان، ܝܗܘܐ ܪܚܩܐ ܡܢܢ. ܘܐܚܢܢ ܐܙܠܚ ܗܘܐ ܡܢ ܕܪܓܙܠܝܐ ܝܠܘܦ̈ܐ ܟܠܢ ܐܙܠܚ ܗܘܐ ܓܘ ܚܕ ܦܐܣ. ܐܢ ܦܝܫܢ ܗܘܐ ܬܡܐ، ܝܩܘܪܬܐ ܗܘܐ ܩܕ ܕܥܪܢ ܗܘܐ ܠܒܝܬܐ، ܦܠܐ ܥܒܕ ܠܝ ܒܚܒܪܐ، ܠܐ ܥܒܕ ܠܝ ܗܘ ܡܢܕܝ ܕܒܥܐ ܗܘܐ ܗܘܐ. ܘܦܝܫܠܗ ܪܫܡܬܐ، ܦܝܫܠܗ ܚܕ ܡܢܕܝ ܐܬܝܐ ܡܢܝ ܡܢ ܙܒܢܐ، ܗܠ ܥܒܪܝ ܓܘ ܟܠܝܬܐ ܘܡܝܩܪܐ ܘܣܡ ܡܪܩܘܣ، ܐܡܢܐ ܝܕܝܥܐ ܪܒܐ، ܩܡ ܝܗܒܠ ܠܝ ܚܕܟܡܐ ܡܐܢ̈ܐ ܕܪܫܡܐ ܘܩܡ ܠܝ ܥܒܕܐ ܐܢܐ ܓܘ ܒܝܬܐ ܚܕܟܡܐ ܡܢܕܝܢ̈ܐ، ܐܝܢܐ ܠܐ ܝܘܢ ܥܒܝܕܐ ܩܐ ܚܕ ܒܝܬ ܓܠܚܐ ܝܢ ܚܕ ܐܢܐ. ܘܗܕܟ ܣܪܛܐ ܣܘܪܝܝܐ، ܣܪܛܐ ܕܟܬܒܬܐ، ܝܥܢܝ ܚܕܟܡܐ ܦܬܓܡ̈ܐ ܒܣܘܪܬ، ܒܚܕ ܣܪܛܐ ܫܦܝܪܐ. ܐܝܬ ܠܝ ܗܕܟ ܡܢܕܝܢ̈ܐ، ܐܝܬ ܠܝ ܚܕܟܡܐ ܠܐܟܐ، ܚܕ ܫܒܥܐ ܬܡܢܝܐ، ܒܠܟܐ ܕܥܒܕܚ ܚܕ ܒܝܬ ܓܠܚܐ ܓܘ ܣܝܕܢܝ ܒܕܥܬܝܕ، ܡܚܙܚ ܠܗ. ܡܘܗܒܬܐ ܗܝܓܗ ܡܫܘܪܐ ܠܗ، ܚܙܐ ܠܝ ܒܓܢܝ ܕܐܝܬ ܠܝ ܐܝܐ ܚܘܒܐ ܕܟܬܒܢ ܚܕ ܡܢܕܝ. ܓܘ ܡܕܪܫܬܐ ܡܨܥܝܬܐ ܡܫܘܪܐ ܠܝ ܟܬܒܐ ܐܝܟ، ܐܡܪܚ ܡܡܬܠܢܘܬܐ، ܐܝܟ ܚܕ دراما، ܐܝܢܐ ܩܐ تلفزيون، ܩܐ راديو، ܗܕܟ ܡܢܕܝ. ܘܒܣܒܒ ܙܥܘܪܐ ܝܘܢ ܘܠܐ ܝܕܥܢ ܗܘܐ ܐܘܪ̈ܚܬܐ ܩܐ ܐܙܠܐ ܐܬܝܐ ܐܝܟܐ ܘܡܩܪܒܢ ܐܝܟܐ، ܠܐ ܡܩܪܒ ܠܝ، ܠܐ ܡܓܘܪܒ ܠܝ ܩܕ ܡܩܪܒܢ ܒܚܕ ܕܘܟܬܐ. ܒܣܒܒ ܓܘ ܥܝܪܩ ܝܗܘܐ ܟܠܗ ܚܕ ܓܒܐ ܘܚܕ ܬܚܡܢܬܐ ܘܚܕ ܢܝܫܐ ܝܗܘܐ، ܙܚܡܬ ܗܘܐ ܩܕ ܐܡܪܚ ܗܘܐ ܡܢܕܝܢ̈ܐ ܕܒܥܝܚ ܠܗ ܒܐܘܪ̈ܚܬܐ ܕܝܢ ܦܪ̈ܝܫܐ. ܓܘ ܒܝܬ ܕܪܫܐ ܟܗܢܝܐ ܐܝܬ ܗܘܐ ܠܢ ܟܠ ܚܕ ܥܐܕܐ، ܟܠ ܚܕ، ܐܡܪܚ ܚܕ مناسبة، ܥܒܕܚ ܗܘܐ ܚܕ ܙܘܝܚܐ، ܡܩܪܒܚ ܗܘܐ مسرحيات، دراما ܡܩܪܒܚ ܗܘܐ. ܐܢܐ ܚܕ ܟܫܝܪܐ ܝܘܢ ܗܘܐ ܡܢ ܫܢܬܐ ܩܕܡܝܬܐ ܘܗܠ ܫܢܬܐ ܕܐܪܒܥܐ، ܐܪܒܥ ܫܢ̈ܐ ܦܝܫ ܗܘܐ ܠܝ ܬܡܐ، ܗܠ ܫܢܬܐ ܕܐܪܒܥܐ ܡܩܪܒܢ ܗܘܐ ܟܠ ܫܢܬܐ ܚܕ ܬܪܝ دراما ܟܪܝܐ، 10 دقيقة، 15 دقيقة، ܒܠܟܐ ܦܠܓܐ ܣܥܬ ܚܕܟܡܐ ܓܗ̈ܐ، ܡܢ ܝܠܘܦ̈ܐ ܐܚܪ̈ܢܐ. ܚܙܐ ܠܝ ܒܓܢܝ ܐܝܬ ܠܝ ܐܝܐ ܡܨܝܬܐ ܩܕ ܟܬܒܢ، ܩܕ ܫܩܠܢ ܬܚܡܢܝܬ̈ܐ ܘܡܕܪܣܢ ܗܘܐ. ܡܫܘܪܐ ܠܝ ܐܘܦ ܟܬܒܐ ܚܕܟܡܐ ܫܥܪ̈ܐ، ܐܝܟ ܕܡܨܠܡܢ ܗܘܐ، ܐܝܟ ܕܒܥܝܢ ܚܒܪܬܐ ܘܐܢ ܟܬܒܐ ܠܗ ܫܥܪ̈ܐ ܟܬܒܢ ܗܘܐ ܠܘܪܩܐ ܝܢ ܛܪܦܐ ܕܐܝܠܢܬܐ، ܘܙܕܩܢ ܗܘܐ ܠܗ ܡܣܒܒ ܙܕܘܥܬܐ ܗܘܐ، ܝܥܢܝ ܒܗܝ ܥܕܢܐ ܟܬܒܢ ܗܘܐ ܠܗ ܘܗܪ ܒܗܝ ܥܕܢܐ ܦܪܩܢ ܗܘܐ ܡܢܗ. ܓܘ إعدادية ܝܢ ثانوية، ܡܫܘܪܐ ܠܝ ܟܬܒܐ ܚܕܟܡܐ دراما ܒܘܫ ܝܪܝܟܐ، ܐܘܦ ܐܢܝ ܦܝܫܠܗ ܗܠ ܐܕܝܘܡ ܝܘܡܐ ܝܠܗ ܢܛܝܪܐ ܟܣܠܝ، ܡܘܩܪܒ ܠܝ ܚܕ ܡܢܝܗܝ ܠتلفزيون ܕܡܘܨܠ، ܠܐ ܫܩܝܠܐ ܠܗ، ܚܕܐ ܐܚܪܬܐ ܟܬܝܒܐ ܠܝ ܡܢܘܒܠܐ ܠܝ ܠتلفزيون ܕܒܓܕܕ، ܐܘܦ ܐܝ ܟܡܐ ܓܗ̈ܐ ܚܫ ܠܝ، ܐܡܪܝ ܗܘܐ ܣܥܬܐ ܝܠܗ، ܠܐ ܝܠܗ ܓܡܝܥܬܐ ܗܠ ܕܝܗ، ܠܐ ܝܠܗ ܚܙܝܐ ܠܗ. ܘܚܕܐ ܓܗܐ ܐܚܪܬܐ ܚܫ ܠܝ ܐܡܪܝ ܣܥܬܐ، ܪܫ ܣܥܬܐ ܗܘܐ ܠܗ ܓܘ ܣܦܪܐ، ܠܐ ܝܕܥܢ ܐܝܟܐ ܝܠܗ ܚܝܫܐ. ܘܦܝܫ ܠܗ ܬܡܐ ܗܠ، ܝܥܢܝ ܠܐ ܫܩܠ ܠܗ ܚܕ إجراء ܓܘܗ، ܚܕ ܡܢܕܝ، ܚܕ ܦܣܘܥܬܐ ܠܐ ܥܒܕ ܠܗ، ܘܕܡܟ ܠܗ ܬܡܐ. ܚܪܬܐ ܡܘܩܪܒܐ ܠܝ ܚܕ ܟܘܢܫܐ ܕܬܘܢܝ̈ܐ ܟܪ̈ܝܐ، ܟܬܝܒܐ ܠܝ ܓܘ ܚܕܟܡܐ ܡܓܠܝܬ̈ܐ، ܗܝܓܗ ܡܫܘܪܐ ܗܘܐ ܠܝ ܟܬܒܐ ܓܘ ܡܓܠܝܬ̈ܐ، ܓܘ ܣܦܪ ܙܒܢ̈ܐ، الطليعة الأدبية، جمهورية، ܓܘ العراق، ܐܢܐ ܦܠܛܝ ܗܘܘ ܓܘ ܒܓܕܕ، ܘܗܕܟܐ ܛܘܪܐ ܚܕܟܐ ܚܕܟܐ ܟܬܒܬܐ. ܐܝܢܐ ܐܢܐ ܣܗܡܐ ܙܘܕܐ ܝܗܘܐ ܒܠܫܢܐ ܥܪܒܝܐ. ܟܕ ܐܬܐ ܠܝ ܠܒܓܕܕ، ܘܬܦܩ ܠܝ ܒܐܢܐ ܡܘܪ̈ܕܢܐ ܟܬܒ̈ܐ، ܡܢܚܐ ܕܝܘܢܢ ܗܘܙܝܐ ܐܡܝܪܗ: ܩܡܘ ܠܐ ܝܘܬ ܟܬܒܐ ܒܣܘܪܬ؟ ܐܡܝܪܝ: ܠܐ ܝܕܥܢ ܕܐܟܝ ܟܬܒܢ ܒܣܘܪܬ، ܝܥܢܝ ܐܝܐ ܟܬܒܬܐ ܒܣܘܪܬ ܕܐܟܝ ܝܠܗ؟ ܐܡܝܪܗ: ܒܝܗܒܢ ܚܕܟܡܐ ܛܘܦܣ̈ܐ ܘܐܬ ܥܒܕ ܡܚܘܬܐ ܘܐܬ ܟܬܒܬ ܫܥܪ̈ܐ، ܟܬܒܬ ܚܕܟܡܐ ܡܢܕܝܢ̈ܐ، ܟܬܘܒ ܚܕ ܫܥܪܐ ܩܕ ܦܪܣܚ ܠܗ ܓܘ ܡܓܠܬܐ. ܘܗܕܟ ܗܘܐ، ܟܬܒ ܠܝ ܘܬܒ ܠܢ ܡܚܕܕܐ ܩܕ ܡܕܪܣ ܠܝ ܐܢ ܡܢܕܝܢ̈ܐ ܕܐܝܬ ܗܘܐ ܚܠܛܐ ܓܘܗ ܡܣܒܒ ܢܣܝܘܢܐ ܩܕܡܝܐ ܗܘܐ. ܘܚܪܬܐ ܡܫܘܪܐ ܠܝ ܟܬܒܐ، ܟܬܒ ܠܝ ܬܘܢܝܬܐ، ܩܡ ܡܚܙܢ ܠܗ، ܡܘܚܙܐ ܠܝ ܬܐ ܚܘܪܢܝ، ܐܡܝܪܗ ܪܒܐ ܨܦܝܝ ܝܠܗ ܐܢ ܡܨܬ ܡܬܡܡܬ ܟܬܒܬܐ. ܘܡܢ ܕܐܢܝ ܡܘܪ̈ܕܢܐ ܗܘܐ ܒܢܝܡܝܢ ܚܕܕ، ܐܕܝܒ ܓܘܓܐ، ܡܢ ܕܐܢܝ ܐܢܫ̈ܐ ܝܕܝܥ̈ܐ، ܨܦܝܝ، ܪܒܐ ܨܦܝܝ ܓܘ ܠܫܢܐ ܘܓܘ ܟܬܒܬܐ. ܡܢ ܗܕܟ ܦܝܫܠܗ ܠܝ ܠܒܝ، ܝܥܢܝ ܦܝܫܠܗ ܠܝ ܚܕ ܠܒܐ ܩܕ ܡܫܪܢ ܟܬܒܢ. ܘܡܢ ܕܗܝܓܗ ܡܫܘܪܐ ܗܘܐ ܠܝ، ܝܥܢܝ ܡܢ 80، ܡܫܘܪܐ ܠܝ ܟܬܒܐ ܡܟܦܘܫܐ ܘܗܠ ܡܨܐ ܠܝ ܕܦܪܣܢ ܟܬܒ̈ܐ، ܟܘܢܫ ܡܘܫܚܬܐ، ܘܗܠ ܐܕܝܘܡ ܝܘܡܐ ܐܝܬ ܠܝ ܩܘܪܒܐ ܬܪܝ ܟܬܒ̈ܐ ܦܪ̈ܝܣܐ، 14 ܐܘ 15 ܡܢܝܗܝ ܝܠܗ ܒܠܫܢܢ. ܒܣܝܡܐ ܪܒܐ ܪܒܐ ܐܕܝܐ ܡܕܥܢܘܬܐ، ܘܗܕܝܐ ܒܫܒܩܢܘܟ ܥܡ ܡܝܩܪܬܐ ܓܢܐ، ܕܐܝܬ ܠܗ ܒܘܩܪܐ ܐܦܝܐ. ܡܝܩܪܬܐ ܓܢܐ. ܒܣܝܡܐ ܪܒܐ، ܡܝܩܪܐ ܥܕܝܠ، ܩܐ ܕܐܗܐ ܡܘܕܥܢܘܬܐ ܩܕܡܬܐ ܝܗܒܐ ܠܘܟ. ܒܘܩܪܝ ܝܠܗ ܒܘܬ ܓܠܝܘܢܘܬܐ. ܝܕܥܚ ܝܘܬ ܥܒܘܕܐ ܟܫܝܪܐ ܐܘܡܬܢܝܐ ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܠܝܘܢܘܬܐ ܘܒܘܬ ܕܐܗܐ ܫܘܠܐ ܫܦܝܪܐ ܕܥܒܝܕܘܬܘܢ ܗܠ ܐܕܝܐ. ܒܣܝܡܬܐ ܪܒܐ. ܐܘܦ ܝܕܥܐ، ܡܫܘܪܐ ܠܗ ܡܢ ܓܠܝܘܢܘܬܐ، ܡܫܘܪܐ ܠܗ ܡܢ ܟܬܒܬܐ ܓܘ ܡܓܠܐ ܘܓܘ ܣܦܪ ܙܒܢܐ. ܓܘ ܒܓܕܕ ܦܬܚ ܗܘܐ ܠܝ ܚܕ ܡܬܚܐ ܥܡ ܕܡܝܩܪܐ ܐܕܝܒ ܓܘܓܐ ܓܘ ܚܘܪܙܐ ܐܬܘܪܝܐ ܕܪܕܝܘ ܕܒܓܕܕ. ܡܘܩܪܒܐ ܠܢ ܚܕ ܡܓܠܬܐ ܡܪܕܘܬܢܝܬܐ ܒܫܡܐ ܕܚܕ ܚܘܪܙܐ، ܚܕ ܡܬܚܐ. ܘܚܪܬܐ ܗܘܐ ܠܝ ܡܩܪܘܒܐ ܚܕܟܡܐ ܚܘܪܙܐ ܓܘ، ܥܒܕܐ ܠܗ ܓܘ، ܒܣ ܙܘܝܚܐ ܓܘ ܥܐܕܐ ܕܩܝܡܬܐ، ܥܒܕ ܠܢ ܚܕ ܡܢܕܝ ܓܘ ܬܠܒܝܙܝܘܢ ܕܥܝܪܩ ܒܥܕܢܐ ܝܗܘܐ 1995. ܐܝܢܐ ܦܘܪܣܬ ܩܐ ܦܘܠܚܢܐ ܓܘ ܝܘܕܥܐ ܓܘ ܬܠܒܝܙܝܘܢ ܥܝܪܩܝܐ ܠܐ ܗܘܐ ܠܗ، ܡܣܒܒ ܟܠܗ ܡܢܕܝܢ̈ܐ ܝܗܘܐ ܒܥܪܒܝ، ܘܐܚܢܢ ܓܘܪܒ ܠܢ ܩܕ ܡܩܪܒܚ ܚܕܟܡܐ ܡܢܕܝܢ̈ܐ ܒܠܫܢܢ، ܠܝܬ ܗܘܐ ܐܝ ܚܐܪܘܬܐ ܘܠܝܬ ܗܘܐ ܐܝ ܐܘܪܚܐ ܕܡܛܚ ܗܘܐ، ܡܣܒܒ ܠܐ ܝܗܒܝ ܗܘܐ ܠܢ ܩܐ ܡܠܬܢ، ܝܥܢܝ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܩܐ ܩܘܪܕܝܐ ܘܥܪܒܝܐ ܐܝܬ ܗܘܐ ܚܘܪܙܐ ܦܪܝܫܐ، ܐܝܬ ܗܘܐ ܥܕܢܐ ܝܪܝܟܬܐ ܩܐ ܡܬܒܬܐ. ܘܚܪܬܐ 2003 ܦܝܫ ܗܘܐ ܠܝ ܡܕܒܪܢܐ ܕܬܠܒܝܙܝܘܢ ܐܫܘܪ، ܒܛܠܒܐ ܡܢ ܒܥܘܬܐ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܦܝܫ ܗܘܐ ܠܝ ܚܕ ܫܢܬܐ ܘܚܪܬܐ ܦܠܛ ܗܘܐ ܠܢ ܠܐܝܟܢܝܘܬܐ ܠܐ ܒܣܝܡܐ، ܦܠܛ ܠܝ ܠܣܘܪܝܐ، ܬܡܐ ܛܠܒ ܗܘܐ ܠܗ ܡܢܝ ܩܢܝܬܐ ܕܥܫܬܪ ܩܕ ܕܥܪܢ ܘܦܠܚܢ ܡܢܝܗܝ، ܠܐ ܡܨܐ ܠܝ ܩܕ ܕܥܪܢ ܠܥܝܪܩ. ܗܠ ܡܛܐ ܠܢ ܠܐܘܣܬܪܠܝܐ ܒܫܢܬܐ 2007، ܗܠ 2011، ܫܪܝܪܐܝܬ ܡܫܘܪܐ ܠܝ ܓܘ SBS ܦܘܠܚܢܐ ܥܡ ܡܢܚܐ ܕܘܝܠܣܘܢ ܝܘܢܢ ܘܠܝܢܘܣ ܟܟܘ. ܗܠ ܐܕܝܘܡ ܝܘܡܐ ܩܡ ܚܕܟܡܐ ܝܪ̈ܚܐ ܟܠܐ ܠܗ ܫܘܠܝ ܡܢ SBS. ܘܩܢܝܬܐ ܕܥܫܬܪ ܛܠܒ ܗܘܐ ܠܗ ܚܕ ܚܘܪܙܐ ܩܕ ܥܒܕܚ ܠܗ ܠܐܟܐ، ܥܒܕ ܗܘܐ ܠܢ ܚܕ 30 ܚܠܩܝ̈ܬܐ، ܬܦܩܝ̈ܬܐ ܡܢ ܡܪ̈ܕܢܐ، ܡܢ ܟܫܝܪ̈ܐ ܠܐܟܐ ܓܘ ܐܘܣܬܪܠܝܐ، ܚܕ ܡܬܚܐ ܝܪܝܟܐ. ܘܐܕܝܘܡ ܝܘܡܐ ܡܓܪܘܒܢ ܩܕ ܬܚܡܘܢܢ ܩܕ ܗܘܐ ܠܝ ܚܕ ܩܢܝܬܐ ܥܠ YouTube، ܒܠܟܐ ܕܡܫܪܢ ܥܒܕܐ ܠܗ ܩܪܝܒܐ. ܩܕܝܡܐܝܬ، ܐܢܐ ܝܠܗ ܚܘܦܛܝ ܓܘ ܓܠܝܘܢܘܬܐ ܘܓܘ ܝܘܕܥܐ ܬܪܘܐ ܒܢܐ. ܘܗܠ ܐܕܝܘܡ ܠܐ ܝܘܢ ܟܠܝܐ، ܐܝܢܐ ܣܦܪܢ ܚܕ ܦܘܪܣܬ ܩܕ ܬܡܡܢ ܪܚܛܝ ܝܢ ܡܙܠܬܝ ܓܘ ܕܐܘܐ ܚܩܠܐ. ܩܐ ܕܐܗܐ ܡܘܕܥܢܘܬܐ ܩܕܡܬܐ. ܐܕܝܐ ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ، ܪܒܝ ܣܡܝܪ، ܦܚܠܬܐ، ܐܝܬܠܢ ܚܕ video ܙܥܘܪܐ ܡܢ ܚܘܪܙܐ ܕܪܕܝܘ، ܡܚܙܚ ܠܗ ܩܐ ܦܪ̈ܓܢܢ ܡܘܚܒ̈ܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ ܘܗܝ ܥܕܢܐ ܪܒܝ ܣܡܝܪ ܒܬ ܗܘܐ ܠܗ ܒܘܩܪܐ. ܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ ܦܩܕܘܢ. SBS, a world of difference. You're with SBS Assyrian, on mobile, online and on radio. ܡܫܡܥܢ̈ܐ ܕSBS ܒܠܫܢܐ ܐܬܘܪܝܐ، ܥܠ mobile، online ܘܥܠ radio. ܫܡܘܥ̈ܢ ܡܘܚܒ̈ܐ ܒܢܝ̈ ܐܘܡܬܢ ܡܢ ܕܗܝܟܐ ܕܒܫܡܥܐ ܝܬܘܢ ܥܠ ܕܐܗܐ ܩܠܐ، ܩܒܠܘܢ ܫܠܡܐ ܘܚܘܒܐ ܕܡܝܩܪܢܘܟܘܢ ܥܕܠ ܕܢܘ. ܚܒܫܐ ܝܠܗ ܐܕܝܘܡ ܚܘܪܙܢ ܝܘܡܐ ܬܠܬܒܫܒܐ 31 ܒܝܪܚܐ ܕܟܢܘܢ ܩܕܡܝܐ 2019، ܘܚܘܪܙܢ ܐܚܪܝܐ ܝܠܗ ܕܫܢܬܐ. ܒܬ ܗܘܐ ܪܫ ܫܢܬܐ ܚܕܬܐ 2020، ܗܘܐ ܒܪܝܟܐ ܐܠܘܟܘܢ ܥܠ ܒܝܬܘܟܘܢ، ܘܗܘܝܐ ܫܢܬܐ ܡܒܘܪܟܬܐ ܘܡܪܝ ܚܘܒܐ ܘܚܘܠܡܢܐ ܘܨܚܘܬܐ ܘܬܡܡܬܐ ܘܡܫܪܝܪܘܬܐ ܕܚܠܡܐ ܘܣܒܪܐ ܛܒܐ. ܡܢ ܒܬܪ ܛܒ̈ܐ ܓܘܝ̈ܐ ܬܒܝܠܝ̈ܐ، ܐܝܬܠܢ ܐܡܦܘܪܐ ܡܢ ܛܒܘܒܐ ܢܣܝܡ ܨܕܩ ܡܢ ܓܪܒܝܐ ܕܥܝܪܩ، ܘܚܕ ܬܫܪܪܐ ܚܕܟܡܐ ܒܐܪܝܟܬܐ ܡܩܪܒܚ ܠܗ ܬܪܝ ܣܗܡܐ، ܡܩܪܒܝܬܐ ܕܚܘܪܙܢ ܐܬܘܪܝܐ ܒܫܢܬܐ 2019، ܣܗܡܐ ܩܕܡܝܐ ܘܣܗܡܐ ܬܪܝܢܐ. ܡܝܩܪܬܐ ܡܝܩܪܐ، ܚܘܪܙܢ ܥܝܕܐܝܬ ܡܫܪܚ ܠܗ ܒܪܫ ܛܒ̈ܐ. ܡܕܥܟܢܐ ܕܢܘܪܐ ܬܠܝܬܝܐ ܡܝܬܐ ܝܠܗ ܐܘܐ ܝܪܚܐ ܓܘ New South Wales. ܐܢܫ̈ܐ ܕܡܬܐ ܓܘ ܒܝܟܬܘܪܝܐ ܥܪܩܐ ܝܠܗܝ ܡܢ ܢܘܪܐ ܠܝܡܐ. ܙܘܗܪܐ ܠܥܡܪ̈ܢܐ ܕNew South Wales ܥܠ ܚܡܐ ܘܬܢܢܐ. ܨܚܝܐ ܝܢ ܓܡܘܣܐ ܕܫܘܪܛܐ ܓܘ New South Wales ܡܫܟܘܚܐ ܝܠܗ ܫܠܕܐ ܕܚܕ ܥܠܝܡܐ ܚܢܝܩܐ. ܡܚܝܐ ܕܢܘܪܐ ܓܘ ܥܕܬܐ ܕܬܟܣܣ ܝܗܘܐ ܥܘܡܪܗ 43 ܫܢ̈ܐ ܘܫܡܗ ܟܝܬ ܬܘܡܣ ܟܝܢܘܢܝܢ. ܒܝܬ ܕܝܢܐ ܣܘܕܢܝܐ ܕܝܢܐ ܝܠܗ ܠ29 ܬܚܘܠܐ ܕܫܘܕܥܐ ܐܬܪܝܐ ܒܡܘܬܐ ܡܣܒܒ ܩܛܠܐ ܕܚܕ ܡܠܦܢܐ ܘܚܦܘܛܐ ܓܘ ܒܝܬ ܚܒܘܫܝܐ. ܫܘܪܛܐ ܕܬܘܪܟܝܐ ܕܒܝܩ ܠܗܘܢ ܠܒܨܘܪܐ ܡܢ 124 ܦܪ̈ܨܘܦܐ ܚܒܫܐ ܚܫܒܐ ܕܐܝܬ ܠܗܘܢ ܐܣܘܪ̈ܐ ܒܕܘܠܬܐ ܐܣܠܡܝܬܐ. ܣܝܣܬܢܝ ܕܝܢܐ ܝܠܗ ܣܦܚܝܬ̈ܐ ܐܪܥܝܬ̈ܐ ܐܡܪܝܟܝܬ̈ܐ ܥܠ ܡܝܠܝܫܝܐ ܡܢ حشد الشعبي. ܘܓܘ ܬܢܣ، ܢܝܫܝܟܘܪܝ ܓܪܫܐ ܝܠܗ ܡܢ ܡܘܪܝܐ ܕܡܠܒܘܪܢ ܘܒܣܡ ܠܗ ܩܐ ܐܣܦܢܝܐ ܠܘܦܝܙ. ܐܢܐ ܝܗܘܘ ܚܕܟܡܐ ܡܢ ܪܫ ܛܒ̈ܢ، ܘܐܕܝܐ ܒܩܪܚ ܠܘܟܘܢ ܛܒ̈ܐ ܕܐܕܝܘܡ ܒܐܪܝܟܬܐ. ܡܘܪܝܙܬܐ ܐܝܐ ܦܪܣܬܐ ܘܡܘܩܪܒܬܐ ܒܝܕ ܡܝܩܪܢܘܟܘܢ ܥܕܠ ܕܢܘ. ܒܣܝܡܐ ܪܒܐ ܡܝܩܪܐ ܥܕܠ. ܪܒܝ ܣܡܝܪ. ܒܣܝܡܐ ܚܝܬܐ. ܒܫܪܪܐ ܐܢܐ ܠܐ ܝܠܗ ܚܕ ܒܘܩܪܐ، ܐܝܬ ܠܝ ܚܕܟܡܐ ܒܘܩܪ̈ܐ ܥܠ ܓܠܝܘܢܘܬܐ. ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܩܕ ܐܢܐ ܦܪܨܘܦܐܝܬ ܪܒܐ ܒܣܡܐ ܠܝ ܕܡܨܝܬܢ ܐܝܡܢ ܕܪܒܝ ܥܕܠ ܡܩܪܘܒܐ ܝܠܗ ܚܘܪܙܐ. ܪܒܐ ܚܡܠܢ ܒܐܘܪܚܐ ܕܡܩܪܒܬܐ ܕܝܗ، ܐܝܬ ܠܗ ܚܕ ܩܠܐ ܪܒܐ ܠܚܝܡܐ ܩܐ ܝܘܕܥܐ. ܘܡܢܕܝ ܕܚܡܠܢ ܒܝܗ ܗܠܒܬ ܐܚܢܢ ܟܠܢ ܡܚܟܘܝܐ ܝܘܚ ܚܕ ܠܫܢܐ ܓܘܢܝܐ، ܠܫܢܐ ܐܬܘܪܝܐ ܓܘܢܝܐ. ܐܦܢ ܕܐܝܬܠܢ ܠܥܙ̈ܐ ܦܪ̈ܝܫܐ، ܐܝܢܐ ܡܓܪܘܒܐ ܝܘܚ ܕܡܚܟܚ ܒܚܕ ܠܫܢܐ ܕܟܠܢ ܦܪܡܚ ܚܕܕܐ. ܐܝܢܐ ܗܪ ܟܠ ܚܕ ܡܢܢ ܐܝܬ ܠܗ ܪܬܡܐ ܕܓܢܗ، ܘܐܗܐ ܪܬܡܐ ܐܣܝܪܐ ܝܠܗ ܒܗܝ ܕܘܟܬܐ ܕܝܠܗ ܐܢܫܐ ܩܝܡܐ ܡܢ ܫܒܪܘܬܐ ܘܝܢ ܒܢܫ̈ܐ ܕܝܠܗ ܚܒܝܛܐ ܒܝܗ. ܡܢ ܗܕܟ ܐܢܐ ܪܒܐ ܒܣܡ ܠܝ ܐܘܐ ܪܬܡܐ ܕܠܫܢܢ ܕܝܠܗ ܐܚܘܢܝ ܚܒܝܒܐ ܡܩܪܘܒܐ ܝܠܗ. ܗܘܝܬ ܪܒܐ ܒܣܝܡܐ، ܐܠܗܐ ܝܗܒܠ ܠܘܟ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܩܐ ܕܐܢܝ ܫܘܠܢ̈ܐ ܕܝܬܘܢ ܬܡܡܐ ܠܗ. ܐܝܬ ܚܙܐ ܠܢ ܩܐ ܛܘܦܣܐ، ܚܕܐ ܛܘܦܣܐ ܕܡܘܚܙܐ ܠܢ ܩܕ ܡܩܪܘ ܠܘܟܘܢ ܛܒ̈ܐ ܬܒܝܠܝ̈ܐ ܒܠܫܢܢ، ܟܡܐ ܒܣܡܬܐ ܝܠܗ. ܡܘܕܝ ܡܠܘܐ̈ܐ ܐܚܪ̈ܢܐ ܦܝܫܝ ܗܘܘ ܦܪܝܣܐ ܓܘ ܕܐܢܝ ܝܘܕܥ̈ܐ ܕܦܠܚ ܠܘܟܘܢ ܓܘܗ؟ ܗܘܝܬ ܒܣܝܡܐ ܪܒܐ ܠܚܩܪܬܘܟ، ܘܐܝܬ ܠܝ ܐܝܩܪܐ ܓܘ، ܝܥܢܝ ܪܥܫܬܘܟ ܓܘ ܕܐܢܐ ܡܢܕܝܢ̈ܐ ܕܩܡ ܐܡܪܬ ܠܗ ܩܡ ܐܕܝܐ. ܓܘ ܚܘܪܙܐ ܗܠܒܬ ܝܘܕܥܐ ܝܗܘܐ ܪܘܫܡܝܐ ܓܘ ܐܘܣܬܪܠܝܐ، SBS، ܡܩܪܒܚ ܗܘܐ ܓܘܗ ܫܒܘܩ ܡܢ ܛܒ̈ܐ ܬܒܝܠܝ̈ܐ ܘܓܘܝ̈ܐ ܕܐܘܣܬܪܠܝܐ، ܬܦܩܬܐ، ܓܕܫ̈ܐ، ܟܣܝܬܐ ܠܚܘܦܛ̈ܐ ܕܒܪܝ ܗܘܘ، ܟܫܝܪ̈ܘܬܐ ܕܒܪܝ ܗܘܘ ܓܘ ܥܠܡܐ ܘܦܪܝܫܐܝܬ ܓܘ ܐܘܣܬܪܠܝܐ، ܘܚܪܬܐ ܓܘ ܥܝܪܩ ܘܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܓܠܘܬܐ ܕܐܝܬ ܐܝܬܠܢ ܒܕܘܟܢ̈ܐ ܒܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܢ ܦܪܨܘܦܐ ܕܐܝܬ ܗܘܐ ܠܗ ܐܣܘܪܐ ܓܘ ܕܗܘ ܓܕܫܐ ܝܢ ܓܘ ܕܗܘ ܛܒܐ ܕܗܘܐ ܠܗ ܓܘ ܒܢܝ̈ ܥܡܢ ܐܝܟܐ ܕܝܠܗ، ܡܓܪܒܚ ܗܘܐ ܩܕ ܡܨܚ ܗܘܐ ܡܛܚ ܗܘܐ ܐܠܗ ܩܕ ܝܗܒܠ ܗܘܐ ܠܢ ܦܘܨܠܐ ܒܙܘܕܐ ܡܢ ܩܘܪܒܐ ܠܗܘ ܓܕܫܐ ܝܢ ܠܗܘ ܛܒܐ ܕܗܘܐ ܠܗ. ܗܕܟ ܥܒܕܚ ܗܘܐ ܬܦܩܝܬ̈ܐ ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܓܘ ܐܘܣܬܪܠܝܐ، ܓܘ ܥܝܪܩ، ܓܘ ܐܡܪܝܟܐ، ܓܘ ܝܘܪܘܦ، ܐܬܪ̈ܘܬܐ ܕܝܘܪܘܦ ܓܘܢܐܝܬ، ܘܕܘܟܢ̈ܐ ܐܚܪ̈ܢܐ. ܫܒܘܩ ܡܢ ܐܢܝ، ܠܐܟܐ ܓܘ ܐܘܣܬܪܠܝܐ ܝܗܘܐ ܫܘܚܠܦܐ ܓܘ ܡܘܕܥܢܘܬܐ ܫܘܬܦܝܬܐ، ܦܘܠܝܛܝܩܝ، ܝܢ ܩܢܘܢ̈ܐ ܕܬܘܬܒܘܬܐ، ܕܒܢܝ̈ ܥܡܢ ܪܒܐ ܟܐ ܡܣܝܡܝ ܒܠܐ ܐܠܗ ܒܣܒܒ ܒܝܬܘܬܐ ܕܣܘܪ̈ܝܐ ܠܐܟܐ، ܕܐܬܘܪ̈ܝܐ ܠܐܟܐ، ܝܠܗ ܒܘܪܒܙܐ، ܚܕܟܡܐ ܝܠܗ ܓܘ ܥܝܪܩ، ܚܕܟܡܐ ܝܠܗ ܓܘ ܐܬܪ̈ܘܬܐ ܫܒܒ̈ܐ ܕܥܝܪܩ، ܦܠܝܛܐ ܡܢ ܥܝܪܩ ܘܒܥܝ ܕܡܛܝ ܠܚܕ ܕܘܟܬܐ. ܪܒܐ ܟܐ ܡܣܝܡܝ ܒܠܐ ܩܐ ܐܢܐ ܚܘܪܙܐ ܕܬܘܬܒܘܬܐ ܘܡܘܕܥܢܘܬܐ ܚܕܬܐ ܘܝܘܠܦܢ̈ܐ ܚܕܬܐ ܕܦܠܛܝ ܗܘܘ ܟܬܒܐ ܝܢܐ. ܪܒܐ ܡܢܝܗܝ ܐܬܝ ܗܘܘ ܠܡܬܪܓܘܡܐ ܘܡܘܩܪܒܐ ܒܚܕ ܦܨܠܐ ܝܢ ܡܩܪܒܬܐ ܕܡܩܪܒܢܐ ܝܢ ܬܦܩܬܐ ܡܢ ܚܕ ܦܪܨܘܦܐ ܕܐܝܬ ܠܗ ܡܘܕܥܢܘܬܐ ܓܘ ܕܗܘ ܚܩܠܐ. ܚܘܦܛ̈ܐ ܕܒܪܝ ܗܘܘ ܠܐܟܐ، ܐܢ ܕܪܡܐ، ܐܢ ܙܘܝܚ̈ܐ، ܐܢ ܝܘܡܬ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐܟܐ ܓܘ ܐܘܣܬܪܠܝܐ ܐܝܬ ܗܘܐ ܪܒܐ ܦܘܠܚܢ̈ܐ، ܝܘܡܐ ܕܣܗܕܐ، ܝܘܡܐ ܕܪܫ ܫܢܬܐ ܐܬܘܪܝܬܐ، ܝܘܡܬ̈ܐ ܦܪ̈ܝܫܐ ܕܣܦܪܝܘܬܐ، ܚܕܟܡܐ ܓܒ̈ܐ ܥܒܕܝ ܗܘܘ ܦܘܠܚܢ̈ܐ ܟܫܝܪ̈ܘܬܐ ܠܐܟܐ، ܐܪ̈ܚܐ ܐܬܝ ܗܘܘ ܡܢ ܒܕܪ، ܡܢ ܥܝܪܩ ܐܬܝܐ ܠܐܟܐ، ܟܣܚ ܗܘܐ ܟܠ ܐܢܐ ܡܢܕܝܢ̈ܐ، ܟܠ ܡܢܕܝ ܕܒܪܐ ܗܘܐ ܓܘ ܟܢܘܫܬܐ ܠܐܟܐ ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܢܐ ܝܗܘܐ ܚܘܪܙܢ ܓܘܢܐܝܬ ܘܦܘܠܝܛܝܩܝ ܫܩܠܐ ܗܘܐ ܚܕ ܣܗܡܐ ܡܢ ܚܘܪܙܐ، ܡܢܕܝܢ̈ܐ ܫܘܬܦܝ̈ܐ، ܝܘܠܦܢܐ، ܡܪܕܘܬܐ، ܫܩܠܐ ܗܘܐ ܚܕ ܣܗܡܐ ܡܢܗ، ܦܪ̈ܝܫܐ، ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ. ܪܒܐ ܨܦܝܝ. ܗܕܝܐ ܘܩܕ ܕܚܙܐ ܠܢ ܓܘ ܕܐܗܐ ܛܘܦܣܐ ܕܡܘܚܙܐ ܠܘܟܘܢ، ܩܕ ܡܘܩܪܒ ܠܘܟܘܢ ܛܒ̈ܐ ܚܕ ܕܪܓܐ ܠܫܢܝܐ ܥܠܝܐ، ܘܫܡܝܥܘܢ ܚܘܪܙܐ ܐܚܪܢܐ ܕܡܘܩܪܒܘܬܘܢ، ܟܕ ܡܩܪܒܘܬܘܢ ܚܕ ܠܫܢܐ ܕܟܝܐ ܘܒܣܝܡܐ. ܒܘܩܪܐ ܠܐܟܐ ܝܠܗ ܡܘܕܝ ܥܣܩܘܬܐ ܚܙܐ ܠܘܟܘܢ، ܟܕ ܐܚܢܢ ܠܫܢܢ ܠܐ ܝܘܚ ܡܦܠܘܚܐ ܠܗ ܓܘ ܟܠܗ ܚܩܠ̈ܐ ܝܘܠܦܢܝ̈ܐ، ܣܒܒ ܠܝܬ ܠܢ ܡܕܪܫܝܬܐ ܕܓܢܢ. ܡܘܕܝ ܥܣܩܘܬܐ ܚܙܐ ܠܘܟܘܢ ܡܢ ܓܒܐ ܕܠܫܢܐ ܐܝܡܢ ܕܝܬܘܢ ܗܘܐ ܡܛܝܘܗ ܗܕܟܐ ܚܘܪܙܐ ܩܐ ܛܘܦܣܐ ܟܡܐ ܥܕܢܐ ܫܩܠܐ ܗܘܐ ܡܢܘܟܘܢ، ܡܛܝܒܬܐ ܕܛܒ̈ܐ ܩܕ ܡܩܪܒܬ ܗܘܐ ܠܗ ܚܕ ܝܘܡܐ. ܐܚܢܢ ܕܝܘܚ ܦܠܚܐ ܓܘ ܝܘܕܥܐ، ܒܚܙܝܐ ܝܘܚ ܥܣܩܘܬܐ ܡܓܪܘܒܘܚ ܩܕ ܡܫܟܚܚ ܚܒܪ̈ܢܐ ܕܓܢܢ، ܕܠܐ ܚܒܛܚ ܠܫܢ̈ܐ ܢܘܟܪ̈ܝܐ ܓܘ ܠܫܢܢ، ܒܣ ܒܚܙܝܐ ܝܘܚ ܥܣܩܘܬܐ ܚܕ ܚܕ ܓܗ̈ܐ ܒܫܩܠܐ ܝܠܗ ܡܢܝ ܬܪܝ ܫܒ̈ܬܐ ܝܢ ܬܠܬܐ ܕܡܫܟܚܢ ܚܕ ܚܒܪܐ ܝܢ ܚܕܐ ܚܫܚܬܐ ܕܠܚܡܐ، ܩܕ ܠܐ ܡܦܠܚܢ ܡܓܒܐ ܕܝܗ، ܩܕ ܡܦܠܚܢ ܡܓܒܐ ܕܚܫܚܬܐ ܕܠܫܢ̈ܐ ܢܘܟܪ̈ܝܐ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܣ ܡܘܕܝ ܥܣܩܘܬܐ ܕܚܙܐ ܠܘܟܘܢ ܡܢ ܓܒܐ ܕܠܫܢܐ ܩܐ ܡܛܝܒܬܐ ܕܐܢܝ ܚܘܪܙܐ ܕܡܩܪܒܬ ܗܘܐ ܠܢ؟ ܠܫܢܐ ܗܠܒܬ ܐܝܟ ܕܝܕܥܚ، ܦܪܝܫܐ ܝܠܗ ܡܢ ܟܬܒܬܐ، ܦܪܝܫܐ ܝܠܗ ܓܘ ܒܝܬܐ، ܦܪܝܫܐ ܝܠܗ ܓܘ ܫܘܩܐ، ܐܝܬ ܚܒܪ̈ܢܐ ܟܐ ܦܝܫܝ ܡܘܦܠܚܐ ܓܘ ܒܝܬܐ، ܠܐ ܡܦܠܚܝ ܠܗ ܒܕܘܟܢ̈ܐ ܐܚܪ̈ܢܐ، ܘܐܝܬ ܚܕܟܡܐ ܡܢܕܝܢ̈ܐ ܟܐ ܡܦܠܚܚ ܠܗ ܓܘ ܟܬܒܬܐ، ܠܐ ܡܦܠܚܚ ܠܗ ܓܘ ܡܚܟܝܬܐ، ܝܢ ܓܘ ܨܘܬܐ، ܝܢ ܓܘ ܗܡܙܡܬܐ. ܗܕܟ ܐܝܬ ܡܢܕܝܢ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܢܫܐ ܟܐ ܡܣܡܒܠܐ ܐܠܗ ܘܗܘܐ ܠܗ ܢܣܝܢܐ ܩܕ ܡܓܒܐ ܗܘ ܡܢܕܝ ܬܪܝܨܐ، ܐܝ ܚܫܚܬܐ، ܐܘ ܦܬܓܡܐ، ܐܘ ܡܚܟܝܬܐ ܠܚܡܬܐ ܒܚܕܐ ܕܘܟܬܐ ܕܝܠܗ ܕܘܟܬܐ ܕܓܢܗ، ܠܚܡܬܐ ܡܢ ܕܗܘ ܫܘܦܐ ܘܡܢ ܕܗܝ ܕܘܟܬܐ. ܓܘ ܝܘܕܥܐ، ܗܠܒܬ ܝܘܕܥܐ ܝܠܗ ܠܫܢܐ، ܝܠܗ ܡܠܘܐܐ، ܝܠܗ ܛܒ̈ܐ، ܝܠܗ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ، ܝܠܗ ܚܒܝܛܐ ܡܢ ܡܢܕܝܢ̈ܐ ܣܘܬܐ، ܪܒܐ ܪܒܐ ܥܣܩܐ ܝܠܗ ܩܕ ܐܚܢܢ ܗܘܐ ܠܢ ܐܝ ܡܘܕܥܢܘܬܐ ܪܘܝܚܬܐ، ܐܢ ܠܐ ܗܘܐ ܠܢ ܢܣܝܢܐ ܘܦܘܠܚܢܐ ܓܘܗ. ܦܒܫܘܪܝܐ ܚܙܐ ܠܢ ܪܒܐ ܥܣܩܘܬܐ، ܒܫܘܪܝܐ ܚܕܪܚ ܗܘܐ ܠܟܠ ܚܒܪܐ ܓܘ ܠܟܣܝܩܘܢ ܝܢ ܒܚܕܐ ܕܘܟܬܐ ܐܚܪܬܐ ܩܕ ܚܙܚ ܠܗ، ܩܕ ܡܨܚ ܡܦܠܚܚ ܠܗ، ܘܐܢ ܚܙܚ ܗܘܐ ܠܗ ܓܘ ܠܟܣܝܩܘܢ، ܕܐܟܝ ܡܦܠܚܚ ܠܗ، ܒܐܝܡܐ ܐܘܪܚܐ ܡܪܟܒܚ ܠܗ ܡܢ ܦܬܓܡܐ ܐܚܪܢܐ ܝܢ ܡܢ ܚܒܪܐ ܐܚܪܢܐ، ܘܗܕܟܐ. ܐܝܢܐ ܡܢ ܙܒܢܐ ܐܢ ܥܣܩܘܬܐ ܒܨܪܐ ܚܕܟܐ ܚܕܟܐ، ܐܝܢܐ ܗܠ ܐܕܝܘܡ ܐܝܬ ܚܕܟܡܐ ܡܢܕܝܢ̈ܐ ܝܬܐ ܠܢ، ܒܦܪܝܫܘܬܐ ܐܢ ܕܝܬ ܬܟܝܠܐ ܠܬܪܓܡܬܐ، ܒܚܙܬ ܚܕ ܚܒܪܐ ܒܠܫܢܐ ܐܢܓܠܝܙܝܐ ܝܢ ܠܫܢ̈ܐ ܐܚܪ̈ܢܐ، ܩܕ ܥܒܕܬ ܠܗ ܒܠܫܢܐ ܕܝܘܟ ܘܨܦܝܐ ܘܩܕ ܡܛܐ ܣܘܟܠܐ ܒܐܝ ܐܘܪܚܐ ܕܝܠܗ ܟܬܝܒܐ ܛܒܐ ܓܘܗ ܝܢ ܗܘ ܦܬܓܡܐ، ܐܢ ܡܘܕܥܢܘܬܐ ܕܝܠܗ ܟܬܝܒܐ، ܡܡܛܬܐ ܒܚܕܐ ܐܘܪܚܐ ܐܢܝ، ܚܕܟܐ ܚܕܟܐ ܚܙܚ ܚܒܪ̈ܐ ܘܡܠ̈ܐ ܘܦܬܓܡ̈ܐ ܩܪܝܒܐ ܡܘܦܠܚܐ ܒܚܕܟܡܐ ܕܘܟܢ̈ܐ، ܘܩܪܝܒܐ ܐܡܪܚ ܡܨܥܝܐ ܓܘ ܠܥܙܐ، ܕܠܐ ܗܘܐ ܓܢܝܐ ܠܐܘܐ ܫܒܛܐ ܝܢ ܐܘܐ ܫܒܛܐ ܐܚܪܢܐ ܝܢ ܐܝܐ ܡܬܐ ܝܢ ܐܝܐ ܡܬܐ ܐܚܪܬܐ ܝܢ ܛܘܪܐ ܕܫܬܐ، ܕܠܐ ܗܘܐ ܚܕ ܦܘܪܫܢܝܐ ܕܡܛܐ ܚܒܪܐ ܠܟܠ ܐܢ ܐܢܫ̈ܐ ܕܝܠܗ ܚܝܐ ܓܘ ܕܐܢ ܕܘܟܢ̈ܐ، ܩܕ ܡܛܐ ܐܠܗܢ ܗܘ ܣܘܟܠܐ. ܐܝܐ ܝܠܗ ܪܒܐ ܥܣܩܐ، ܘܣܢܝܩܐ ܝܘܚ ܩܕ ܗܘܐ ܠܢ ܚܕ ܠܟܣܝܩܘܢ ܦܪܝܫܐ ܩܐ ܕܐܢܐ ܡܢܕܝܢ̈ܐ، ܘܐܢܐ ܡܓܘܪܒ ܠܝ ܡܣܗܡܐ ܕܓܢܝ ܟܠ ܚܒܪܐ ܕܐܬܐ ܗܘܐ ܝܢ ܦܬܓܡܐ ܕܐܬܐ ܗܘܐ، ܟܬܝܒܢ ܠܗ ܒܚܕ ܓܒܐ، ܓܪܒܢ ܒܠܟܐ ܕܥܬܝܕ ܗܘܐ ܠܝ ܚܕ ܟܬܒܘܢܐ ܩܐ ܚܒܪ̈ܐ ܘܦܬܓܡ̈ܐ ܡܘܦܠܚܐ ܓܘ ܝܘܕܥܐ. ܓܪܒܢ ܩܕ ܥܒܕܢ ܗܘ ܡܢܕܝ، ܐܝܢܐ ܟܠܝܬܐ ܝܠܗ ܠܥܕܢܐ ܐܡܪܚ ܡܠܘܐܐ ܟܡܐ ܒܬ ܗܘܝ ܐܢ ܚܒܪ̈ܢܐ ܘܟܡܐ ܒܬ ܗܘܝ ܐܢ ܦܬܓܡ̈ܐ. ܗܠܒܬ ܥܣܩܘܬܐ ܐܚܪܢܐ ܝܠܗ، ܐܝܬܠܢ ܚܕܟܡܐ ܚܒܪ̈ܐ، ܚܕܟܡܐ ܦܬܓܡ̈ܐ ܝܬܝ، ܠܝܬܠܢ ܚܕ ܡܢܕܝ ܩܪܝܒܐ ܐܠܗ، ܠܝܬܠܢ ܚܕ ܡܢܕܝ ܩܕ ܐܡܪܚ ܠܗ، ܐܦܢ ܕܝܠܗ ܡܘܪܟܒܐ، ܝܥܢܝ اصطلاحات، ܡܪܟܒܚ ܬܪܝ ܬܠܬܐ ܚܒܪ̈ܢܐ ܩܕ ܐܡܪܚ ܠܗ ܐܝܐ، ܗܘ ܣܘܟܠܐ ܡܡܛܚ ܠܗ، ܐܝܐ ܚܕܐ ܥܣܩܘܬܐ ܪܒܐ ܓܘܪܬܐ ܝܠܗ، ܚܕܟܡܐ ܓܗ̈ܐ ܟܐ ܡܦܠܚܢ ܚܕ ܡܬܠܐ، ܟܐ ܡܦܠܚܚ ܠܗ ܒܣܘܕܐܝܬ ܩܕ ܡܡܛܢ ܚܕ ܬܚܡܢܬܐ ܝܢ ܚܕ ܦܬܓܡܐ ܝܠܗ ܡܘܪܟܒܐ ܥܣܩܐܝܬ، ܝܥܢܝ ܥܣܩܘܬܐ ܝܠܗ ܡܘܪܟܒܐ ܘܝܗܒܠ، ܩܕ ܝܗܒܠ ܚܕ، ܝܥܢܝ ܠܐ ܝܠܗ ܠܫܢܐܝܬ، ܠܐ ܝܠܗ ܠܫܢܐ ܐܡܪܚ ܒܐܢܓܠܝܙܝ، ܠܐ ܝܠܗ ܠܫܢܐ ܕܐܡܪ ܐܘܐ ܛܒܐ ܗܕܟܐ ܗܕܟܐ ܝܠܗ، ܝܢ ܐܘܐ ܦܪܨܘܦܐ ܗܕܟܐ ܝܠܗ، ܝܢ ܪܫ ܘܙܝܪ̈ܐ ܥܒܕ ܠܗ ܦܠܢ ܡܢܕܝ، ܝܢ ܚܕܪܢ ܚܕ ܡܢܕܝ ܕܗܘܐ ܩܪܝܒܐ ܐܠܗ ܡܘܦܠܚܐ ܫܡܝܐ. ܘܐܢܐ ܡܢ ܢܣܝܢܐ ܕܝܝ، ܐܢ ܫܡܝܐ ܡܢ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܚܒܝܛܢ ܡܢ ܐܢܫ̈ܐ، ܡܢ ܥܝܪܩ، ܡܢ ܣܘܪܝܐ، ܡܢ ܐܝܪܢ، ܡܢ ܕܝܢ، ܝܥܢܝ ܕܝܡܚܟܝ ܒܠܫܢܢ ܐܢܐ ܒܐܡܪܐ، ܫܡܝܢ، ܡܢ ܗܕܟ ܐܝܬܠܝ ܚܕ، ܐܡܪܚ ܚܕ ܓܙܐ ܡܨܘܡܕܐ ܓܘܗ ܚܕܟܡܐ ܦܬܓܡ̈ܐ، ܚܕܟܡܐ ܚܒܪ̈ܢܐ، ܩܕ ܡܨܢ ܡܕܪܣܢ ܐܢ ܚܒܪ̈ܐ ܘܡܡܛܢ ܠܗ ܒܣܘܟܠܐ ܕܝܗܢ ܦܪܝܫܐ. ܒܫܘܪܝܐ ܝܗܒܬ ܥܣܩܘܬܐ ܪܒܐ، ܒܦܠܓܐ ܕܐܘܪܚܐ ܝܗܒܬ ܥܣܩܘܬܐ، ܐܝܢܐ ܒܚܪܬܐ ܕܐܘܪܚܐ ܐܢ ܥܣܩܘܬܐ ܩܕܡܝܐ ܒܬ ܗܘܝ ܫܪܝܐ، ܒܬ ܐܬܝ ܠܘܟ ܡܢܕܝܢ̈ܐ ܚܕܬ̈ܐ، ܘܓܘ ܛܒ̈ܐ ܦܪܝܫܐܝܬ ܒܕܐܝܡܘܬܐ ܐܝܬ ܡܢܕܝܢ̈ܐ ܚܕܬ̈ܐ ܗܘܝܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܕܝܐ ܦܝܫܐ ܠܝ ܒܘܩܪܐ ܐܚܪܝܐ ܕܝܠܗ ܓܘ ܓܠܝܘܢܘܬܐ. ܝܠܗ ܚܙܝܐ ܝܘܚ ܚܕܐ ܓܗܐ ܓܘ ܚܕܟܡܐ ܝܘܕܥ̈ܐ ܕܝܢ، ܡܩܪܘܒܐ ܝܢܐ ܚܘܪܙܐ ܘܚܒܛܐ ܝܢܐ ܪܒܐ ܠܫܢ̈ܐ ܢܘܟܪ̈ܝܐ ܓܘ ܠܫܢܢ. ܗܠܒܬ ܐܗܐ ܒܘܩܪܐ ܝܠܗ ܩܐ ܒܪܥܝܢܘܟܘܢ ܦܪܨܘܦܝܐ. ܡܐ ܝܠܗ ܗܘ ܡܢܕܝ ܒܘܫ ܐܠܨܝܐ ܕܡܡܛܐ ܐܢܫܐ ܐܝ ܐܓܪܬܐ ܝܢ ܗܘ ܛܒܐ ܩܐ ܫܡܘܥܐ ܝܢ ܚܙܝܢܐ، ܝܢ ܡܦܠܚ ܠܫܢܐ ܕܟܝܐ ܘܟܒܪ ܐܢܝ ܫܡܘܥ̈ܐ ܝܢ ܚܙܝܢ̈ܐ ܠܝܬ ܠܗܘܢ ܗܘ ܕܪܓܐ ܥܠܝܐ ܕܠܫܢܐ ܘܠܐ ܦܪܡܝ ܠܗ. ܗܠܒܬ ܐܝܐ ܪܥܝܢܘܟܘܢ ܦܪܨܘܦܝܐ ܡܐ ܝܬܘܢ ܒܚܫܒܐ ܐܝܡܝ ܒܘܫ ܝܠܗ ܛܒ؟ ܐܝ ܩܕܡܝܬܐ ܕܚܒܛܚ ܚܒܪ̈ܢܐ ܢܘܟܪ̈ܝܐ ܩܕ ܡܛܝܐ ܐܓܪܬܐ، ܐܬܪܝ، ܡܦܠܚܚ ܠܫܢܐ ܕܟܝܐ ܘܨܦܝܐ، ܐܦܢ ܐܓܪܬܐ ܠܐ ܡܛܝܐ ܠܟܠܗ. ܝܥܢܝ ܚܕ ܒܘܩܪܐ ܝܠܗ، ܗܠܒܬ ܪܥܝܢܝ ܦܪܨܘܦܝܐ ܒܬ ܗܘܐ، ܚܕ ܒܘܩܪܐ ܝܠܗ ܪܒܐ ܐܠܨܝܐ. ܓܘ ܝܘܕܥܐ ܩܕ ܐܚܢܢ ܝܕܥܚ ܟܠܢ ܢܝܫܐ ܕܝܘܕܥܐ ܝܠܗ ܩܐ ܡܡܛܝܬܐ ܕܐܓܪܬܐ، ܐܝ ܐܓܪܬܐ ܓܪܓ ܡܛܝܐ. ܐܝܢܐ ܒܕܝܪܚ ܚܕܐ ܓܗܐ ܐܚܪܬܐ ܒܐܡܪܚ ܐܢ ܦܬܓܡܐ ܕܝܠܗ ܥܣܩܐ، ܠܝܬ ܕܪܩܘܒܠܝܘܬܐ ܐܢ ܐܢܐ ܡܦܠܚܢ ܠܫܢܐ ܐܢܓܠܝܙܝܐ ܝܢ ܠܫܢܐ ܥܪܒܝܐ ܝܢ ܠܫܢܐ ܚܕܟܡܐ ܓܗ̈ܐ ܦܪܣܝܐ ܩܐ ܐܢ ܫܡܘܥ̈ܐ ܘܦܪ̈ܓܢܐ ܐܢ ܒܘܫ ܙܘܕܐ ܩܕ ܦܪܡܝ ܠܗ، ܝܥܢܝ ܣܗܡܐ ܙܘܕܐ ܡܢ ܦܪ̈ܓܢܐ ܡܢ ܫܡܘܥ̈ܐ ܩܕ ܦܪܡܝ ܐܓܪܬܐ، ܡܛܝܐ ܐܠܗܢ ܐܓܪܬܐ ܒܨܦܝܘܬܐ. ܠܝܬ ܕܪܩܘܒܠܝܘܬܐ، ܐܝܢܐ ܠܐ ܟܠܗ ܦܬܓܡܐ ܕܝܪܬ ܡܬܪܓܡܬܗ، ܐܚܢܢ ܠܐ ܝܘܚ ܥܒܕܐ ܬܘܪܓܡܐ، ܐܝܢܐ ܐܘ ܚܒܪܐ ܕܝ ܚܙܬ ܕܝܠܗ ܥܣܩܐ ܓܘ ܦܬܓܡܐ، ܡܨܬ ܐܘ ܚܒܪܐ ܒܓܢܗ، ܒܣ ܐܘ ܚܒܪܐ ܐܡܪܬ ܠܗ ܒܚܕ ܠܫܢܐ ܐܚܪܢܐ، ܐܢ ܕܝܠܗ ܐܢܓܠܝܙܝ ܝܢ ܥܪܒܝ، ܩܕ ܝܕܥ ܫܡܘܥܐ إنه ܐܘܐ ܚܒܪܐ ܝܠܗ ܣܘܟܠܐ ܕܝܗ ܐܘܐ. ܩܕ ܠܐ ܬܠܩ ܓܘ ܦܬܓܡܐ ܟܠܗ، ܐܢ ܐܡܪܬ ܦܬܓܡܐ ܟܠܗ، ܠܐ ܦܪܫ ܐܘ ܚܒܪܐ ܕܒܥܝܬ ܡܡܛܬܗ، ܡܣܒܒ ܩܪܘܝܐ ܝܢ ܫܡܘܥܐ ܝܢ ܦܪܓܢܐ، ܒܠܟܐ ܕܠܐ ܗܘܐ ܠܗ ܫܡܝܥܐ، ܠܐ ܗܘܐ ܫܡܝܥܐ ܐܦ ܚܕܐ ܓܗܐ ܐܘ ܚܒܪܐ. ܐܝܢܐ ܩܕ ܐܡܪܬ ܠܗ ܐܘ ܚܒܪܐ ܝܠܗ ܐܘܐ ܣܘܟܠܐ ܕܝܗ ܐܘܐ ܝܠܗ، ܒܐܢܓܠܝܙܝ ܐܘܐ ܝܠܗ، ܒܣܘܪܬ ܐܘܐ ܝܠܗ. ܐܝ ܥܕܢܐ ܒܬ ܗܘܐ ܠܗ ܐܘ ܫܡܘܥܐ ܚܕ ܠܩܘܢ ܒܢܝܐ ܝܠܗ ܓܘ ܡܘܚܗ، ܓܘ ܗܘܢܗ، ܩܕ ܐܘܐ ܦܬܓܡܐ ܝܠܗ ܐܘܐ ܣܘܟܠܐ ܕܝܗ، ܘܚܕܐ ܓܗܐ ܐܚܪܬܐ ܐܢ ܦܝܫܠܗ ܬܢܝܐ ܬܪܝ ܬܠܬܐ ܓܗ̈ܐ، ܦܐܫ ܝܠܝܦܐ. ܣܒܒ ܬܢܝܐ ܝܠܗ ܐܢܢܩܝܬܐ ܪܒܐ ܩܐ ܝܘܠܦܢܐ. ܐܢܐ ܪܥܝܢܝ ܦܪܨܘܦܐܝܬ ܐܘܐ ܝܠܗ. ܐܝܢܐ ܠܐ ܡܙܝܕܚ ܪܒܐ ܡܢ ܚܒܪ̈ܐ، ܝܥܢܝ ܬܪܓܡܬܐ ܕܦܬܓܡ̈ܐ ܘܣܘܟܠ̈ܐ، ܡܣܒܒ ܡܨܚ ܒܐܘܪܚܐ ܘܐܘܪܚܐ ܐܚܪܬܐ ܩܕ ܡܨܚ ܡܝܬܚ ܚܕܟܡܐ، ܐܡܪܚ، ܡܦܫܘܩܐ ܕܚܒܪܐ ܕܡܡܛܐ ܐܘ ܣܘܟܠܐ. ܝܥܢܝ ܒܥܝܚ ܐܡܪܚ ܚܕ ܡܢܕܝ، ܘܓܘ ܕܐܘ، ܓܘ ܠܫܢܐ ܫܘܪܫܝܐ ܕܝܘܚ ܡܬܪܓܘܡܐ ܡܢܗ ܝܠܗ، ܐܡܪܚ ܝܠܗ ܥܣܩܐ، ܝܠܗ ܚܕ ܬܢܝܬܐ. ܐܚܢܢ ܡܨܚ ܡܦܠܚܚ ܐܪܒܥܐ ܚܡܫܐ ܬܢܝܬ̈ܐ ܩܕ ܡܦܫܩܚ ܠܗ، ܒܣ ܩܕ ܡܡܛܚ ܐܓܪܬܐ، ܩܕ ܠܐ ܡܦܠܚܚ ܚܒܪܐ ܡܢ ܠܫܢ̈ܐ ܐܚܪ̈ܢܐ. ܐܢܢܩܝܬܐ ܝܠܗ ܪܒܐ ܪܒܐ ܩܕ ܐܓܪܬܐ ܡܛܝܐ. ܪܒܐ ܪܒܐ ܨܦܝܝ ܘܪܒܐ ܗܘܬ ܒܣܝܡܐ ܩܐ ܕܐܝܐ، ܕܐܗܐ ܪܥܝܢܐ، ܗܠܒܬ ܝܗܘܐ ܪܥܝܢܐ ܦܪܨܘܦܝܐ، ܒܣ ܡܢ ܢܣܝܢܐ ܕܐܢܝ ܫܢ̈ܐ ܕܓܘ ܓܠܝܘܢܘܬܐ. ܡܢ ܩܕܡ ܥܕܢܐ ܚܙܐ ܠܢ، ܐܝܬ ܗܘܐ ܠܘܟ ܚܕܐ ܡܩܪܒܢܘܬܐ، ܐܝܡܢ ܕܢܚ ܗܘܐ ܠܗ ܝܘܕܥܝܐ ܡܘܚܒܐ ܘܡܝܩܪܐ ܘܝܠܣܘܢ ܝܘܢܢ، ܘܟܕ ܡܚܟܝܬܢ ܐܝܟ ܐܕܝܐ ܝܠܗ ܒܘܩܪܢ ܒܘܬ ܝܘܕܥܐ. ܐܝܬ ܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܒܘܬ ܕܐܗܐ ܦܪܨܘܦܐ ܗܘܐ ܢܝܚܐ ܩܕܝܡܐܝܬ ܩܕ ܠܐ ܡܪܝܚܚ ܠܗ ܐܗܐ ܚܘܪܙܐ، ܘܐܢ ܠܝܬ ܠܘܟܘܢ ܡܢܕܝ ܙܘܕܢܐ ܕܐܡܪܝܬܘܢ ܠܗ ܩܕ ܐܙܠܚ ܠܩܕܡܐ، ܡܛܐ ܠܢ ܠܚܘܬܡܐ ܕܚܘܪܙܐ. ܒܣܝܡܐ ܪܒܐ. ܒܫܡܥܐ ܝܘܚ ܕܒܛܠܩܐ ܝܘܚ ܗܕܟܐ ܡܨܝܬܐ ܘܗܕܟܐ ܝܘܕܥܝܐ ܟܫܝܪܐ ܘܝܕܝܥܐ ܘܡܪܐ ܠܒܐ ܘܡܪܐ ܢܣܝܘܢܐ ܪܒܐ. ܒܣܒܒ ܐܝܟ ܕܐܡܝܪܝ ܓܘ ܡܡܠܠܐ ܕܝܝ، ܟܠ ܝܘܡ ܠܐ ܝܦܘ ܚܕ ܡܢܕܝ. ܟܠ ܝܘܡ، ܗܠ ܝܘܡܐ ܐܚܪܝܐ، ܐܡܪ ܗܘܐ ܩܐܠܝ ܐܝܟ ܕܐܡܝܪ ܗܘܐ ܠܝ ܓܘ ܡܡܠܠܐ، ܒܪܢܫܐ ܝܠܗ ܓܘ ܝܘܠܦܢܐ، ܐܢ ܠܐ ܝܠܗ ܒܪܢܫܐ ܡܚܕܐ ܓܗܐ ܕܝܠܗ ܡܝܬܐ. ܐܝܐ ܡܦܫܡܢܬܐ ܝܠܗ ܐܕܝܘܡ ܝܘܡܐ ܩܕ ܟܠܚ ܘܐܡܪܚ ܚܕ ܡܡܠܠܐ ܗܕܟܐ ܡܦܫܡܢܐ ܘܚܫܢܐ ܒܘܬ ܚܕ ܝܘܕܥܝܐ، ܐܢ ܗܘܐ ܗܘܐ، ܐܡܪܚ ܝܥܢܝ ܦܪܨܘܦܐ ܐܚܪܢܐ، ܒܠܟܐ ܕܠܐ ܕܒܩܚ ܗܘܐ ܪܒܐ ܚܫܐ ܐܠܗ، ܐܦܢ ܐܢܐ ܐܝܩܪܝ ܪܒܐ ܓܘܪܐ ܝܠܗ ܩܐ ܕܗܘ ܦܪܨܘܦܐ ܘܦܠܚ ܠܝ ܡܢܗ ܘܝܕܥ ܠܝ ܟܡܐ ܢܣܝܘܢܐ ܐܝܬ ܠܗ ܘܟܡܐ ܟܫܝܪܐ ܗܘܐ ܓܘ ܦܘܠܚܢܗ، ܘܐܝܟ ܕܝܕܥܝܬܘܢ ܝܥܢܝ ܐܝܬ ܗܘܐ ܠܗ ܫܘܠܐ ܕܓܢܗ ܘܫܘܠܐ ܕܓܢܗ ܘܫܩܠ ܗܘܐ ܥܕܢܐ ܪܒܐ ܡܢܗ، ܐܝܢܐ ܡܢܗ ܠܐ ܫܒܩ ܠܗ ܝܘܕܥܐ ܗܠ ܝܘܡܐ ܐܚܪܝܐ ܕܢܦܠ ܠܗ ܓܘ ܕܗܘ ܡܪܥܐ. ܐܝܩܪܐ ܪܒܐ ܓܘܪܐ ܕܒܩܢ ܩܐ ܕܝܗ ܘܗܠ ܐܕܝܘܡ ܠܐ ܡܢܫܢ ܟܘ ܓܗܐ ܓܘ ܚܝܘܬܝ. ܒܣܝܡܐ ܪܒܐ ܡܝܩܪܐ ܥܕܝܠ. ܪܒܝ ܣܡܝܪ، ܒܚܫܒܢ ܡܛܐ ܠܢ ܠܚܘܬܡܐ ܕܚܘܪܙܐ ܕܐܕܝܘܡ، ܘܕܐܟܝ ܕܦܝܫܬܐ ܝܠܗ ܥܕܬ، ܛܠܒܚ ܡܢ ܡܝܩܪܐ ܥܕܝܠ ܐܓܪܬܐ ܐܚܪܝܬܐ، ܐܝܢܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܐܢܢܩܝܬܐ ܝܠܗ ܠܡܕܟܘܪܐ ܟܠ ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ. ܗܡ ܗܕܐ ܟܠ ܐܢܝ ܚܘܪܙܐ ܘܪܒܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܪܒܐ ܡܘܕܥܢܘܝܬ̈ܐ ܐܚܪ̈ܢܐ ܓܘ ܡܬܚܐ ܕ8 ܫܢ̈ܐ ܩܕ ܥܒܝܕܐ ܝܘܚ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website hagionaatouriah.com. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ ܘܛܠܒܚ ܡܢ ܐܪܚܢ ܝܩܝܪܐ ܐܓܪܬܐ ܐܚܪܝܬܐ ܩܐ ܐܘܡܬܐ ܓܘ ܚܘܪܙܐ ܕܐܕܝܘܡ. ܦܩܕܘܢ. ܝܠܦܬܐ ܕܠܫܢܐ ܝܠܗ ܐܓܪܬܐ ܩܕܡܝܬܐ، ܐܓܪܬܐ ܕܬܪܝ ܝܘܕܥܝܐ ܓܘ، ܐܝܬ ܠܝ ܐܝܩܪܐ ܪܒܐ ܘܐܝܬ ܠܝ، ܝܥܢܝ ܫܩܠܢ ܫܘܗܪܢܘܬܐ ܓܘ، ܐܝܓܗ ܕܚܙܢ ܓܘ ܝܘܕܥܐ ܕܝܠܗ ܥܒܝܪܐ ܢܫ̈ܐ، ܐܝܟ ܡܝܩܪܘܬܟ ܡܝܩܪܬܐ ܓܢܐ، ܐܝܟ ܫܡܝܪܢ، ܐܝܟ ܡܪܝܡ ܫܡܠܬܐ ܓܘ ܐܡܪܝܟܐ، ܐܝܟ ܡܪܝܡ ܚܡܣ ܠܐܟܐ، ܐܝܟ ܘܦܪܨܘܦܐܝܬ ܦܪ̈ܝܫܐ، ܒܠܟܐ ܕܠܐ ܝܘܢ ܡܕܟܘܪܐ ܫܡܢܝܗܝ، ܐܝܢܐ ܗܘܝ ܒܣܝܡܐ ܪܒܐ ܩܕ ܝܠܗ ܥܒܪܐ ܓܘ ܓܘ ܕܐܘܐ ܠܒܐ ܟܫܝܪܐ ܘܠܒܝܒܘܬܐ ܕܝܠܗ ܥܒܪܐ ܓܘ ܕܐܘܐ ܚܩܠܐ ܪܒܐ ܐܢܢܩܝܐ ܐܕܝܘܡ، ܪܒܐ ܪܒܐ ܐܢܢܩܝܐ ܝܠܗ. ܘܡܢܕܝ ܐܚܪܢܐ، ܐܝܬܠܢ ܐܢܐ ܥܠܝܡ̈ܐ ܕܝܠܗ ܥܒܝܪܐ ܓܘ ܕܐܘܐ ܚܩܠܐ، ܐܘܦ ܐܢܝ، ܝܥܢܝ ܚܕ ܡܡܠܠܐ ܕܐܝܩܪܐ، ܚܕ ܬܢܝܬܐ ܕܡܘܕܝܢܘܬܐ ܓܘ ܦܘܠܚܢܝܗܝ، ܐܝܟ ܥܡܢܘܐܝܠ ܝܘܣܦ ܠܐܟܐ ܓܘ ܣܝܕܢܝ، ܐܝܟ ܐܕܝܠ ܓܘܢܣܘܢ ܓܘ ܐܡܪܝܟܐ، ܐܝܟ ܣܪܓܘܢ ܘܪܕܐ ܓܘ ܢܝܘܙܝܠܢܕ ܘܐܚܪ̈ܢܐ ܘܐܚܪ̈ܢܐ ܓܘ ܐܬܪܐ ܕܐܒܗ̈ܬܢ ܗܕܟ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܘܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܚܠܡܢܐ ܘܩܕ ܗܘܝܬܘܢ ܒܕܐܝܡܘܬܐ ܟܫܝܪ̈ܐ ܓܘ ܐܘܐ ܚܩܠܐ ܕܝܘܕܥܐ. ܝܘܕܥܐ ܝܠܗ ܚܕ ܚܩܠܐ ܦܪܝܫܐ ܦܪܝܫܐ ܩܕ ܝܠܗ ܡܡܛܘܝܐ ܐܓܪ̈ܝܬܐ ܨܦܝ̈ܐ ܒܐܘܪܚܐ ܕܨܘܪܬܐ ܘܒܐܘܪܚܐ ܕܩܠܐ ܘܒܐܘܪܚܐ ܕܠܫܢܐ ܘܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܝܘܠܦܢܐ ܕܠܫܢܐ ܠܐ ܐܬܐ ܒܣ ܡܢ ܡܕܪ̈ܫܝܬܐ، ܝܐܬܐ ܐܦ ܡܢ ܝܘܕܥܐ. ܘܐܘܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܐܓܪܬܝ ܐܚܪܝܬܐ ܝܠܗ، ܗܓܝܢܐ ܐܬܘܪܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܡܝܩܪܬܐ ܓܢܘ، ܡܝܩܪܐ ܣܡܝܪ ܘܟܠ ܥܒܘܕ̈ܐ ܘܦܠܚ̈ܐ ܓܘ ܐܗܐ ܫܘܦܐ ܕܝܠܗ ܫܩܝܠܐ ܚܕ ܕܘܟܬܐ ܪܒܐ ܪܘܝܚܬܐ ܓܘ ܝܘܕܥܐ ܐܬܘܪܝܐ ܓܘ ܥܠܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܘܒܠܟܐ ܕܫܩܠ ܠܢ ܪܒܐ ܡܢ ܥܕܢܘܟܘܢ ܐܕܝܐ. ܒܣܝܡ̈ܐ ܪܒܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܥܕܝܠ، ܗܘܝܬܘܢ ܒܣܝܡ̈ܐ ܩܕ ܡܘܕܟܪܐ ܠܘܟܘܢ ܫܡܢ̈ܐ ܕܒܢܝ̈ ܐܘܡܬܢ ܩܕ ܝܢܐ ܝܘܕܥܝ̈ܐ، ܩܕ ܝܢܐ ܓܠܝܘܢܝ̈ܐ، ܩܕ ܝܢܐ ܦܠܚܐ ܥܠ ܐܝܩܪܐ ܕܐܘܡܬܢ، ܥܠ ܐܝܩܪܐ ܕܠܫܢܢ، ܬܫܥܝܬܢ، ܣܦܪܝܘܬܢ ܘܫܪܟܐ. ܘܐܝܬܠܢ ܐܝܩܪܐ ܒܟܠ ܚܕ ܡܢܗ، ܐܝܬܠܢ ܐܝܩܪܐ ܒܝܘܟܘܢ، ܣܒܒ ܐܘܦ ܐܚܬܘܢ ܝܬܘܢ ܝܘܕܥܝ̈ܐ ܘܒܟܫܝܪܘܬܐ ܦܠܚܐ ܝܬܘܢ ܩܐ ܐܘܡܬܐ. ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܠܫܠܡܝ، ܚܘܒܝ ܘܐܝܩܪܝ ܥܠ ܟܠ ܚܕ ܡܢܘܟܘܢ. ܘܒܚܫܒܢ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ. ܐܢܐ ܡܢ ܓܒܐ ܕܓܢܝ ܫܒܩܢ ܩܬܘܟܘܢ ܒܫܝܢܐ، ܫܒܩܢ ܒܫܝܢܐ ܩܐ ܟܠ ܦܪ̈ܓܢܢ، ܩܐ ܟܠ ܚܙܝܢ̈ܢ، ܘܫܒܩܢܘܟܘܢ ܥܡ ܪܒܝ ܣܡܝܪ ܩܕ ܚܬܡ ܠܗ ܚܘܪܙܐ ܕܐܕܝܘܡ. ܡܢ ܓܒܐ ܕܝܝ ܦܘܫܘܢ ܒܫܠܡܐ. ܒܣܡܬܐ ܪܒܐ. ܒܫܝܢܐ. ܡܢܕܝ ܩܕܡܝܐ ܪܒܐ ܐܝܬܠܝ ܩܘܒܠܛܝܒܘܬܐ ܓܘܪܬܐ ܡܢ ܐܚܘܢܝ ܪܒܝ ܥܕܝܠ ܕܝܗܒܠ ܡܢ ܥܕܢܐ ܕܝܗ ܕܐܬܐ ܘܩܕ ܥܒܕܚ ܗܘܐ ܝܢ ܡܝܬܚ ܗܘܐ ܐܝܐ ܬܦܩܬܐ ܠܐܝܬܘܬܐ. ܘܡܢܕܝ ܬܪܝ ܒܛܥܢܘܢ ܡܢܬܐ ܡܢ ܟܠܝܗܝ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܝܬܠܝ ܣܒܪܐ ܕܡܩܪܒܚ ܩܬܘܟܘܢ ܚܘܪܙܐ ܦܪܝܫܐ، ܬܦܩܝܬܐ ܡܢ ܚܕܟܡܐ ܦܪ̈ܨܘܦܐ ܓܘ ܒܢܝ̈ ܐܘܡܬܢ، ܘܒܣܒܪܐ ܝܘܚ ܕܚܙܚ ܠܘܟܘܢ ܓܘ ܚܘܪܙܐ ܕܒܐܬܝܐ ܝܠܗ، ܓܘ ܚܘܪܙܐ ܐܬܝܢܐ. ܫܒܩܢܘܟܘܢ ܒܫܠܡܐ. ܫܠܡܐ.